ܩܡ ܚܙܢܗ ܒܩܪܝܐ ܕܡܥ̈ܐ ܡܥܝܢܘܗ ܒܓܪܝܐ. ܩܡ ܚܙܢܗ ܒܩܪܝܐ ܕܡܥ̈ܐ ܡܥܝܢܘܗ ܒܓܪܝܐ. ܘܠܐ ܫܒܩܢܗ ܕܨܠܝܒܐ ܗܕܟܐ ܝܘܢ ܩܬܘܟ ܟܬܝܒܐ. ܣܢܓܝܬ ܒܢܝܣܢܝ ܒܓܝܬ ܟܠ ܝܘܡܢܝ، ܒܓܝܬ ܟܠ ܝܘܡܢܝ. ܥܠ ܐܝܠܢܐ ܕܣܢܓܝܐ ܡܕܡܘܝܐ ܝܠܗ ܒܓܝܐ، ܬܪܘܨܐ ܣܡܘܩܐ ܘܩܬܝ ܪܗܬ ܠܐ ܫܒܝܩܐ. ܥܠ ܐܝܠܢܐ ܕܣܢܓܝܐ ܡܕܡܘܝܐ ܝܠܗ ܒܓܝܐ، ܬܪܘܨܐ ܣܡܘܩܐ ܘܩܬܝ ܪܗܬ ܠܐ ܫܒܝܩܐ. ܣܢܓܝܬ ܒܢܝܣܢܝ ܒܓܝܬ ܟܠ ܝܘܡܢܝ، ܡܐܟ ܩܡܪܐ ܗܘܐ ܒܣܡܬܐ، ܐܝܡܢ ܕܗܘܝܐ ܗܘܐ ܢܝܡܬܐ. ܣܢܓܝܬ ܒܢܝܣܢܝ ܒܓܝܬ ܟܠ ܝܘܡܢܝ، ܡܐܟ ܩܡܪܐ ܗܘܐ ܒܣܡܬܐ، ܐܝܡܢ ܕܗܘܝܐ ܗܘܐ ܢܝܡܬܐ. ܥܠ ܐܝܠܢܐ ܕܣܢܓܝܐ ܘܡܕܡܘܝܐ ܝܠܗ ܒܓܝܐ، ܬܪܘܨܐ ܣܡܘܩܐ ܘܩܬܝ ܪܗܬ ܠܐ ܫܒܝܩܐ. ܒܓܝܐ ܚܡܬܐ ܚܠܝܬܐ، ܩܠܬܐ ܝܠܗ ܒܪܘܫܗ ܬܠܝܬܐ، ܡܘܕܝ ܝܠܗ ܓܘܗ ܕܪܝܬܐ، ܩܬܝ ܓܘܗ ܛܘܫܝܬܐ. ܒܓܝܐ ܚܡܬܐ ܚܠܝܬܐ، ܩܠܬܐ ܝܠܗ ܒܪܘܫܗ ܬܠܝܬܐ، ܡܘܕܝ ܝܠܗ ܓܘܗ ܕܪܝܬܐ، ܩܬܝ ܓܘܗ ܛܘܫܝܬܐ. ܥܠ ܐܝܠܢܐ ܕܣܢܓܝܐ ܘܡܕܡܘܝܐ ܝܠܗ ܒܓܝܐ، ܬܪܘܨܐ ܣܡܘܩܐ ܘܩܬܝ ܪܗܬ ܠܐ ܫܒܝܩܐ. ܒܓܝܐ ܒܪܬ ܕܐܘܡܬܐ، ܥܒܪܬܐ ܝܠܗ ܗܘܝ ܡܘܩܡܬܐ، ܡܛܝܬܐ ܝܠܗ ܬܘܪܡܢܬܐ، ܠܒܝ ܐܝܬܠܗ ܗܝܡܢܬܐ. ܒܓܝܐ ܒܪܬ ܕܐܘܡܬܐ، ܥܒܪܬܐ ܝܠܗ ܗܘܝ ܡܘܩܡܬܐ، ܡܛܝܬܐ ܝܠܗ ܬܘܪܡܢܬܐ، ܠܒܝ ܐܝܬܠܗ ܥܠ ܐܝܠܢܐ ܕܣܢܓܝ̈ܐ ܘܡܕܡܘܝܐ ܝܠܗ ܒܓܝ̈ܐ. ܬܪܘܨܐ ܣܡܘܩܐ ܘܩܬܝܪܐ ܗܕܠܐ ܫܒܝܩܐ، ܥܠ ܐܝܠܢܐ ܕܣܢܓܝ̈ܐ ܘܡܕܡܘܝܐ ܝܠܗ ܒܓܝ̈ܐ. ܬܪܘܨܐ With Google Ads, your ads can reach ܒܢܝ̈ ܐܘܡܬܝ ܚܒܝܒ̈ܐ، ܫܠܡܐ ܠܘܟܘܢ. ܐܢܐ ܝܘܢ ܡܚܒܢܘܟܘܢ ܢܝܢܘܣ ܬܐܘܡܐ، ܥܡ ܬܪܝ ܪ̈ܚܡܝ ܫܪܝܪ̈ܐ ܬܝܕܐ ܕܗܝܐ ܥܡ ܚܕܒܫܒܐ. ܐܚܬܘܢ ܝܠܝܦܐ ܝܬܘܢ ܥܠܢ ܚܘܪܙܢ ܝܫܪܐ ܟܠ ܝܘܡ ܬܪܘܫܒܐ ܣܥܬ 8 Sydney time. ܐܝܢܐ ܐܕܝܘܡ ܝܠܗ exceptional، ܝܠܗ ܚܕ ܡܢܕܝ special، ܚܕ ܡܢܕܝ ܪܒܐ ܦܪܝܫܐ، ܣܒܒ ܐܝܬܠܢ ܐܪܚܐ ܝܕܝܕܐ ܪܒܐ ܥܠܢ ܕܝܠܗ ܐܬܝܐ ܡܢ ܐܘܚܕܢܐ ܕܐܡܪܝܟܐ، ܡܚܘܝܐ ܡܫܬܘܬܐ ܠܐܟܐ. ܐܪܚܢ ܝܠܗ ܚܕ ܙܡܪܐ، ܚܕ ܐܡܢܐ ܫܡܗ ܝܕܝܥܐ، ܘܐܝܬܠܗ ܚܕ ܡܙܠܬܐ ܕܙܡܪܐ، ܐܝܬܠܗ ܚܕ ܬܫܥܝܬܐ ܕܙܡܪܐ ܪܒܐ ܡܠܝܬܐ. ܩܒܠܚ ܟܠܢ ܡܘܕܠܐ ܒܫܝܢܐ ܐܡܢܢ ܡܘܚܒܐ ܪܒܝ ܫܐܘܠ ܡܠܟܘ. ܡܝܩܪܐ ܫܐܘܠ ܡܠܟܘ، ܒܫܝܢܐ ܐܬܝܐ ܥܙܝܙܐ. ܒܫܝܢܐ ܒܝܘܟܘܢ، ܒܫܝܢܐ ܒܝܘܟܘܢ ܥܙܝܙܐ. ܒܣܒܪܐ ܝܘܢ ܩܕ ܐܕܝܘܡ ܡܨܝܚ ܠܘܟ ܚܝܠܘܟܘܢ ܒܕܐܝܐ ܬܦܩܬܐ، ܐܦܢ ܝܠܗ ܠܐ ܝܠܗ ܬܦܩܬܐ ܥܕܬܝ ܣܒܒ ܐܚܢܢ ܝܘܡܐ ܬܪܘܫܒܐ ܝܠܗ ܚܘܪܙܢ. ܐܝܢܐ ܐܕܝܘܡ ܗܘܐ ܠܗ ܩܕ ܗܘܝ ܠܢ ܬܦܩܬܐ ܡܢ ܡܝܩܪܐ ܫܐܘܠ ܡܠܟܘ. ܒܥܝܢ ܩܒܠܢ ܟܠܘܟܘܢ ܒܫܝܢܐ، ܘܐܝܬܠܝ ܐܝܩܪܐ ܒܟܠܘܟܘܢ ܩܕ ܐܢ ܗܘܐ ܠܢ ܒܠܝܓܐ ܘܫܩܠܚ تلفونات، ܠܐ ܦܐܫ ܠܒܘܟܘܢ، ܟܠܘܟܘܢ ܝܕܝܕ̈ܐ ܝܬܘܢ ܥܠܢ. ܗܪ ܗܕܟ ܒܥܝܢ ܛܥܢܢ ܡܢܬܐ ܡܢ Assyrian Sports and Culture Club ܩܕ ܝܠܗ ܦܬܚܬܐ ܕܪܢܢܘ ܚܘܝܬܢ ܠܐܟܐ ܘܗܘܝܐ ܡܥܕܪܢܐ ܩܐܠܢ. ܗܘܝܬܘܢ ܒܣܝܡ̈ܐ. ܡܝܩܪܐ ܫܐܘܠ ܥܙܝܙܐ، ܒܫܝܢܐ ܝܘܬ ܐܬܝܐ ܠܐܬܪܐ ܕܐܘܣܬܪܠܝܐ. ܒܣܝܡܐ ܪܒܐ، ܘܐܝܬܠܝ ܛܥܢܬܐ ܕܡܢܬܐ ܡܢܘܟܘܢ ܠܕܐܗܐ ܐܝܩܪܐ ܕܡܘܬܒ ܠܘܟܘܢ ܩܬܢ ܓܘ ܕܐܗܐ ܝܘܡܐ. Thank you، ܗܘܝܬ ܒܣܝܡܐ. ܕܐܟܝ ܕܝܘܢ ܗܡܘܢܐ، ܪܒܝ ܫܐܘܠ، ܐܢܬ ܐܬܝܐ ܝܘܬ ܩܕ ܡܚܝܬ ܡܫܬܘܬܐ ܠܐܟܐ، ܠܐ؟ ܓܘ ܣܝܕܢܝ. ܐܝܬܠܝ ܚܡܫܐ ܡܫܬܘܝܬ̈ܐ، ܬܠܬܐ ܡܢܝܗܝ ܝܢܐ ܠܐܟܐ ܓܘ Fairfield ܘܬܪܝ ܓܘ ܡܠܒܘܪܢ. ܬܪܝ ܓܘ ܡܠܒܘܪܢ ܝܢܐ ܘܬܠܬܐ ܠܐܟܐ ܝܢܐ. ܒܣܒܪܐ ܝܘܢ ܗܘܝ ܟܠܗ ܡܢܬܝܢ̈ܐ ܘܚܬܝܬܐ ܝܘܢ ܟܠܗ ܒܬ ܗܘܝ ܡܢܬܝܢ̈ܐ، ܣܒܒ ܡܫܬܘܝܬܘܟ ܡܢ ܩܕܡ ܥܕܢܐ ܗܡܫܐ ܗܘܝܐ ܝܢܐ ܡܢܬܝܢ̈ܐ ܘܙܡܝܪܐ ܒܚܫ ܦܨܠܐ ܪܒܐ ܪܒܐ ܫܦܝܪܐ. ܩܐ ܕܗܘ ܕܠܐ ܝܕܥ ܠܗ ܫܐܘܠ ܡܠܟܘ، ܐܕܝܘܡ ܒܝܕܥ ܠܗ، ܒܣ ܪܒܢ ܚܬܝܬܐ ܘܪܒܢ ܚܬܪܓܡ ܒܨܘܪܐ ܡܢܘܟܘܢ ܠܐ ܝܕܥܝ ܫܐܘܠ ܡܠܟܘ. ܐܢ ܙܥܘܪ̈ܐ ܐܕܝܘܡ ܒܠܕ ܝܢܐ، ܐܕܝܘܡ ܝܘܡܐ ܩܝܡܐ، ܠܐ ܝܢܐ ܒܝܕܥܝܐ ܫܐܘܠ ܡܠܟܘ، ܬܪܝ ܙܡܪ̈ܝܬܐ ܙܡܪ ܫܐܘܠ ܒܝܕܥܝܬܘܢ ܫܐܘܠ ܡܠܟܘ ܡܢܝ ܝܠܗ ܘܡܢܝ ܝܠܗ ܡܪܐ ܕܐܢܝ ܙܡܪ̈ܝܬܐ. ܡܝܩܪܐ ܫܐܘܠ ܥܙܝܙܐ، ܪܒܐ ܐܢܫ̈ܐ ܝܕܥܝ ܫܐܘܠ ܡܠܟܘ، ܫܐܘܠ ܡܠܟܘ ܕܥܝܪܩ ܝܠܗ، ܙܡܝܪܐ ܝܠܗ ܓܘ ܥܝܪܩ. ܫܐܘܠ ܡܠܟܘ ܕܐܟܝ ܕܝܘܢ ܗܡܘܢܐ ܝܗܘܐ ܚܕ ܡܢ ܕܐܢܝ ܩܕܡܝ̈ܐ ܩܕ ܝܠܗ ܙܡܝܪܐ ܓܘ تلفزيون ܕܒܓܕܕ. ܡܝܩܪܐ ܢܝܢܘܣ، ܪܒܐ ܕܘܙ ܝܘܬ، ܝܘܢ ܗܘܐ ܐܢܐ ܗܘ ܙܡܪܐ ܐܬܘܪܝܐ ܗܘ ܩܕܡܝܐ ܕܝܠܗ ܙܡܝܪܐ ܓܘ إذاعة وتلفزيون ܕܥܝܪܩ، ܝܗܘܐ ܫܢܬܐ ܕ67. ܠܝܬ ܗܘܐ ܠܐ ܙܡܪܐ ܣܘܪܝܝܐ ܠܐ ܗܝܟ ܚܕ. So ܠܝܬ ܚܕ ܡܢ ܕܐܢܝ ܩܕܡܝ̈ܐ، ܝܘܬ ܗܘ ܩܕܡܝܐ. ܗܘ ܩܕܡܝܐ ܕܝܠܗ ܙܡܝܪܐ ܓܘ إذاعة وتلفزيون ܕܥܝܪܩ. 1967. 1967، ܩܘܕܡ ܠܝ كمطرب آثوري، ܘأيضا ܬܝܒܐ ܝܗܘܐ ܟܠ لجنة الفحص، ܒܬܪ ܕܗܝܓܗ ܡܚܫܚ ܠܗܘܢ ܐܡܝܪܗܘܢ ܩܡܘܕܝ ܒܙܡܪܐ آثوري، ܙܡܘܪ عربي، ܥܫܘܩ ܠܘܟ ܪܒܐ ܫܦܝܪܐ ܝܠܗ. ܡܠܚܝ ܠܗܘܢ ܟܠܗ ܒܢܦܠܝ ܒܪܘܟ، ܒܠܚܢܝ ܠܘܟ ألحان عربية ܘܙܡܘܪ عربي. ܐܡܝܪܝ no. ܐܢܐ ܣܘܪܬ ܝܘܢ ܐܬܝܐ ܒܙܡܪܐ، ܒܙܡܪܢ ܣܘܪܬ. ܘܙܡܝܪܝ ܣܘܪܬ، ܘܚܪܬܐ ܡܢܝܚܐ ܕܒܝܒܐ ܐܠܗܐ ܡܢܚ ܠܗ، ܐܢܐ ܗܘܢ ܙܡܪܚ ܗܘܐ ܡܫܐ، قناة الآثوري. ܡܬܒ ܠܢ ܚܕ خط سكة حديد ܩܐ الأغنية الآثورية. ܬܪܘܢܬܢ ܐܢܐ ܗܘܢ ܦܠܚܐ ܠܡܘܕܠܐ، ܡܬܒ ܠܢ ܙܡܪܬܐ ܣܘܪܬ، ܗܘ ܫܘܪܝ ܒܙܡܪܐ slow، ܐܢ ܫܘܪܝ ܒܙܡܪܐ ܕܚܓܐ، ܘܚܪܬܐ ܕܐܘܡܬܐ ܝܥܒܕܚ ܗܘܐ ܠܗ ܐܢܐ ܗܘܢ ܗܡܫܐ ܡܘܕܠܐ. ܘܐܗܐ ܗܘܐ ܠܗ ܫܘܠܢ ܗܡܫܐ، ܙܡܝܪܢ ܩܐ نادي الآثوري، ܙܡܝܪܢ ܩܐ نادي ܕܟܪܟܘܟ، ܙܡܝܪܢ ܩܐ نادي ܕܒܨܪܐ، ܙܡܝܪܢ ܩܐ نادي ܕܡܘܨܠ، ܙܡܝܪܢ ܩܐ نادي الثقافي. ܘܝܘܢ ܗܘܐ ܐܘܦ ܓܘ نادي الثقافي ܐܢܐ، ܝܘܢ ܗܘܐ ܚܕ ܡܢ هيئة المؤسسة للجنة الفنية ܓܘ نادي الثقافي، ܐܢܐ ܝܘܢ ܗܘܐ، ܘܐܕܘܪ ܡܡܐ، ܫܠܝܡܘܢ ܒܝܬ ܫܡܘܐܝܠ، ܘܣܡܝ ܝܥܩܘܒ. ܣܡܝ ܝܥܩܘܒ ܛܠܢ دراما. ܗܐ، ܗܐ، ܘܫܠܝܡܘܢ ܒܫܡܘܠ ܗܘ ܙܡܪܐ. ܗܐ. أوكي. ܐܚܢܢ ܝܘܚ ܗܘܐ لجنة الفنية، committee ܕفن ܓܘ نادي الثقافي الآثوري. ونادي الثقافي الآثوري ܣܒܒ ܠܐ ܫܒܩܝ ܗܘܐ ܟܠ ܚܕ ܕܗܘܐ member ܠܐ ܗܘܐ خريج مدرسة. So ܟܠܗ ܗܕܡ̈ܐ ܕنادي الثقافي خريجين ܝܗܘܐ. ܟܠܗ ܦܪܩܐ ܒܝܬ ܨܘܒܐ، ܟܠܗ خريجين. ܦܪܩܐ مدرسة، يا. أوكي. ܡܝܩܪܐ ܫܐܘܠ ܥܙܝܙܐ، ܐܢܬ ܐܡܪܘܟ ܝܘܬ ܗܘ ܩܕܡܝܐ ܕܙܡܝܪܐ ܓܘ TV ܕܒܓܕܕ. ܕܘܙ. ܡܘܕܝ ܙܡܪܬܐ ܕܙܡܝܪܐ ܓܘ TV ܕܒܓܕܕ؟ ܙܘܝ ܙܡܝܪܐ ܪܒܐ ܙܡܝܪܐ. ܠܐ، ܩܕܡܝܬܐ ܕܙܡܝܪܘ. ܡܠܚܘܡܐ ܝܢ ܚܒܪ̈ܢܐ. ܚܒܪ̈ܢܐ ܘܗܘܙ ܡܢܝ ܝܢܐ؟ ܚܒܪ̈ܢܐ ܕܓܘܪܝܠ ܫܡܥܘܢ، ܗܘܙ ܕܝܝ. ܗܘܙ ܕܝܘܟ. ܗܘܙ ܗܡܫܐ ܟܠ ܐܢܐ ܥܒܕܢ ܠܗ. ܘܡܢܝ ܡܚܝ ܠܗ ܡܢܘܟ؟ ܓܘܕܐ ܕܡܘܣܝܩܘܪܐ ܡܢܝ ܝܗܘܐ؟ إذاعة وتلفزيون. ܥܪܒܝܐ؟ ܥܪܒܝܐ. ܠܐ ܝܗܘܐ ܣܘܪܝܐ؟ ܠܐ، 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 ܠܐ. ܥܪܒܝܐ ܘܩܡ ܠܗ ܦܠܘܛܐ ܗܡܫܐ ܓܘ تلفزيون ܕܟܪܟܘܟ، تلفزيون ܕܐܪܒܝܠ ܘܓܘ ܒܓܕܕ، يا. So ܙܡܪܬܐ ܕܣܘܪܬ ܘܙܡܝܪܐ ܕܣܘܪܬ ܐܝܢܐ ܡܚܝܢܐ ܠܐ ܝܗܘܐ ܐܬܘܪܝܐ. ܥܪܒܝܐ ܐܢܐ ܬܡܢܝܐ، ܗܢܐ ܘܝܠܕ ܐܢܐ ܟܡܢܓܐ ܡܚܝ ܗܘܐ. وعود وكونترباس ܘܟܠ ܡܢ ܓܘ إذاعة وتلفزيون ܣܘܓܠܐ ܠܝ. ܐܝ ܙܡܪܬܐ ܝܗܘܐ ܚܒܪ̈ܢܐ ܕܓܘܪܝܠ ܫܡܥܘܢ؟ ܕܓܘܪܝܠ ܫܡܥܘܢ، ܗܘܙ ܕܝܝ. ܗܘܙ ܕܝܘܟ. ܡܨܚ ܫܡܥܚ ܚܕ ܡܢܕܝ ܣܘܪܐ ܡܢܗ، ܡܝܩܪܐ ܫܐܘܠ، ܐܢ ܡܝܟ ܕܝܠܗ ܨܕܪܗ ܠܐ ܦܠܚܐ؟ حجازي ܝܠܗ؟ ܗܐ؟ حجازي ܝܠܗ، ܝܐ. ܗܐ. ܒܢܝ̈ ܐܘܡܬܝ ܚܒܝܒ̈ܐ، ܗܠ ܐܝܓܗ ܕܡܝܩܪܐ ܫܐܘܠ ܡܢܫܐ ܡܫܚܠܘ. ܐܘܟܝ ܥܙܝܙܐ. ܡܠܚܘܡܐ ܝܢ ܚܒܪ̈ܢܐ ܒܟܝܐ ܠܨܦܝܬܐ، ܒܘܬ ܕܗܘ ܫܘܦܪܐ ܚܠܝܐ ܡܐܠܗܘܬܐ، ܘܠܐ ܡܢ ܫܢ̈ܐ ܚܘܒܟܝ ܥܕܢܐ ܕܡܘܬܐ، ܠܐ ܡܢ ܫܢ̈ܐ ܚܘܒܟܝ ܥܕܢܐ ܕܡܘܬܐ. ܕܡܥܬܐ ܕܠܒܝ ܕܘܢܝܐ ܒܬܦܚܐ ܡܥܝܪܘܬܐ، ܘܬܪܥܢܐ ܕܗܝܒܝ ܗܝܟ ܠܐ ܝܢܐ ܦܬܚܐ ܡܘܕܝ ܦܝܕܘܬܐ. ܐܝܐ ܙܡܪܬܐ ܙܡܝܪܘܬ ܓܘ إذاعة، إذاعة تلفزيون العراق. ܓܘ ܥܝܪܩ. ܘܡܚܝܢܐ ܡܢܘܟ ܥܪܒܝܐ. ܥܪܒܝܐ. ܐܘܐ ܗܘܙ ܕܝܘܟ ܝܠܗ. ܗܘܙ ܐܘ ܕܘܠܗ ܐܘܦ ألحان ܕܝܝ ܝܠܗ. كلمات وألحان ܫܐܘܠ ܡܠܟܘ. ܗܐ، ܠܐ، ܩܕܡܝܬܐ ܐܡܪܘܟ ܡܢܫܝܠܝ. ܡܢܫܝܠܝ. ܟܬܝܒܐ ܪܒܐ ܩܬܝܓܘܪܝ، ܐܝܬܠܝ ܪܒܐ ܙܡܪ̈ܝܬܐ. ܙܐ ܐܚܘܢܝ ܕܐܡܪܘܟ ܝܠܗ ܠܐܡܪܝܟܐ، ܐܘܣܬܪܠܝܐ ܝܠܗ، ܟܠ ܥܕܢܐ ܕܡܢܫܝܠܝ ܒܝܘܟ ܓܪܡܐ. ܘܪܕܝܘ fines. ܦܚܠܬܐ. ܣܒܒ ܐܢܐ ܕܘܙܘܬܐ، ܓܘܪܝܠ ܫܡܥܘܢ ܝܠܗ ܗܘ ܟܬܒܝ ܪܫܝܐ ܕܟܬܒܐ ܩܬܝ ܓܘ ܥܝܪܩ. ܐܓܪ ܚܫܘܠܝ ܦܝܐ ܐܘܢܝ ܕܠܐ ܕܘܢ ܟܬܝܒܐ ܫܐܘܠ ܡܠܟܘ. ܡܝܩܪܐ ܫܐܘܠ ܥܙܝܙܐ، ܪܒܐ ܐܢܫ̈ܐ ܩܒܘܠܘܟ ܝܢܐ ܒܫܝܢܐ ܘܪܒܐ ܝܢܐ ܒܚܕܝܐ ܩܕ ܝܘܬ ܗܕܝܪܐ ܥܡܢ. ܡܢܕܝܢ̈ܐ ܪܒܐ ܫܦܝܪ̈ܐ ܗܡܙܘܡܐ ܝܢܐ ܒܙܘܟ من العصر الذهبي، أصوات جميلة، من الأصوات الجميلة في العصر الذهبي. ܕܝܪܚ، ܡܝܩܪܐ ܫܐܘܠ ܥܙܝܙܐ، ܝܥܢܝ ܐܢܐ ܡܨܢ ܐܡܪܢ ܒܟܠ ܒܝܘܬܐ، ܗܢܘ ܕܝܡ ܟܠ جرأة، ܫܐܘܠ ܡܠܟܘ ܝܗܘܐ ܚܕ ܡܢ ܙܡܪ̈ܐ ܕܝܢ ܩܕ ܝܗܘܐ ܙܡܪܬܐ ܕܝܢ baby. ܙܡܪܬܐ ܐܬܘܪܝܬܐ baby ܝܗܘܐ. ܠܝܬ ܗܘܐ ܙܡܪ̈ܝܬܐ، ܝܥܢܝ، ܐܝ ܥܕܢܐ ܕܗܘܐ ܠܝ ܓܘ إذاعة تلفزيون ܐܚܪܢܐ ܐܢܐ ܫܘܪܐ ܠܝ ܦܬܚܐ ܚܕ مجال ܩܐ اللغة الآثورية ܓܘ إذاعة تلفزيون ܕܥܝܪܩ. ܦܠܛܝ ܗܘܐ ܠܗܘܢ ܙܡܪ̈ܝܬܝ ܕܪܕ ܡܝܪܐ، ܐܗ ܩܣܡܬܝ، ܝܐ ܚܠܝܬܐ ܙܠܡ، ܬܠܝܩ ܠܝ ܒܢܝܣܢ، ܟܠ ܐܢܐ ܙܡܪ̈ܝܬܝ ܦܠܛܝ ܗܘܐ ܠܗܘܢ ܓܘ إذاعة تلفزيون. ܐܢܝ ܕܟܠ ܐܡܝܪܐ ܠܘܟ ܗܘܙܐ ܟܠ ܕܝܘܟ ܝܢܐ. ܟܠ ܕܝܝ ܝܢܐ، ܐܝܢܐ ܚܒܪ̈ܢܐ ܕܓܘܪܝܠ ܫܡܥܘܢ. ܣܗܡܐ ܙܘܕܐ ܙܡܪ̈ܝܬܐ ܕܓܘܪܝܠ ܫܡܥܘܢ ܝܗܘܐ؟ ܚܒܪ̈ܢܐ. ܝܠܗ ܗܘܙܢܐ. ܪܝܗܢܐ ܕܐܘܢ ܝܠܗ؟ ܠܐ، ܠܐ، ܪܝܗܢܐ ܝܠܗ دكتور ܚܘܫܒܐ ܦܢܘܐܝܠ ܡܢ ܫܝܟܓܘ، ܐܝܢܐ ܗܘܙܢܐ ܥܒܝܕܐ. ܘܐܗܐ ܝܠܗ ܝܘܢܝ؟ ܐܗܐ ܝܠܗ ܝܘܢܝ ܚܒܪܢܐ ܕܝܢܐ ܕܝܫܘܥ ܘܪܕܐ ܓܘ ܡܠܒܘܪܢ. ܓܘ ܡܠܒܘܪܢ ܝܠܗ. ܐܝܢܐ ܗܘܙ ܠܐ ܝܗܘܐ، ܥܒܝܕ ܠܝ ܐܢܐ upgrade، ܡܬܒ ܠܝ موال ܩܬܗ ܘܡܕܪܣ ܠܝ لحن، ܘܓܘ ܒܝܪܘܬ ܙܡܝܪܐ ܠܝ ܫܢܬܐ ܕ73. ܐܗܐ ܝܠܗ ܝܘܢܝ. ܐܗܐ ܝܠܗ ܝܘܢܝ. ܗܘ ܩܕܡܝܐ ܐܢܬ ܙܡܝܪܐ. ܗܘ ܩܕܡܝܐ ܘܕܐܡܪ ܐܗܐ ܠܐ ܝܠܗ ܫܐܘܠ ܡܟܘܫܟ، ܐܢܬ ܥܒܕ مواجهة ܡܢܝ. ܝܐ، ܝܫܘܥ ܘܪܕܐ ܝܗܘܐ ܟܬܝܒܐ ܩܬܝ. ܒ70 ܝܠܗ ܟܬܝܒܐ ܩܐܠܘܟ، ܠܐ؟ 73، 73. ܐܝܢܐ ܙܡܝܪܘܬ ܓܘ ܥܝܪܩ ܩܡ ܒܝܪܘܬ؟ ܠܐ، ܠܐ، ܠܐ. ܙܡܝܪܘܢ ܓܘ ܥܝܪܩ، ܐܝܢܐ ܥܒܝܕܐ ܠܝ record ܓܘ ܒܝܪܘܬ. ܐܝܢܐ ܓܘ ܥܝܪܩ ܙܡܝܪܘܬ، ܐܢܫ̈ܐ ܝܕܥܝ ܗܘܘ. ܙܡܝܪܘܢ ܓܘ نادي الآثوري. ܗܐ، ܝܥܢܝ ܓܘ ܡܫܬܘܝܬ̈ܐ، ܓܘ حفلات. ܓܘ ܡܫܬܘܝܬ̈ܐ. ܐܝܢܐ ܓܘ، ܠܐ، ܠܐ، ܦܚܠܬܐ. ܙܡܝܪܐ ܠܝ ܓܘ ܒܝܪܘܬ ܣܒܒ ܝܫܘܥ ܘܪܕܐ ܩܡ ܟܬܒ ܠܗ ܩܬܝ ܓܘ ܒܝܪܘܬ. ܬܡܐ ܥܒܝܕܐ ܠܢ ܟܠ ܡܢܕܝ، ܣܘܓܠܐ ܠܝ ܬܡܐ ܓܘ ܒܝܪܘܬ ܩܘܢܐ، ܣܘܪܬܐ. ܝܗܘܐ ܡܚܝܢܘ ܥܡܪ ܟܡܢܘ، ܡܚܝ ܗܘܐ organ، ܘܗܪܘܬ ܡܚܝ ܗܘܐ guitar. ܐܘ ܗܪܘܬ ܝܠܗ ܓܘ ܐܡܪܝܟܐ ܐܕܝܐ؟ ܗܐ. ܗܘ ܐܪܡܢܝܐ ܕܡܚܐ؟ ܠܐ، ܐܘܢ ܠܐ، ܐܝܬ ܚܕ ܐܚܪܢܐ ܡܚܝ ܗܘܐ ܗܪܘܬ ܓܘ ܠܒܢܢ. ܘܠܝܘܢ ܐܘܦ ܐܘܢ ܠܐܟܐ ܝܠܗ ܟܣܠܘܟܘܢ ܓܘ ܐܘܣܬܪܠܝܐ ܡܚܝ ܗܘܐ guitar. ܘܚܟܡܬ ܗܪܡܙ، ܚܟܡܬ ܫܒܘ، ܚܟܡܬ ܫܒܘ ܡܚܝ ܗܘܐ ܕܘܠܐ. ܡܝܩܪܐ ܫܐܘܠ ܥܙܝܙܐ، ܐܢܬ ܙܡܝܪܐ ܝܘܬ ܩܡ ܝܘܐܒ ܐܝܣܚܩ، ܝܢ ܝܘܐܒ ܐܝܣܚܩ ܩܡ ܡܢܘܟ ܝܗܘܐ؟ ܠܐ، ܝܘܐܒ ܐܝܣܚܩ ܟܐ ܙܡܪ ܗܘܐ ܓܘ ܟܪܟܘܟ. ܐܝܢܐ ܫܘܪܝܐ ܠܩܕܡ ܡܢܘܟ ܐܘܢ، ܐܘܢ ܙܡܝܪܐ ܠܩܕܡ ܡܢܝ ܓܘ ܟܪܟܘܟ. ܐܚܪܢܐ ܐܘܢ ܟܐ ܙܡܪ ܗܘܐ ܓܘ ܟܪܟܘܟ ܙܡܪ̈ܝܬܐ، ܘܐܢܐ ܐܝܬ ܠܝ ܐܝܩܪܐ ܐܠܗܐ ܡܢܚ ܠܗ ܝܘܐܒ ܐܝܣܚܩ، ܣܒܒ ܝܗܘܐ ܚܕ ܙܡܪܐ، ܐܝܬ ܗܘܐ ܠܗ ܩܠܐ ܡܗܢܝܢܐ، ܫܦܝܪܐ. ܡܚܒܬ ܗܘܐ ܠܗ ܩܠܗ، ܠܐ؟ ܪܒܐ. ܘܗܝܟ ܚܕ ܠܐ ܡܨܐ ܫܡܛ ܠܝܘܐܒ ܐܝܣܚܩ. ܝܘܐܒ ܐܝܣܚܩ ܙܡܪܐ ܝܗܘܐ، ܩܠܗ ܒܣܝܡܐ. ܝܠܗ ܙܡܪܐ، ܩܠܗ ܒܣܝܡܐ. ܚܙܝܬ ܡܢܘܟ ܙܡܪܐ ܠܐ ܝܠܗ ܫܘܠܐ ܕܚܝܠܐ، ܐܢܝ ܠܐ، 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 ܠܐ. ܐܢ ܠܝܬ ܠܘܟ إرادة ܡܢ ܐܠܗܐ ܩܠܐ، ܠܐ ܡܨܬ ܥܒܕܬ ܚܝܠܐ ܩܕ ܙܡܪܬ. ܙܡܪܐ، ܐܕܝܐ music ܡܨܬ ܝܠܦܬ، ܕܘܠܐ ܡܨܬ ܝܠܦܬ، organ ܡܨܬ ܝܠܦܬ، guitar ܡܨܬ ܝܠܦܬ. ܐܝܢܐ ܐܡܪܬ ܠܝ ܙܡܪܐ easy ܝܠܗ؟ ܠܐ. ܐܢܐ ܟܣܠܝ ܙܡܪܐ ܐܝܬ ܠܗ ܬܪܝ ܦܨܠ̈ܐ. ܚܕ ܦܨܠܐ ܩܪܝ ܠܗ مغني، ܗܘ ܐܚܪܢܐ ܩܪܝ ܠܗ مطرب. Okay. ܟܠܚ ܠܐܟܐ ܒܣܡܐ ܠܘܟ. ܬܦܘܬ ܒܝܠ ܕܐܢܝ ܬܪܝ ܡܘܕܝ ܝܠܗ ܒܚܙܝܬܐ ܕܫܐܘܠ ܡܠܟܘ؟ ܗܐ، ܗܐ. مطرب. ܚܙܝ ܠܐܟܐ ܐܚܬܢ ܟܠ ܡܢܕܝ ܓܘ ܕܐܘܐ ܚܘܪܙܐ، ܟܠ ܡܢܕܝ ܦܬܝܚܐ ܝܠܗ. ܘܪܩܐ ܕܟܘܢܟܢ ܟܠ ܐܝܡܢ ܕܬܚܠܘ ܗܡܙܡ. ܗܡܙܡ ܡܘܕܝ ܕܒܥܝܬ ܠܐܟܐ ܗܡܙܡ. مغني ܠܐ ܝܠܗ ܚܕ ܡܢܕܝ professional. مغني ܟܠ ܚܕ ܡܨܐ ܙܡܪ. ܟܠ ܚܕ ܡܨܐ ܙܡܪ. ܬܙܡܘܪ ܚܒܪ̈ܢܐ ܘܙܡܘܪ. ܐܝܢܐ مطرب، ܐܘܢ ܝܠܗ ܗܘ ܕܝܗܒܠ ܠܘܟ ܗܘ ܫܘܦܪܐ ܕܙܡܪܐ، ܝܗܒܠ ܠܘܟ ܗܝ ܚܢܝܬܐ ܕܙܡܪܐ. ܩܕ ܐܢܫ̈ܐ ܬܗܘܝ، ܝܥܢܝ، ܬܗܘܝ مؤيدين ܩܐ ܕܐܗܐ ܡܢܕܝ. ܣܒܒ ܐܡܪܝ ܩܬܘܟ ܙܡܪܐ ܠܐ ܝܠܗ ܫܘܠܐ ܕܚܝܠܐ. ܗܐ، ܟܠ ܚܕ ܡܨܐ ܙܡܪ. ܐܝܢܐ ܠܐ ܝܢܐ مطربين، ܐܝܢܐ مغنيين. ܐܝܬ مغني، ܐܝܬ مطرب. ܘܐܝܬܢ ܬܦܘܬ ܒܝܠ ܕܐܢܝ ܬܪܝ. ܪܒܐ. مطرب لازم، ܝܥܢܝ، ܓܪܓ ܝܢܛܪ. ܝܥܢܝ، مطرب، ܝܥܢܝ، مطرب ܐܝ ܥܕܢܐ، ܦܚܠܬܐ، ܐܝ ܥܕܢܐ ܕܝܢ ܗܘ ܒܙܡܪܐ، ܗܘ ܙܡܪܐ، ܐܢܫ̈ܐ ܩܕ ܨܒܝ ܚܝܠܐ ܡܢ ܕܗܘ ܙܡܪܐ، ܝܢܛܪܒܘܢ ܡܢ ܡܐ ܒܥܝܬ ܫܡܥܝ ܠܗ ܩܕ ܨܒܝ ܚܝܠܐ ܘܡܒܣܡܝ ܠܕܐܢ ܗܘܙܐ ܘܠܕܗܘ ܩܠܐ ܕܝܠܗ ܒܪܦܘܝܐ. ܘܐܘܦ ܐܢ ܐܝܬ ܚܕ ܡܢܕܝ ܐܚܪܢܐ ܠܐ ܝܠܗ، ܐܘܦ ܐܢ ܐܝܬ ܠܘܟ ܩܠܐ، ܐܢ ܗܘ ܩܠܐ ܠܐ ܝܕܥܬ ܕܐܟܝ ܪܬܠܬ ܠܗ، ܕܐܟܝ ܪܦܬ ܠܗ ܩܐ ܡܠܬ، still ܐܢܬ ܝܘܬ ܠܐ ܝܘܬ كامل. ܕܪܟ ܐܘܦ ܗܘ ܩܠܐ ܝܕܥܬ ܕܐܟܝ ܐܢܬ ܝܗܒܬ ܠܗ ܩܐ ܡܠܬ ܘܙܡܪܬ ܠܗ. ܐܝܬܠܢ ܪܒܐ ܐܪ̈ܚܐ ܩܕ ܝܢܐ ܩܒܘܠܐ ܩܐ ܡܝܩܪܐ ܫܐܘܠ ܒܫܝܢܐ، ܐܝܬܠܢ ܐܡܢܢ ܚܒܝܒܐ ܐܠܒܪܬ ܡܢܨܘܪ ܥܙܝܙܐ، ܐܡܪܘܟ ܝܠܗ you are a legend ܫܐܘܠ ܡܠܟܘ. ܬܘ ܒܣܝܡܐ. ܟܪܠܘܣ ܗܝܕܘ ܐܡܪܐ ܝܠܗ ܗܡܙܡܬܐ ܕ، ܟܪܠܘܣ ܗܝܕܘ ܝܠܗ ܒܪܘܢܐ ܕܐܕܘܪ ܗܝܕܘ، ܗܡ ܐܡܢܐ ܕܐܝܐ ܐܘܡܬܐ ܝܠܗ، ܓܪܫܢ video ܝܠܗ، ܐܕܘܪ ܪܣܡ ܝܡܪܝ ܗܘܐ ܠܗ. ܒܪܘܢܐ ܕܐܕܘܪ ܪܣܡ ܝܠܗ. ܐܢ ܝܠܗ ܚܕ ܓܘܢܩܐ ܓܢܒܪܐ ܘܥܙܝܙܐ. ܐܡܪܐ ܝܠܗ ܗܡܙܡܬܐ ܕܫܐܘܠ، ܝܥܢܝ مطرب ومغني ܝܠܗ artist versus a singer. ܝܥܢܝ فنان ܘܙܡܪܐ. Okay. ܒܫܪ ܗܒܝܠ ܐܡܪܐ ܝܠܗ ܩܐܠܘܟ تحية طيبة من أحد معجبين ܒܓܢܒܪܐ ܕܫܐܘܠ ܡܠܟܘ، بالتوفيق والنجاح الدائم. سرگون هيدو، لقد أخذنا إلى ليالي أمسيات النادي الآثوري في ألماس، محافظة كركوك الجميلة. ܐܝ ܒܠܐ، ܐܝ ܒܠܐ، وإلى نادي عرفة 1 حزيران. ܐܝ ܒܠܐ. All right. ܪܒܝ ܫܐܘܠ ܥܙܝܙܐ، ܕܐܟܝ ܕܝܕܥܢ ܐܢܐ ܒܕܐܢܝ ܡܕܥܢܝܬ̈ܐ، ܒܕܐܢܝ، ܝܥܢܝ، ܡܢܕܝܢ̈ܐ ܒܨܘܪ̈ܐ ܝܢܐ ܕܝܕܥܢ ܠܗܘܢ، ܒܣ ܗܘ ܢܝܚܐ ܕܚܠܘܟ ܙܡܪܐ ܝܗܘܐ. ܚܠܘܢܝ ܐܢܐ ܠܐ ܝܕܥܚ، ܠܐ ܒܥܝܢ ܕܚܩܪܢ ܕܐܡܪܝ ܚܠܘ ܠܗ. ܠܐ، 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 ܠܐ ܕܐܬ ܚܩܪܐ، ܐܢܐ ܚܩܪܐ ܒܝܗ ܘܩܡ ܡܢܗ. ܘܟܠ ܕܘܢܝܐ ܝܕܥܐ ܘܟܠ ܐܢܫܐ ܝܕܥܐ. ܝܫܐ ܙܝܥܐ ܐܝܬ ܗܘܐ ܠܗ ܩܠܐ ܪܒܐ ܫܦܝܪܐ. ܐܕܝ ܗܡܙܘܡܐ ܝܘܚ ܩܡ ܥܕܢܐ، ܚܙܐ ܠܘܟܘܢ ܐܡܪܝ ܩܐܠܘܟܘܢ؟ ܩܠܗ ܚܝܠܢܐ ܘܒܣܝܡܐ، ܝܫܐ ܦܡܢܐ. ܝܥܢܝ ܚܙܝ ܐܢܐ ܠܐ ܒܥܝܢ ܕܐܡܪܢ ܓܘ الأغنية الآثورية ܠܝܬ ܪܒܐ ܐܢܫ̈ܐ ܐܝܬ ܠܗܘܢ ܩܠܐ ܡܗܢܝܢܐ. ܗܝ ܙܡܪܝ ܐܝܢܐ ܠܐ ܝܠܗ ܩܠܐ ܡܗܢܝܢܐ. ܐܝܢܐ ܚܕ ܡܢܕܝ ܕܝܗܘܐ ܩܠܗ ܡܗܢܝܢܐ ܝܗܘܐ ܝܫܐ. ܒܝܒܐ، ܐܕܘܪ ܝܘܣܦ. ܐܝܬ ܗܘܐ ܠܗ ܩܠܐ ܫܦܝܪܐ. ܝܘ ܐܝܣܚܩ. ܐܘܢ ܠܐ ܝܠܗ ܠܙܡ ܕܗܡܙܡܢ ܒܣ ܐܠܗܐ ܡܢܚ ܠܗ. ܐܠܗܐ ܡܢܚ ܠܗ. ܐܘܫܥܢܐ ܝܘܐܝܠ ܡܝܪܙܐ. ܐܘܫܥܢܐ ܝܘܐܝܠ ܡܝܪܙܐ، ܠܐ ܝܕܥܢ، ܠܐ ܡܬܚܪܐ. ܕܘܙ؟ ܠܐ ܡܬܚܪܐ، no. ܒܘܠܒܘܠ ܙܪܝ ܒܙܡܪܐ ܝܠܗ. ܐܢܝ ܙܡܪܝܬܐ ܝܕܝܥܐ ܠܘܟ، ܠܐ؟ ܐܘܫܥܢܐ. ܐܝܢܐ ܝܘܐܒ ܐܝܣܚܩ ܠܐ ܝܕܥܢ. ܠܐ، ܝܘܐܒ ܝܠܗ. ܝܗܘܐ ܚܕ ܡܢܕܝ ܕܓܢܗ ܗܘܐ. ܘܐܝܬ ܠܝ ܩܠܐ ܒܝܗ، ܐܝܢܐ ܐܠܗܐ ܡܢܚ ܠܗ. ܗܘܐ ܓܘ ܢܘܪܐ ܦܪܕܝܣܐ. ܡܝܩܪܐ ܫܐܘܠ ܥܙܝܙܐ، ܝܫܐ ܚܠܘܟ، ܐܠܗܐ ܡܢܚ ܠܗ، ܥܒܝܕܐ ܝܠܗ ܟܪܐ ܥܠܘܟ ܓܘ ܙܡܪܐ؟ ܠܐ. ܐܢܐ ܝܘܢ ܥܒܝܕܐ ܟܪܐ ܠܝܫܐ، ܩܐ ܝܫܐ. ܕܐܟܝ؟ ܐܢܐ، ܡܢܝ ܙܡܪ ܗܘܐ ܩܡ ܥܕܢܐ؟ ܠܐ، ܐܘܢ ܙܡܪ ܗܘܐ ܓܘ camp ܕܓܘܠܢܝ. ܐܝܢܐ ܠܐ ܝܗܘܐ ܓܠܘܐ ܝܥܢܝ. ܓܘܠܢܝ camp ܓܘ camp ܓܠܢܝ. ܓܠܢܝ. صح، ܐܝܢܐ ܠܐ ܝܗܘܐ مطرب رسمي ܩܐ ܚܕ مؤسسة. ܝܥܢܝ ܙܡܪ ܗܘܐ ܗܕܟܐ، ܙܡܪ ܗܘܐ، ܝܐ، ܩܐ party، ܩܐ ܚܠܘܠܢ̈ܐ، ܙܡܪ ܗܘܐ ܩܐ ܐܢܫ̈ܐ. ܐܝܢܐ ܠܐ ܝܠܗ ܙܡܝܪܐ ܓܘ إذاعة وتلفزيون العراق. ܝܐ. ܐܝܢܐ ܗܘ ܙܡܝܪܐ ܩܕܡ ܡܢܘܟ. ܗܘ ܙܡܪ ܩܕܡ ܡܢܝ، ܐܘܦ ܗܘ ܟܐ ܟܬܒ ܗܘܐ ܠܗ ܩܬܗ ܓܘܪܝ ܫܡܥܘܢ. ܘܗܘܙܐ؟ ܗܘܙܐ ܐܠܗܐ ܡܢܚ ܠܗ ܓܘܢܝ ܐܣܟܢܕܪ، ܗܘ ܕܡܢܝܚܐ ܝܠܗ ܠܐܟܐ ܝܠܗ. ܐܘܦ ܐܢܐ ܥܒܝܕܐ ܝܠܗ ܗܘܙܐ ܩܬܝ ܓܘܢܝ ܐܣܟܢܕܪ. ܠܐ، ܓܘܢܝ ܐܣܟܢܕܪ ܠܐܟܐ ܝܠܗ، ܐܝܢܐ ܡܘܢܝܚܐ ܝܠܗ. ܡܚܝ ܗܘܐ guitar. ܝܐ، ܓܘܢܝ ܐܣܟܢܕܪ ܠܐܟܐ ܓܘ ܐܘܣܬܪܠܝܐ، ܐܝܢܐ ܡܘܢܝܚ ܠܗ. ܠܐ ܝܕܥܢ، ܒܠܟܐ ܡܘܢܝܚܐ ܝܠܗ ܡܩܕܡ ܥܕܢܐ. ܢܝܢܘ؟ عجب، ܢܝܢܘ ܐܬܝ ܠܐ ܝܕܥܬ ܚܕ. ܒܠܐ ܓܘܢܝ ܐܣܟܢܕܪ ܠܐ ܝܘܢ ܒܝܕܥܝܐ. ܒܚܫܒܢ ܐܢ ܚܕ يمكن 7، 8 ܫܢ̈ܐ ܝܠܗ ܡܘܢܝܚܐ. ܡܓܠܕܐ ܝܗܘܐ ܠܐܟܐ. ܓܘܢܝ ܦܪܝܕܘܢ ܝܬ ܒܐܡܪܐ؟ ܠܐ، ܠܐ، ܓܘܢܝ ܐܣܟܢܕܪ. Okay. ܒܩܪܚ ܒܙܘ. Anyway، ܗܘܙܐ ܕܡܢܚܐ ܙܝܥܐ، ܝܫܐ ܙܝܥܐ، ܐܘܢ ܝܥܒܕ ܗܘܐ ܠܗ، ܠܐ؟ ܓܘܢܝ ܐܣܟܢܕܪ. ܐܘܦ ܐܘܢ ܝܥܒܕ ܗܘܐ ܠܗ ܗܘܙܐ ܕܝܫܐ. ܐܝܢܐ ܙܡܝܪܐ ܝܠܗ ܪܒܐ ܗܘܙܐ ܕܝܝ ܙܡܝܪܐ ܝܠܗ. ܕܝܬ ܐܢܬ ܥܒܝܕܐ؟ ܕܝܘܢ ܐܢܐ ܥܒܝܕܐ، ܝܐ. ܙܡܝܪܐ ܝܬ ܒܚܪܬܐ ܕܝܗܒܐ ܩܐܠܗ ܝܢ ܠܐ، ܠܐ، ܐܘܢ ܫܩܝܠܐ ܙܡܝܪܐ، ܐܚܪܢܐ ܚܠܘܢܝ ܠܐ ܝܠܗ ܢܘܟܪܝܐ. ܐܝܬ ܗܘܐ تفاوت ܒܠܫܢܐ ܒܝܠܘܟܘܢ؟ ܠܐ ܝܘܢ ܒܚܫܒܐ، ܬܪܘܢܬܢ ܐܢܐ ܘܐܘܢ ܥܕܢܐ ܙܡܪܚ ܗܘܐ، ܠܐ ܦܪܫܝ ܗܘܐ ܩܠܐ ܡܢ ܩܠܐ. ܠܐ، ܠܐ، ܒܠܫܢܐ ܐܝܬ ܗܘܐ تفاوت ܒܝܠܘܟܘܢ؟ ܗܐ، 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 ܐܝܬ ܗܘܐ. ܐܘܢ ܝܗܘܐ ܒܚܫܒܢ 5 ܫܢ̈ܐ ܒܘܫ ܓܘܪܐ ܡܢܝ. ܒܘܫ ܓܘܪܐ ܡܢܘܟ. ܠܐ ܪܒܐ. ܠܐ، ܠܐ، ܠܐ ܪܒܐ، ܠܐ. ܐܘܢ ܠܐ ܝܗܘܐ ܡܐܟ ܚܠܘܢܐ، ܝܗܘܐ ܗܪ ܚܠܘܢܐ ܘܐܘܦ ܚܘܪܐ ܩܬܝ. ܚܘܪܐ ܝܗܘܐ، ܠܐ؟ ܚܘܪܐ ܘܚܠܘܢܐ ܝܗܘܐ. ܘܣܘܪܐ ܡܘܢܝܚ ܠܗ ܗܘ ܡܣܟܢܐ؟ ܡܣܟܢܐ ܡܘܢܝܚ ܠܗ، ܝܗܘܐ ܒܚܫܒܢ ܚܕ 45 ܫܢ̈ܐ ܡܘܢܝܚ ܠܗ ܣܘܪܐ. ܐܠܗܐ ܡܢܚ ܠܗ ܓܘ ܢܘܪܐ ܦܪܕܝܣܐ. ܘܝܠܗ heart attack ܡܘܢܝܚ ܠܗ. ܐܘܡܬܐ ܚܣܝܪܬܐ ܝܠܗ ܚܕ ܩܠܐ ܫܦܝܪܐ ܕܡܓܕ. ܝܗܘܐ. ܐܝ ܐܘܡܬܢ ܬܘܠܩܬܐ ܝܠܗ ܬܪܝ ܪܒܐ ܩܠ̈ܐ ܫܦܝܪ̈ܐ، ܝܗܘܐ ܒܝܒܐ ܘܝܫܐ ܙܝܥܐ. ܡܚܒܬ ܗܘܐ ܠܗ ܩܐ ܡܢܝܚܐ ܕܒܝܒܐ؟ ܐܚܪܢܐ ܐܢܐ ܘܒܝܒܐ، ܐܢܐ ܘܐܘܢ ܝܘܚ ܗܘܐ ܐܘ ܕأسس الأغنية الآثورية ܓܘ عراق. ܐܘܢ ܙܡܪ ܗܘܐ slow، ܐܢܐ ܙܡܪܢ ܗܘܐ ܕܚܓܐ. ܥܒܝܕܚ ܗܘܐ اتفاق ܐܢܐ ܘܐܘܢ. ܐܘܢ ܙܡܪ slow، ܐܢܐ ܕܚܓܐ. ܐܢܐ ܠܐ ܙܡܪܢ ܗܘܐ slow. ܐܝܢܐ ܐܝܬ ܠܘܟ ܙܡܪܝܬܐ slow؟ ܐܝܬ ܠܝ، ܠܐ، ܒܪܕܓܐ ܥܒܝܕ ܠܝ، ܐܝܬ ܠܝ. ܐܝܢܐ ܬܡܐ ܝܗܒܢ ܗܘܐ مجال ܩܬܗ، ܘܐܢܐ ܐܘܢ ܝܗܒ ܠܗ مجال ܩܬܝ. ܐܝܢܐ ܕܐܘܡܬܐ ܗܡܫܐ ܐܢܐ ܘܐܘܢ ܡܘܕܠܝ ܙܡܪܚ ܗܘܐ. ܐܘܡܬܐ ܐܢܐ ܘܐܘܢ ܗܡܫܐ ܡܘܕܠܝ ܙܡܪܚ ܗܘܐ. ܐܡܢ ܗܢܐ، ܟܘܡܐ ܠܒܝܫܬܐ ܝܘܬ؟ ܪܒܐ ܙܡܝܪ̈ܬܐ، ܠܐ ܗܪ ܐܝܢ، ܪܒܐ. ܐܝܢܐ ܐܝܢ ܙܡܝܪܐ ܝܘܬ ܡܢܗ؟ ܗܐ، ܟܘܡܐ ܠܒܝܫܬܐ، ܝܐ، ܝܐ، ܙܡܝܪܐ. ܐܚܪܢܐ ܡܘܕܝ ܙܡܝܪܐ؟ ܕܐܘܡܬܐ ܡܘܕܝ؟ ܠܐ ܣܪܓܢܘܟ، ܪܒܐ ܐܝܬ ܗܘܐ ܠܢ ܙܡܝܪ̈ܬܐ ܕܐܘܡܬܐ ܙܡܝܪ̈ܐ، ܐܝܢܐ ܠܐ ܝܘܢ ܒܬܚܪܐ ܕܐܟܝ ܦܠܛ ܠܗܘܢ. ܐܬܘܪ̈ܝܐ ܝܥܢܝ، ܗܐ، ܐܝܢ ܐܬܘܪ̈ܝܐ ܬܢܝ. ܠܐ ܣܪܒܝ ܓܢܘܟ ܝܠܗ. ܠܐ، ܠܐ. ܠܐ ܣܪܒܝ ܓܢܘܟ. ܗܐ، ܗܐ. ܩܝܪܐ ܕܐܬܘܪܝܐ. ܙܡܝܪܐ ܪܒܐ ܙܡܪ̈ܝܬܐ. ܐܝ ܕܝܠܗ. ܐܝ ܡܘܕܝ ܝܠܗ ܫܡܗ؟ ܕܘܠܗ ܚܕ دقيقة. ܕܝܠܗ ܡܘܫܝܐ ܕܠܐ ܙܡܝܪܐ ܚܙܝ. ܐܝ ܐܢܐ ܡܠܚܢܗ ܓܘ ܥܝܪܩ، ܙܡܝܪܐ ܠܝ. ܩܘܪܒܢܐ ܕܐܢ ܣܝܒܘܬܝ ܟܐ. ܡܢܢ ܝܠܗ ܕܘܝܕ؟ ܫܠܡܐ ܒܫܝܢܐ ܥܙܝܙܐ. ܝܗܘܐ ܐܠܒܝܕܟ ܢܫܪܐ ܒܓܪܫܢ. ܫܡܐ ܕܙܡܪܬܐ. ܕܐܟܝ ܡܬܘܢ؟ ܐܘܐ. ܐܝܢ ܐܗܐ ܙܡܪܬܐ ܝܗܘܐ ܚܒܪܢܐ ܕܐܚܘܢܢ ܐܘܡܢܝܐ ܝܫܘܥ ܝܘܢܕܡ. ܠܐ ܝܫܘܥ ܘܪܕܐ. ܒܚܫܒܢ ܐܘܐ ܝܫܘܥ ܝܘܢܕܡ ܝܫܘܥ ܘܪܕܐ ܝܠܗ. ܘܐܝܢܐ ܗܘܙ ܕܝܗ ܫܐܘܠ ܡܠܟܘ. ܗܘܙ ܕܝܗ ܚܝ. ܫܡܥܚ ܚܕ ܡܢܕܝ ܡܢܗ ܪܒܝ. ܐܢܝ ܕܡܚܘܒܐ، ܗܐ. ܪܘܢܝ. ܒܪܘܢܝ ܓܫܩ ܠܐܚܘܠܝ، ܟܡܐ ܣܩܝܕܐ ܝܢܐ ܚܝܠܝ. ܓܘ ܢܘܟܪܝܘܬܐ ܕܐܝܡ ܗܘܝܬܢ ܗܘܐ ܒܪܘܢܝ، ܣܒܒ ܦܝܫܬܢ ܗܘܐ ܙܠܡܬܐ، ܗܘܪ ܒܕܪܝܢ ܒܪܘܟ ܝܐ ܒܪܘܢܝ، ܗܘܪ ܕܪܝܢ ܒܪܘܟ ܝܐ ܒܪܘܢܝ. ܩܘܪܒܢܐ ܥܕܢܐ ܕܣܝܒܘܬܝ، ܝܐ ܡܘܚܒܝ ܒܪܘܢܐ ܕܐܘܡܬܝ. ܩܘܪܒܢܐ ܥܕܢܐ ܕܣܝܒܘܬܝ، ܝܐ ܡܘܚܒܝ ܒܪܘܢܐ ܕܐܘܡܬܝ. ܕܝܬ ܡܛܝܐ ܥܠ ܗܝܪܬܝ، ܣܦܝܢ ܥܠܘܟ ܐܡܢܬܝ. ܕܝܬ ܡܛܝܐ ܥܠ ܗܝܪܬܝ، ܣܦܝܢ ܥܠܘܟ ܐܡܢܬܝ. ܕܗܘܝܢ ܝܕܝܥܬܐ ܐܢܐ ܡܘܬܝ ܒܪܘܢܝ، ܡܝܬܢ ܓܘ ܒܢܘܢܝ ܘܒܢܬܝ. ܕܗܘܝܢ ܝܕܝܥܬܐ ܐܢܐ ܡܘܬܝ ܒܪܘܢܝ، ܡܝܬܢ ܓܘ ܒܢܘܢܝ ܘܒܢܬܝ. ܓܡܥܬ ܠܗ ܡܠܬܘܟ ܓܘ ܐܬܪܝ ܓܘ ܒܝܬܝ. ܠܐ ܣܪܒܬ ܠܫܡܘܟ ܬܡܡܬ ܩܕܘܬܝ. ܐܬܘܪܝܢ، ܐܬܘܪܝܐ، ܐܬܘܪܝܢ، ܐܬܘܪܝܐ. ܚܝܬ ܐܒܝ ܫܐܘܠ، ܚܝܬ ܐܠܗܐ ܚܝܬ. You're amazing, man. ܐܠܗܐ ܝܗܒܠܘܟ ܚܝ̈ܐ ܪܒܝ. ܟܡܐ ܫܢ̈ܐ ܝܘܬ، if you don't mind me asking؟ ܐܡܪܚ ܝܢ ܠܐ، ܒܩܪܚ ܝܢ ܠܐ؟ ܘܐܢܐ ܐܚܪܢܐ ܒܘܩܪܝ، ܒܥܝܬ ܓܘܘܒܬ ܐܙܕ. ܫܟܝܪܐ ܫܡܐ ܕܐܠܗܐ، ܫܢ̈ܐ ܝܢܐ 75 ܫܢ̈ܐ. ܐܠܗܐ ܝܗܒܠܘܟ ܚܝ̈ܐ، ܐܠܗܐ ܝܗܒܠܘܟ ܚܝ̈ܐ. ܒܣ ܩܠܐ، ܗܪ ܗܘ ܩܠܐ. ܗܪ ܗܘ ܩܠܐ، ܠܐ ܫܘܚܠܦܐ. ܐܚܪ ܝܕܥ أصول ܙܡܪܐ، ܝܕܥ ܐܘܪܚܐ ܕܙܡܪܐ. ܩܝܡܢ ܠܐܝܕܐ ܕعباقرة ܕإذاعة وتلفزيون ܕعراق. ܥܒܝܕܐ ܝܢܐ ܟܪ ܥܠܘܟ؟ ܝܥܢܝ ܐܚܪܢܐ ܝܠܝܦܐ ܝܘܚ ܪܒܐ ܡܢܕܝܢ̈ܐ. ܗܐ، ܠܐ؟ ܘܗܡ ܡܢ ܐܠܝ ܥܕܢܐ ܕܐܬܝ ܗܘܐ ܠܢ ܓܘ، ܦܠܚܢ ܗܘܐ ܗܘܝܢ ܓܘ فرقة الموشحات العراقية. ܗܡܫܐ ܐܢܐ ܡܟܠܝ ܗܘܐ ܠܝ ܗܕܟܐ ܒܬܪ ܕܟܠܗ. ܐܡܪܐ ܠܝ إنه أنت تغطي على صوت كلهم. ܕܘܙ؟ ܒܬܪ ܒܣ ܠܝ ܗܘܐ. ܐܡܪܐ، ܡܬܒܝ ܗܘܐ ܠܝ ܒܬܪ، ܐܡܪܐ، ܩܕ ܠܐ ܬܠܩܬ ܠܗ ܩܠܐ ܕܟܠܗ. ܐܘܟܝ، ܪܒܝ ܫܐܘܠ، ܐܬ ܓܘ ܥܝܪܩ ܙܡܪ̈ܝܬܐ ܠܐ ܣܘܓܠ ܠܗ ما عدا إذاعة وتلفزيون. ܣܬܘܕܝܘ ܠܐ ܣܘܓܠ ܠܗ. طبعا ܐܢܐ ܠܐ ܣܘܓܠ، ܒܣ ܐܢ ܡܢܝܚܐ ܕܒܝܒܝ ܦܠܚ ܗܘܐ ܟܕ جميل بشير، ܐܘܢ ܣܘܓܠ ܠܗ ܗܘܐ ܩܬܘ، ܣܒܒ ܦܠܚ ܗܘܐ ܟܣܠܗ. ܐܝܢܐ ܩܠܘܟ ܠܐ؟ ܠܐ، ܐܢܐ ܠܐ ܝܘܢ ܦܠܝܚܐ ܟܣܠܗ. ܒܣ ܐܢܐ ܣܘܓܠ ܠܝ ܝܢܐ ܓܘ إذاعة وتلفزيون ܕعراق. ܠܐ، ܠܐ، ܡܢ ܩܘܢ̈ܐ. ܩܘܢ̈ܐ ܠܐ ܝܘܢ ܥܒܝܕܐ ܓܘ ܥܝܪܩ، ܣܒܒ ܠܐ ܝܘܢ ܙܝܠܐ ܟܣ جميل بشير. ܐܘܢ ܣܓܠ. ܐܘܢ ܣܓܠ ܗܘܐ، ܐܘܢ ܣܘܓܠ ܗܘܐ ܩܐ ܒܝܒܐ. ܐܘܦ ܗܘ ܡܥܓܒܢܐ ܝܗܘܐ ܠܐ؟ ܓܡܝܠ ܒܫܝܪ، ܩܐ ܥܘܬ. ܐܚܪܢܐ موسيقي كامل ܝܗܘܐ، sure، sure. ܐܝܢܐ ܙܝܠ ܠܝ ܒܝܪܘܬ سجل ܠܝ ܩܘܢܐ. زين، ܒܝܪܘܬ ܐܝܟܐ ܚܫ ܠܘܟ؟ ܣܬܘܕܝܘ ܠܒܢܢܝܐ ܝܢ ܣܘܪܝܐ ܐܝܬ ܗܘܐ ܠܗ ܣܬܘܕܝܘ؟ ܠܐ، ܠܐ، ܣܬܘܕܝܘ ܠܒܢܢܝܐ. ܐܝܬ ܗܘܐ ܠܝ manager ܕܝܝ ܝܗܘܐ، ܐܠܗܐ ܡܢܚ ܠܗ، ܣܟܢܕܪ ܙܘܕܘ. ܐܘܢ ܕܝ ܥܒܕ ܗܘܐ ܠܝ ܟܠ ܕܝܪܚܐ party، ܐܘܢ ܥܒܝܕܐ ܝܠܗ ܩܘܢܐ ܕܝܝ ܬܡܐ، ܠܒܠܝ ܣܬܘܕܝܘ ܠܒܢܢܝܐ، سجل ܠܝ ܙܡܪ̈ܝܬܐ ܬܡܐ. ܘܡܢܝ ܡܚܝ ܠܗ ܡܢܘܟ music؟ ܠܐ ܐܡܪܝ ܥܕܢܬܐ، ܥܡܪ ܟܡܢ organ. ܗܘ ܣܘܪܝܐ ܝܠܗ؟ ܡܢܝܚܐ ܝܠܗ، ܟܠܕܢܝܐ ܝܠܗ. ܝܥܢܝ ܥܝܪܩܝ ܝܠܗ. ܗܐ، ܗܐ. ܘܠܝܘܢ، ܐܚܘܢ ܓܘܢܝ، ܗܘ ܕܡܚܝܢܐ ܕorgan ܕܠܐܟܐ. ܗܐ، ܗܐ، ܠܝܘܢ، ܗܐ. ܐܘܦ ܗܘ ܡܚܝ، ܗܐ، ܐܚܘܢ ܓܘܢܝ ܒܪܝܟܐ. ܐܘܦ ܗܘ ܡܚܝ ܠܗ ܡܢܝ ܬܡܐ. ܠܝܘܢ ܡܘܕܝ ܡܚܝ ܗܘܐ ܓܡܐ؟ ܓܝܬܪ. ܕܘܙ؟ ܗܐ. ܘܚܟܡܬ ܗܪܡܣ، ܬܡܐ ܚܟܡܬ ܗܪܡܣ ܗܕܝܐ ܫܒܘ ܝܠܗ. ܘܗܪܘܬ. ܚܟܡܬ ܕܘܠܫܝ ܘܠܐ؟ ܗܐ، ܗܐ. ܘܗܪܘܬ ܡܘܕܝ؟ ܡܚܝ ܗܘܐ ܓܝܬܪ، bass guitar. So ܐܢܬ ܐܝܓܗ ܕܣܘܓܠ ܠܗ ܓܘ ܒܝܪܘܬ organ ܠܝܬ ܗܘܐ ܡܢܘܟ؟ ܕܐܟܝ، ܥܡܪ ܟܡܢܘ. ܥܡܪ ܟܡܢܘ ܗܢܐ organ ܝܗܘܐ. ܐܝܢܐ ܪܝܫܢܐ، ܪܝܫܐ ܡܚܝܢܐ ܕorgan ܝܗܘܐ ܥܡܪ ܟܡܢܘ، ܐܠܗܐ ܡܢܚ ܠܗ. He was good، ܠܐ؟ Beautiful. ܐܝܢܐ ܐܝ keyboard ܝܠܗ ܡܚܝܐ ܡܢܘܟ ܠܝܬ ܗܘܐ ܓܘܗ ربع tone، ܠܐ؟ ܒܝܬ ܡܐ ܒܝܬ ܠܐ ܦܠܛܝ ܗܘܐ ܓܘܗ. ܠܐ، ܐܝܓܗ ܠܝܬ ܗܘܐ، ܐܝܢܐ ܒܬܪ ܕܐܝܓܗ ܐܬܝ ܗܘܐ ܠܗ. ܐܝܢܐ ܐܘܢ ܗܝ ܥܕܢܐ ܠܝܬ ܗܘܐ ܠܗ. ܐܝܢܐ ܡܚܝ ܗܘܐ ܡܢܝ شرقي. ܗܐ، ܠܐ، ܠܝܬ ܗܘܐ، ܗܐ، ܡܚܝ ܗܘܐ ܡܢܝ organ، ܗܐ. ܘܕܐܟܝ ܥܒܝܕܐ ܠܘܟܘܢ record ܐܢܝ ܙܡܪ̈ܝܬܐ؟ ܗܪ ܗܕܟܐ ܟܠ band ܡܚܝܐ؟ ܬܡܐ، ܗܘ تسجيل ܩܕܡܝܬܐ ܠܐ ܝܗܘܐ ܡܐܟ تسجيل ܕܐܕܝܐ، ܟܠ ܡܢܕܝ ܒܬ ܥܒܕܝ ܠܗ، ܒܣܓܠܝ ܠܗ ܘܒܬ ܙܡܪ ܒܪܝܫܗ. ܠܐ. ܬܡܐ studio ܗܘܐ، ܟܠ موسيقيين، ܗܠܚ، ܝܬܒܚ. ܚܕ ܓܠܛܐ ܗܘܐ ܠܗ ܕܪܟ ܕܪܚ ܠܗ ܙܡܪܬܐ ܚܕ ܓܗܐ ܐܚܪܬܐ. ܡܢ ܪܝܫܐ. ܡܢ ܪܝܫܐ. ܟܠܘܟܘܢ، ܗܐ، ܝܢ ܒܣ ܟܠܢ. ܠܐ ܝܠܗ ܡܐܟ ܐܕܝܐ، ܠܐ ܝܠܗ ܡܐܟ ܐܕܝܐ. ܡܬܒ ܓܝܬܪ ܡܚܝܐ ܕܘܟܬܐ، organ ܡܚܝܐ ܕܘܟܬܐ، ܘܙܡܪܐ ܒܬ ܐܬܐ ܒܙܡܪ ܚܪܬܐ ܠܒܪܝܫܐ. ܟܠܢ ܙܡܪܚ ܡܘܕܠܐ. ܗܪ ܗܘܐ ܠܗ ܓܠܛܐ ܕܪܟ ܟܠܢ ܕܪܚ ܚܕ ܓܗܐ ܐܚܪܬܐ. ܐܝܓܗ ܠܐ ܟܫܚܬ ܗܘܐ؟ ܐܚܪܢܐ ܫܘ ܗܘܐ؟ ܠܐ، ܐܚܪܢܐ ܐܢ ܕܝܬ ذكي ܕܪܟ ܠܐ ܓܠܛܬ، ܠܐ ܓܠܛܬ. ܘܐܢ ܕܝܢܐ موسيقيين ܨܦܝܝ ܩܘܝܢܝܐ، ܐܘܦ ܐܢܝ ܠܐ ܓܠܛܝ ܗܘܘ. ܠܝܬ ܗܘܐ ܠܢ ܓܠܛܐ ܪܒܐ. ܠܐ ܝܢܐ ܗܘܝ ܓܠܛܐ ܪܒܐ. ܐܘܦ إذاعة وتلفزيون. ܐܘܦ إذاعة وتلفزيون. ܐܝܓܗ ܣܓܠܢ ܗܘܐ. ܐܝܓܗ ܡܣܟܢ ܐܢܝ ܕܡܚܝ ܗܘܐ ܟܡܢܓܐ، ܟܠ ܣܗܡܐ ܙܘܕܐ ܕܝܗ ܣܡܝܐ ܗܘܐ. ܗܐ، ܩܡܘ ܐܢܫܐ ܕܟܪܐ؟ ܚܕ ܕܩܐ ܒܚܨܐ ܕܘܚܝܢܐ ܡܐܟ ܡܫܝܢܐ ܒܓܘܓܐ. ܐܝܕܢ مثلا ܙܡܪܬܐ ܦܪܩܐ ܝܠܗ، ܐܢܝ ܠܐ ܕܐܬܝ ܡܚܝ ܗܘܐ ܠܓܘ ܚܨܐ ܕܝܗ، ܝܥܢܝ ܗܝܫ ܐܗܐ ܒܝܬܐ ܚܪܝܐ ܝܠܗ ܩܕ ܟܠܚ. ܕܘܙ؟ ܦܠܐ. ܓܘ إذاعة، ܓܘ ܫܟܠܐ ܦܠܛܝ ܗܘܐ؟ ܠܐ، ܠܐ، ܠܐ ܦܠܛܝ. ܓܘ إذاعة ܣܓܠܚ ܗܘܐ، ܘܚܪܬܐ ܥܒܕܢ ܗܘܐ ܠܗ دوبلاج، ܥܒܕܢ ܗܘܐ ܠܗ ܩܐ تصوير. إذاعة ܠܝܬ ܫܟܠܐ ܓܘܗ. ܒܙܡܪܚ ܗܘܐ، ܦܪܩܚ ܗܘܐ، ܚܪܬܐ ܒܬ ܥܒܕܢ ܗܘܐ ܠܗ دوبلاج ܩܐ تلفزيون. ܝܥܢܝ ܥܒܝܕܐ ܙܡܪ̈ܝܬܐ، ܥܒܝܕܐ الكليب، ܝܥܢܝ. ܐܝ ܕܚܠܐ ܐܢܫܐ. ܫܡܥ ܠܘܟ ܡܪܐ ܐܝ ܕܝ. ܓܝܠܘܢܐ ܚܕܪܐ، ܐܝ ܕܝ ܝܠܗ. ܠܐ، ܠܐ، ܐܢܐ ܚܙܝ ܗܡܫܐ ܐܝܬ ܠܝ ܩܠܐ ܒܓܠܘܝܐ، ܒܣ ܗܡܫܐ ܝܘܢ ܝܘܢ. ܘܡܢ ܗܝ ܕܪܟ ܠܐ ܐܡܪ، ܘܠܐ ܐܡܪ ܐܢܐ فلان ܝܘܢ، فلان، فلان، ܠܐ، ܠܐ، ܩܐ ܐܚܢܢ ܟܠܢ ܝܘܚ ܐܬܘܪ̈ܝܐ. That's right, ܐܬܘܪ̈ܝܐ. That's right. ܟܠܢ ܝܘܚ ܐܬܘܪ̈ܝܐ. So ܗܕܝܐ، ܡܝܩܪܐ ܫܐܘܠ ܥܙܝܙܐ، ܙܡܪܬܐ ܥܒܕܝܬ ܗܘܐ ܠܗ record ܩܕܡܝܬܐ. ܕܘܙ. ܡܚܝ ܗܘܐ ܠܗ، one go, one take، ܟܠܘܟܘܢ ܡܘܕܠܐ. ܒܚܪܬܐ ܩܐ تلفزيون ܥܒܕܬ ܗܘܐ دوبلاج. دوبلاج. ܐܝܢܐ ܡܬܝ ܗܘܐ band ܡܢܕܪܫ ܒܬܪܗ؟ ܠܐ، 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 ܠܐ. ܚܕ ܒܢܘܫܝ ܒܬ ܥܒܕܝ ܗܘܐ ܠܝ تصوير. Background ܡܬܝ ܗܘܐ ܒܬܪܝ ܘܚܕ ܒܢܘܫܝ ܒܬ ܥܒܕܝ ܗܘܐ تصوير، ܒܬ ܥܒܕܢ ܗܘܐ دوبلاج. ܟܡܐ ܙܡܪ̈ܝܬܐ ܐܝܬ ܗܘܐ ܣܘܓܠܐ ܓܘ ܒܓܕܕ، ܓܘ إذاعة؟ ܐܗܐ ܩܣܡܬܝ، ܕܪܕ ܡܝܪܐ، ܢܝܣܢ ܕܚܘܒܝ، ܝܚܠܝܬܐ ܙܠܡ، ܒܕܐܗܐ ܐܬܪܝ ܚܠܝܐ. ܣܘܓܠܢ ܫܒܥܐ ܬܡܢܝܐ ܙܡܪ̈ܝܬܐ. ܪܝܗܢܐ ܠܐ ܝܗܘܐ ܓܘܗ؟ ܠܐ، ܪܝܗܢܐ ܕܝܢ ܥܒܝܕܘ ܫܢܬܐ 89 ܓܘ ܐܡܪܝܟܐ. ܢܝܢܘܣ، ܐܗܐ ܩܣܡܬܝ ܐܝܐ، ܠܐ ܝܠܗ ܥܒܝܕܘ، ܙܡܪܚ ܠܗ ܕܝܗ، ܐܡ ܙܡܪ. ܠܐ ܙܡܝܪܘ؟ ܠܐ ܝܠܗ ܥܒܝܕܘ record. ܕܐܟܝ ܠܐ ܝܢ ܥܒܝܕܘ؟ ܠܐ. ܐܗܐ ܩܣܡܬܝ. ܗܐ، ܥܒܝܕܘܢ، ܥܒܝܕܘܢ، ܗܐ، ܥܒܝܕܘܢ record. ܐܝܢܐ ܗܕܝܐ ܐܫܘܪ ܒܒܐ، ܐܫܘܪ ܒܒܐ، ܩܡ ܬܠܬܐ ܝܘܡܢ̈ܐ ܗܘܡܙܡ ܠܗ ܡܢܝ. ܒܥܐ ܬܪܝ ܙܡܪ̈ܝܬܐ ܕܥܒܕܢ ܠܗܘܢ record ܚܕܐ ܓܗܐ ܐܚܪܬܐ، ܐܝܢܐ ܐܘܢ ܕܥܒܕ ܠܗ arrange music. ܒܣ ܐܝ ܠܝܬ ܐܢܬ ܥܒܝܕ ܠܗ، ܓܢܘܟ ܐܡܪܘܟ ܝܫܐ ܙܝܥܐ ܝܠܗ ܥܒܝܕܘ، ܚܠܘܟ. ܠܐ ܝܘܢ ܐܡܝܪܐ ܐܢܐ ܝܫܐ ܙܝܥܐ. ܕܐܟܝ ܐܢܐ ܐܝܬ ܠܝ ܓܘ أرشيف ܕܝܝ ܝܫܐ ܙܝܥܐ ܝܠܗ ܙܡܝܪܘ. ܗܐ، ܙܡܝܪܘ ܝܠܗ، ܐܝܢܐ ܕܝܝ ܝܠܗ ܙܡܪܢ ܗܘܐ ܠܗ ܓܘ إذاعة وتلفزيون. ܗܘ ܙܡܢܝ ܝܠܗ. ܕܝܝ ܐܚܘܢܝ. ܘܚܒܪܢ ܓܘܪܝ ܫܡܥܘܢ. ܠܐ ܐܡܪܝ ܩܬܘܟ ܝܫܐ ܙܝܥܐ ܪܒܐ ܙܡܪ̈ܝܬܝ ܙܡܪ ܗܘܐ ܡܣܟܢܐ. ܙܡܪ̈ܝܬܝ، ܐܗܐ ܝܘܢܝ ܙܡܝܪܐ ܝܠܗ. ܙܡܝܪܐ ܝܠܗ؟ ܗܐ، ܘܐܗܐ ܝܠܗ ܝܘܢܝ. ܐܝ ܙܡܪ ܗܘܐ ܠܗ. ܠܐ ܝܠܗ ܥܒܝܕܘ record. ܠܐ، ܠܐ ܝܠܗ ܥܒܝܕܘ record. ܒܣ ܐܝܐ ܩܣܡܬ ܥܒܝܕ ܠܗ، ܝܥܢܝ arrange. ܗܝܓܗ ܐܘܢ ܓܘ ܐܡܪܝܟܐ ܘܐܢܐ ܓܘ ܒܓܕܕ ܝܢ ܗܘܐ. ܐܘ ܚܝܫܐ ܠܐܡܪܝܟܐ ܩܕܡ ܡܢܘܟ؟ ܩܕܡ ܡܢܝ ܒܪܒܐ. ܩܕܡ ܡܢܝ ܒܪܒܐ. ܘܙܡܪ ܗܘܐ ܓܘ ܐܡܪܝܟܐ؟ ܗܐ، ܙܡܪ ܗܘܐ ܝܫܐ، ܝܐ. ܘܥܒܝܕܐ ܝܠܗ record ܙܡܪ̈ܝܬܐ ܬܡܐ؟ ܥܒܝܕܐ ܝܠܗ، ܠܐ ܥܒܝܕܐ ܝܠܗ ܥܝܢܝ ܕܡܢ̈ܐ، ܥܒܝܕܐ ܝܠܗ ܐܗܐ ܩܣܡܬܝ. ܐܡܢܝ ܝܠܗ ܥܝܢܝ ܕܡܢ̈ܐ؟ ܕܝܘܟ ܝܠܗ ܐܘܦ ܐܝܢ؟ ܠܐ، ܐܝ ܕܝܗ ܝܠܗ. ܐܝܢ ܕܝܗ ܝܠܗ. ܗܘܙܐ ܕܝܗ ܝܠܗ. ܗܐ. ܚܒܪܢ ܓܘܪܝ ܫܡܘܢ؟ ܠܐ ܝܕܥܢ ܚܒܪܐ ܕܡܢܝ ܝܠܗ، ܚܙܢ. ܝܕܥܬ ܠܗ ܬܕܥ؟ ܚܙܢ ܟܐ ܝܠܗ، ܐܝܬܠܝ ܟܣܠܝ. ܐܢܐ ܒܥܝܢ ܩܣܡܬܝ ܙܡܪ. ܐܕܝܐ ܙܡܪܚ ܠܗ. ܟܠܝ ܚܘܢܝ ܟܠܝ. ܙܐ، ܓܘܢܝ ܣܟܢܕܪ، ܕܐܡܪܝ ܩܬܘܟ، ܐܝܬܠܝ ܝܘܡܝ ܒܓܢܝܐ، ܐܘܢܝ ܠܘܚܢܘ ܩܬܝ. ܐܝܐ ܕܝܫܘܥ ܙܝܥܐ ܝܠܗ. ܥܝܢܝ ܕܡܢ̈ܐ. ܐܝܢ ܕܐܟܝ ܝܠܗ؟ ܒܝܬ microphone؟ ܠܐ، ܐܘܟܝ. ܝܗܒ تأثير. ܠܐ، ܐܝܢܐ ܒܗܘ ܕܩܠܘܟ ܒmicrophone. ܒܘܫ ܒܣ. ܥܝܢܝ ܕܡܢ̈ܐ. ܐܕܝܐ ܥܒܕܘܢ ܐܢܐ ܐܝܐ upgrade. Upgrade ܥܒܕܘܢ. ܡܙܘܕܘܢ ܓܘ لحن. ܩܕ ܒܥܝܢ ܕܥܒܕܢ record ܐܝܐ. ܐܝܢܐ ܐܝ ܕܝܫܘܥ ܝܠܗ، ܠܐ؟ ܐܝ ܕܝܫܘܥ ܝܠܗ. ܕܝܫܘܥ ܙܝܥܐ. ܐܝܐ. ܘܡܘܕܝ ܒܥܒܕܬ upgrade ܓܘܗ؟ Upgrade. ܗܘܙ ܡܙܝܕܬ ܠܗ. ܡܙܘܕܢ ܓܘܗ. ܘnew arrangements. New arrangement. ܐܝܢܐ ܡܙܝܕܢ ܓܘܗ ܘܒܥܒܕܢ ܒܣܓܠܢ ܐܝܐ ܚܕ ܓܗܐ. ܐܝܐ ܒܝܗܒܬ ܠܗ ܩܐ ܐܫܘܪ ܒܒܐ، ܚܕ ܡܢܗ ܩܐ ܐܫܘܪ ܒܒܐ، ܝܐ، ܩܐ ܐܫܘܪ ܒܒܐ. ܘܐܚܪܬܐ ܡܢܗ؟ ܠܐ، ܐܘܢ ܐܫܘܪ ܒܒܐ ܒܥܝ ܐܘܦ ܬܢܘܪܐ ܘܐܗܐ ܩܣܡܬ ܝܥܒܕ ܠܗ. ܝܐ. ܬܢܘܪܐ ܒܥܝ ܥܒܕ ܠܗ؟ ܗܐ، ܒܥܝ ܥܒܕ ܠܗ ܬܢܘܪܐ. ܐܝܡܢ ܩܕ ܙܡܪܬ؟ ܠܐ، ܠܝ، ܠܐ، ܠܐ. ܥܝܢܝ ܕܡܥܢ̈ܐ ܒܩܠܝܡ ܡܘܚܒܬܝ، ܚܒܪܐ ܣܡܢ̈ܐ ܝܘܡܐ ܒܘܪܟ ܠܝ، ܓܘ ܚܫܝ ܘܕܪܒܬܝ ܚܘܒܐ ܡܘܢܫܝ ܠܝ. ܪܝܢ ܕܢ، ܪܪ ܪܪ، ܪܝ ܪܪ، ܪܝ ܪܪ، ܪܪ، ܪܝ ܪܪ، ܪܝ ܪܪ، ܪܝ ܪܪ، ܪܝ ܪܪ. ܡܝܪܘܬܐ ܦܪܫܬܝ ܩܬ ܐܬܘܢܝ ܠܝ، ܓܘ ܚܫܝ ܘܕܪܒܬܝ ܚܘܒܐ ܡܘܢܫܝ ܠܝ. ܘܗܠ ܐܟܐ ܘܒܣ. ܚܝܬ، ܚܝܬ ܫܐܘܠ ܥܙܝܙܐ. ܐܠܢ ܓܘܪܓ ܡܚܝܢܐ ܕܒܝܣ ܓܘ ܡܕܣܬܘ ܒܚܫܒܢ ܝܕܥܬ ܠܗ، ܠܐ؟ ܚܕ ܡܚܝܢܐ ܪܫܝܐ ܝܠܗ ܘمحترم ܝܠܗ. ܕܘܠܗ ܒܐܡܪܐ: I played with Esha Zeya in Chicago and Modesto when he used to live here. ܡܚܝܐ ܝܠܗ ܕܘܣ ܝܠܗ، ܪܒܐ ܕܘܣ ܝܠܗ، ܕܘܠܗ ܒܚܙܝܘܟ. ܘܐܠܢ ܚܕ ܡܚܝܢܐ ܪܫܝܐ ܝܠܗ ܘܐܝܬ ܠܝ ܐܝܩܪܐ ܒܝܗ، ܘܚܕ ܓܗܐ ܛܠܒ ܠܝ ܗܝܪܬܐ ܡܢܗ ܓܘ ܡܕܣܬܘ ܕܝܢ ܥܒܕܐ record. ܚܕ ܙܡܪܬܐ ܐܡܪܝ ܐܠܢ ܬܐ ܦܬ ܒܥܝܢܘܟ ܬܘܕܬ repeat ܡܢܝ. ܬܘ ܒܣܝܡܐ ܐܬܐ ܠܗ ܘܩܡ ܗܝܪ ܠܝ ܓܘ ܙܡܪܬܐ ܒܙܡܪܐ ܡܢܝ. ܡܝܩܪܐ ܣܪܓܘܢ ܙܘܡܝܐ ܒܐܡܪܐ ܝܠܗ: Endless love and respect to you, great man. ܩܐܠܘܟ. It is an honor to have the opportunity to watch you guys. Especially ܗܡܙܘܡ ܩܐܠܘܟ. ܝܥܢܝ ܒܐܡܪܐ ܝܠܗ ܐܝܩܪܐ ܝܠܗ ܩܐܠܝ ܩܕ ܚܙܢܘܟ ܐܬܝ ܐܕܝܘܡ ܒܙܡܪܐ live. ܐܘܦ ܐܢܐ ܐܝܩܪܐ ܝܠܗ ܩܐܬܝ ܩܕ ܬܘܕ ܒܣܝܡܐ ܠܕܐܢܐ ܚܒܪ̈ܢܐ ܫܦܝܪ̈ܐ ܕܣܘܩܠܐ ܠܘܟ ܩܐܬܝ. ܕܘܝܕ ܒܪܟܘ، ܐܡܢܢ ܚܒܝܒܐ ܘܡܠܚܡܢܐ ܕܙܡܪ̈ܝܬܐ ܘܟܬܒܐ ܕܫܥܪ̈ܐ، ܕܝܠܗ ܒܚܝܐ ܓܘ ܟܢܕܐ، ܕܪܝܐ ܝܠܗ ܫܠܡܐ ܘܐܡܪܐ ܝܠܗ ܡܝܘܩܪܐ ܫܐܘܠ ܙܡܝܪܐ ܝܠܗ ܓܘ ܡܘܨܠ ܦܪܩܬܐ ܕܫܒܥܝ̈ܐ. ܕܘܙ ܝܠܗ. ܐܢܐ ܘܒܝܒܐ ܙܡܝܪܐ ܝܘܚ ܓܘ ܡܘܨܠ. ܬܡܐ ܙܡܝܪܐ ܩܐ ܐܬܘܪ̈ܝܐ ܕܡܘܨܠ ܐܢܐ ܘܒܝܒܐ. ܗܐ، ܗܐ، ܕܘܙ ܝܠܗ. ܡܪܝܐ ܘܘܕܒܝܠ ܐܡܪܐ ܝܠܗ amazing, amazing, reminds me good old days with the great voice. ܒܣܡܬܐ. ܐܠܒܪܬ ܥܒܕܝܫܘܥ، well presented ܢܘܩܙܐ، thank you. ܡܝܘܩܪܐ ܫܐܘܠ ܥܙܝܙܐ، ܐܘܐ ܕܘܠܗ ܒܠܝܩܐ ܥܝܢܘ ܥܠܝ، ܐܢ ܠܐ ܙܡܝܪܐ ܠܘܟ ܩܣܡܬܝ ܒܕܪܝ ܠܗ ܒܪܝܫܝ ܐܕܝܘܡ. ܐܡܘ ܣܝܡܘܢ ܐܡܝܪ ܠܗ ܡܙܡܘܪܬܢܝ ܪܒܐ. ܩܡܘ؟ ܠܐ، ܐܝܡܢ ܝܠܗ، ܐܝܡܢ ܝܠܗ ܡܫܬܘܬܘ ܪܒܝ؟ ܫܒܬܐ، ܡܕܟܪܬ ܠܗ ܫܒܬܐ، ܐܝܐ ܣܥܬ ܠܗ. ܐܘܟܝ، ܫܒܬܐ ܡܘܕܝ ܝܘܡܐ ܝܠܗ ܢܦܠܐ؟ ܐܕܝܐ ܡܕܟܪܚ ܝܐ. ܐܝܢ important ܝܠܗ ܕܡܕܟܪܚ. 4 ܝܠܗ؟ 3. ܝܘܡܐ ܕܫܒܬܐ 3 ܒܝܪܚܐ ܕ6، ܢܦܠܐ ܝܠܗ ܡܫܬܘܬܐ ܕܙܡܪܢ ܚܒܝܒܐ ܫܐܘܠ ܡܠܟܘ ܓܘ ܒܘܢܡܪ ܝܠܗ، ܠܐ؟ ܐܝ ܕܝܠܗ ܢܦܠܐ ܓܘ Smart Street ܓܘ Fairfield. 3 ܒ6، ܝܘܡܐ ܕܫܒܬܐ ܝܠܗ ܡܫܬܘܬܐ ܕܙܡܪܢ ܚܒܝܒܐ ܫܐܘܠ ܡܠܟܘ. ܐܘ ܕܒܥܐ ܩܢܐ ܠܦܬܩܐ ܩܕ ܐܙܠ ܠܡܫܬܘܬܐ، ܒܣܡܐ ܠܘܟܘܢ ܡܚܒܪܝܬܘܢ ܩܐ ܡܝܘܩܪܐ ܥܡܘ ܣܝܡܘܢ، ܝܢ ܡܚܒܪܝܬܘܢ ܩܐ ܚܘܪܙܐ ܠܐܟܐ، ܝܢ ܡܚܒܪܝܬܘܢ ܩܐ ܡܘܢܡܪ. ܩܐ ܡܘܢܡܪ ܡܚܒܪܝܬܘܢ ܒܘܫ ܨܦܝܝ ܝܠܗ. ܐ ܩܣܡܬܝ ܟܡܐ ܝܠܗ ܡܪܬܐ، ܐ ܩܣܡܬܝ ܟܡܐ ܝܠܗ ܡܪܬܐ، ܗܡܫܐ ܒܕܪܕܐ ܝܠܗ ܐܣܝܪܬܐ، ܘܥܝܢܘ ܟܘܡܐ ܘܐܠܗ ܚܘܡܬܐ، ܥܝܢܘ ܟܘܡܐ ܘܐܠܗ ܚܘܡܬܐ، ܡܘܢܫܝ ܠܗ ܚܘܒܝ ܒܓܠܕܘܬܐ، ܠܒܝ ܢܦܝܠܐ ܓܝܩܘܬܐ، ܝܘܡܢܝ ܥܒܪܐ ܡܝܪܘܬܐ، ܚܘܒܟ ܝܗܒܝ ܠܗ ܚܕܘܬܐ، ܩܡܘ ܪܚܩܘܢ ܕܝܚܠܝܬܐ. ܬܠܐ ܠܝܠܡ ܬܝܠܡ، ܠܐ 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 ܠܝܠܡ، ܠܐ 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 ܠܝܠܡ، ܠܐ ܠܐ ܠܝܠܡ، ܠܐ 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 ܠܝܠܡ، ܠܐ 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 ܠܝܠܡ، ܠܐ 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 ܠܝܠܡ، ܠܐ ܠܐ ܠܝܠܡ. ܒܫܒܩܝ ܝܘܬ ܘܠܐ ܝܘܬ ܝܕܥܬܐ، ܕܐܝܡ ܓܘ ܠܒܝ ܗܘܐ ܫܪܝܬܐ. ܒܬܪ ܗܘܐ ܓܘܪܚܝ ܗܝܒܝܬܐ، ܘܚܘܒܝ ܩܬܟ ܠܝܬ ܠܗ ܓܢܝܬܐ. ܒܫܒܩܝ ܝܘܬ ܘܠܐ ܝܘܬ ܝܕܥܬܐ، ܕܐܝܡ ܓܘ ܠܒܝ ܗܘܐ ܫܪܝܬܐ. ܒܬܪ ܗܘܐ ܓܘܪܚܝ ܐܢܬ ܗܘܝܬܐ، ܚܘܒܝ ܩܬܟ ܠܝܬ ܠܗ ܓܢܝܬܐ. ܐ ܩܣܡܬܝ ܟܡܐ ܝܠܗ ܡܪܬܐ، ܐ ܩܣܡܬܝ ܟܡܐ ܝܠܗ ܡܪܬܐ، ܗܡܫܐ ܒܕܪܕܐ ܝܠܗ ܐܣܝܪܬܐ، ܘܥܝܢܘ ܟܘܡܐ ܘܐܠܗ ܚܘܡܬܐ، ܥܝܢܘ ܟܘܡܐ ܘܐܠܗ ܚܘܡܬܐ، ܡܘܢܫܝ ܠܗ ܚܘܒܝ ܒܓܠܕܘܬܐ، ܠܒܝ ܢܦܝܠܐ ܓܝܩܘܬܐ، ܝܘܡܢܝ ܥܒܪܐ ܡܝܪܘܬܐ، ܚܘܒܝ ܗܝܒܝ ܠܗ ܚܕܘܬܐ، ܩܡܘ ܪܚܩܘܢ ܕܝܚܠܝܬܐ. ܚܝܬ ܪܒܝ، ܚܝܬ. ܘܟܠܘܟܘܢ، ܟܠܘܟܘܢ ܒܥܝܢܘܟܘܢ ܕܐܬܝܬܘܢ party 3 ܒܝܪܚܐ. 3 ܒܝܪܚܐ ܝܘܡܐ ܕܫܒܬܐ. ܒܥܝܢ ܚܙܢܘܟܘܢ ܩܕ ܙܡܪܢ ܩܬܘܟܘܢ ܟܠ ܕܠܒܝ. ܐܘܦ ܐܘ ܕܝܠܗ ܓܘ ܟܢܕܐ ܘܐܡܪܝܟܐ ܩܛܥ ticket ܐܬܐ ܠparty ܠܐܟܐ. ܪܒܝ، ܐܝܬܠܢ ܐܣܬܪ ܨܠܝܒܐ. ܐܝܬܠܝ ܐܝܩܪܐ ܒܝܗ. ܐܡܪܐ ܝܠܗ ܩܐܠܘܟ: مع كل الأسف، الروح القومية للمطربين اليوم عموماً ليس لها وجود. ܪܘܚܐ ܐܬܘܪܝܬܐ ܓܘ ܙܡܪ̈ܐ ܕܐܕܝܘܡ ܠܝܬܢ. ܕܘܙ ܝܠܗ؟ ܣܙܓܘܪܐ ܕܥܡܗ. أول شي ܐܢܐ ܐܣܬܪ ܕܢܝܐܝܠ ܐܝܬܠܝ ܐܝܩܪܐ ܒܝܗ. ܠܐ، ܐܣܬܪ ܨܠܝܒܐ. ܐܣܬܪ، ܐܝܢ ܕܝ ܐܣܬܪ ܕܢܝܐܝܠ ܝܗܘܐ ܩܕܡܝܬܐ. ܙܡܪܬܐ ܝܗܘܐ ܓܘ ܥܝܪܩ. ܕܘܙ؟ ܠܐ، ܠܐ. ܕܐܟܝ ܐܣܬܪ ܕܢܝܐܝܠ؟ ܐܬܝ ܒܠܟܐ ܒܣ ܕܝܬ ܟܢܕܐ. ܠܐ، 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 ܐܝܬ ܠܗ ܠܐܟܐ ܟܣܠܘܟܘܢ. ܚܬܐ ܕܦܛܪܝܪܟܐ ܝܠܗ؟ ܗܐ، ܠܐ، ܐܝܢ، ܗܐ، ܗܐ. ܕܐ ܐܣܬܪ ܕܢܝܐܝܠ. ܗܐ، ܐܣܬܪ ܕܢܝܐܝܠ ܐܝܬܠܝ ܐܝܩܪܐ ܒܝܗ، ܝܗܘܐ ܚܕ ܙܡܪܬܐ ܡܢ ܕܐܢ ܪ̈ܫܝܐ ܓܘ ܥܝܪܩ. ܕܘܙ؟ ܗܐ، ܗܐ. ܚܙܚ ܠܝܬ ܐܡܝܪܬܐ ܐܣܬܪ. ܐܣܬܪ ܒܒܝ؟ ܐܢܐ ܡܘ ܐܡܪ ܠܗ ܠܐ ܚܙܚ ܠܝܬ ܐܡܝܪܬܐ. ܐܝܬܠܝ ܐܝܩܪܐ ܒܝܗ. ܘܐܢܐ ܕܝܗ ܒܥܝܢ ܝܘܡܐ ܙܡܪܢ ܓܘ ܡܠܒܘܪܢ، ܬܘܝܐ ܓܘ party ܕܝܝ please ܐܣܬܪ. ܒܥܝܢܟ ܕܐܬܝܬ، ܩܕ ܚܙܢܟ ܘܕܒܩܢܟ ܚܕ ܐܝܩܪܐ ܓܘܪܐ ܓܘ party ܕܡܠܒܘܪܢ. ܐܗܐ ܙܡܪܬܐ ܐܣܬܪ ܚܕܐ ܙܡܪܬܐ ܪܫܝܬܐ ܝܗܘܐ ܓܘ ܒܓܕܕ. ܒܣ ܠܝܬ ܠܗ ܗܝܟ ܡܢܕܝ ܥܒܝܕܬܐ، ܝܥܢܝ. ܠܐ ܝܠܗ ܚܕܐ ܚܙܠܬܐ ܒܬܪܗ، ܐܝܢܐ ܝܗܘܐ ܙܡܪܬܐ. ܩܠܗ ܒܣܝܡܐ ܝܗܘܐ، ܡܘܪ ܕܘܙܘܬܐ ܐܘܦܢ ܟܐܢ. ܠܐ، ܠܐ، ܠܐ. ܠܐ، ܩܠܗ ܒܣܝܡܐ ܝܗܘܐ، ܩܠܗ ܒܣܝܡܐ ܝܗܘܐ ܩܠܗ، ܠܐ؟ ܐܝ، ܩܠܗ ܒܣܝܡܐ ܝܗܘܐ ܘܐܝܬ ܗܘܐ ܠܗ شخصية ܕܓܢܗ. ܐܝܬ ܗܘܐ ܠܗ شخصية ܕܓܢܗ، ܣܒܒ ܠܐ ܝܗܘܐ ܚܕܐ ܐܘܡܢܝܬܐ، ܐܝܢܐ ܝܗܘܐ ܩܪܝܬܐ ܘܠܝܦܬܐ. ܙܐ، ܐܝܬ ܗܘܐ ܠܗ شخصية ܕܓܢܗ. ܒܢܝ̈ ܐܘܡܬܝ ܚܒܝܒ̈ܐ، ܐܢ ܝܘܚ ܠܐ ܡܨܝܐ ܩܪܚ ܟܠܗ comments ܕܝܘܟܘܢ، ܡܚܠܝܬܐ ܒܛܠܒܚ ܡܢ ܟܠܘܟܘܢ ܘܩܒܘܠܘܟܘܢ ܝܘܚ ܟܠܘܟܘܢ ܒܫܝܢܐ ܕܠܐ ܬܦܘܬ. ܐܢ ܒܣܡܐ ܠܘܟܘܢ ܗܘ ܕܐܝܬ ܠܗ ܚܕ مداخلة، ܚܕ ܗܡܙܡܬܐ، ܚܕ ܒܘܩܪܐ ܡܢ ܪܒܝ ܫܐܘܠ، ܬܠܦܘܢ ܬܝܕܐ ܕܘܠܗ ܡܘܬܒ ܠܡܢܝܢܐ ܡܨܐ ܡܚܒܪ ܡܢ ܓܘ ܐܘܣܬܪܠܝܐ ܐܢ ܡܢ overseas ܡܨܝܬܘܢ ܥܒܕܝܬܘܢ contact ܡܢܢ ܘܒܩܪܝܬܘܢ ܩܐ ܪܒܝ ܫܐܘܠ ܡܢܕܝ ܕܝܬܘܢ ܡܚܘܒܐ. ܪܒܝ ܫܐܘܠ، ܕܥܪܚ ܠܙܡܪܬܐ ܐܬܘܪܝܬܐ ܕܝܬ ܐܢܬ ܙܡܝܪܗ ܡܢܕܪܫ. ܕܘܠܗ ܕܘܬܐ ܠܬܢܘܪܐ، ܗܘܙܐ ܕܡܢܝ ܝܠܗ؟ ܬܢܘܪܐ ܗܘܙܐ ܕܝܝ ܝܠܗ. ܚܒܪ̈ܢܐ؟ ܚܒܪ̈ܢܐ ܒܚܫܒܢ ܐܘܦ ܐܝܢ ܕܝܝ ܝܠܗ. ܠܐ ܝܘܢ ܒܬܟܪܐ ܙܡܪ̈ܝܬܐ ܡܓܠܕܐ ܝܢܐ. ܠܐ ܝܘܢ ܒܬܟܪܐ، ܒܣ ܫܡܝܥܐ ܝܘܬ؟ ܕܘܠܗ ܬܢܘܪܐ. ܐܢܬ ܫܡܝܥܐ ܝܘܬ؟ ܐܝ ܐܢܫܐ. ܕܘܠܗ ܕܘܬܐ ܠܬܢܘܪܐ، ܫܡܝܥܐ ܝܘܬ؟ ܚܒܪ̈ܢܐ ܓܘܪܝ ܫܡܥܘܢ ܝܠܗ، ܠܐ ܝܘܢ ܒܬܟܪܐ. ܐܢܬ ܣܗܡܐ ܙܘܕܐ ܙܡܪ̈ܝܬܘܟ ܓܘܪܝ ܫܡܥܘܢ ܝܢܐ. ܓܘܪܝ ܫܡܥܘܢ ܝܠܗ ܚܕ ܟܬܒܐ ܪܫܝܐ، ܝܠܗ ܚܕ ܟܬܒܐ ܓܢܒܪܐ. ܦܝܫܐ ܝܠܗ؟ ܗܐ، ܦܝܫܐ. ܐܠܗܐ ܝܗܒܠܗ ܚܝ̈ܐ ܘܒܣܝܡܘܬܐ، ܐܝܟܐ ܝܠܗ؟ ܒܚܫܒܢ ܐܢܐ ܡܐܟ ܕܝܢ ܫܡܝܥܐ ܕܝܗ أخيرا ܝܠܗ ܓܘ ܐܪܒܝܠ. ܝܥܢܝ ܓܘ ܥܝܪܩ ܝܠܗ ܗܫ؟ ܗܐ، ܐܢܐ ܐܝܓܗ ܕܙܝܠ ܗܘܐ ܠܝ ܫܢܬܐ ܕ14 ܠܥܝܪܩ، ܙܡܝܪܝ ܓܘ ܙܝܘܢܐ، ܙܝܠܢ ܟܡܦܐ ܕܓܘܠܢܝ ܬܦܝܩܐ ܒܝܗ. ܚܙܝܘܬ؟ ܚܙܝܢ، ܙܝܠܢ ܒܝܬܐ. ܬܦܝܩܐ ܒܝܗ ܘܚܙܝܐ ܬܡܐ. ܝܐ. ܓܘܪܝ ܚܕ ܟܬܒܐ ܪܒܐ ܪܫܝܐ ܝܠܗ. ܚܘܒܢ ܘܐܝܩܪܢ ܩܐ ܐܡܢܢ ܚܒܝܒܐ ܓܘܪܝ ܫܡܥܘܢ، ܚܕ ܟܬܒܐ ܪܫܝܐ، ܒܣ ܐܢܐ ܕܡܓܕ ܚܫܒܢ ܠܗ overseas ܝܠܗ، ܚܝܐ ܗܘܐ ܓܘ ܥܝܪܩ ܝܢܐ ܕܘܠܗ. ܠܐ، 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 ܐܝܓܗ ܕܙܝܠ ܠܝ ܫܢܬܐ ܕ14 ܓܘ ܥܝܪܩ ܝܗܘܐ ܚܝܐ ܗܘܐ ܗܪ ܓܘ ܒܝܬܐ ܕܚܝܐ ܗܘܐ ܩܕܡܝܬܐ ܓܘ ܟܡܦܐ ܕܓܘܠܢܝ. ܓܝܠܢܝ camp. ܗܐ، ܗܐ. ܓܝܠܢܝ camp، ܝܐ. ܚܒܪ̈ܢܐ ܕܗܘ ܝܢܐ، ܝܐ ܕܘܬܐ ܬܢܘܪܐ ܠܐ ܝܢܐ ܒܬܟܪܐ، ܠܐ ܝܘܢ ܟܬܝܒܐ ܡܘܢܫܝܢ، ܐܝܢܐ ܠܐ ܝܢܐ ܒܬܟܪܐ. ܗܘܙ definitely ܕܝܘܟ ܝܠܗ. ܕܝܝ ܝܠܗ ܚܕ ܗܘܙ، ܝܐ. ܒܝܘܠܝ ܘܝ ܒܝܘܠܝ، ܒܝܘܠܝ ܘܝ ܒܝܘܠܝ، ܥܝܢܘܟ ܝܘܡܐ ܒܝܘܠܝ، ܩܘܡܘ ܚܠܝܐ ܘܫܛܪܢܐ، ܐܢܐ ܚܠܦܘ ܘܝܘܠܝ. ܕܘܠܗ ܬܘܬܐ ܠܬܢܘܪܐ ܒܦܝܐ ܓܪܕܝܘ، ܕܘܠܗ ܬܘܬܐ ܠܬܢܘܪܐ ܒܦܝܐ ܓܪܕܝܘ، ܚܠܦ ܕܬܪܘܝ ܐܝܕܬܘ ܗܘܢ ܘܘܝܐ، ܚܠܦ ܕܬܪܘܝ ܐܝܕܬܘ ܗܘܢ ܘܘܝܐ. ܗܘܪ ܠܝܠܐ ܘܗܘܪ ܠܝܠܐ ܗܠܝ ܚܕܟܡܐ ܡܝܐ، ܗܘܪ ܠܝܠܐ ܘܗܘܪ ܠܝܠܐ ܘܩܛܡ ܕܓܪܕܝܐ. ܗܘܦܐ! ܕܟܡܠ ܠܗ. ܚܕܝܘܬܝ ܝܘܢ ܡܘܪܝܫܐ، ܚܙܢܐ ܘܒܒܐ، ܚܕܝܘܬܝ ܝܘܢ ܡܘܪܝܫܐ، ܚܙܢܐ ܘܒܒܐ، ܣܒܒ ܣܓܕ ܠܝ ܡܕܢܐ ܚܝ̈ܐ، ܦܝܫܢ ܣܒܒܐ، ܣܒܒ ܣܓܕ ܠܝ ܡܕܢܐ ܚܝ̈ܐ، ܦܝܫܢ ܣܒܒܐ. ܕܝܠܝ ܒܗܘܝܐ ܬܘܬܐ ܠܐܟܐ، ܡܕܚ ܕܘܢ ܬܝܐ، ܕܝܠܝ ܒܗܘܝܐ ܬܘܬܐ ܠܐܟܐ، ܡܕܚ ܕܘܢ ܬܝܐ، ܡܢ ܩܘܪܒܢܐ ܨܠܝܐ ܝܘܢ، ܨܘܡܝ ܠܐ ܝܘܢ ܫܪܝܐ، ܡܢ ܩܘܪܒܢܐ ܨܠܝܐ ܝܘܢ، ܨܘܡܝ ܠܐ ܝܘܢ ܫܪܝܐ. ܗܘܪ ܠܝܠܐ ܘܗܘܪ ܠܝܠܐ، ܗܠܝ ܚܕܟܡܐ ܡܝ̈ܐ، ܗܘܪ ܠܝܠܐ ܘܗܘܪ ܠܝܠܐ، ܘܩܛܡ ܕܓܪ ܕܝܐ. ܗܘܦܐ! ܚܝܬ، ܚܝܬ، ܒܣ ܐܓܐ. ܒܣ ܫܘܩܘ ܠܗ ܩܐ party. ܥܙܝܙܐ. ܪܒܝ ܫܐܘܠ ܥܙܝܙܐ، ܐܢܐ ܝܕܥܢ ܐܬܝ ܗܡܙܡܝܬܘܟ ܗܡܫܐ ܕܘܙ ܝܢܐ، ܚܘܒܝ ܘܐܝܩܪܝ ܩܬܘܟ. ܒܕ ܝܥܢܝ ܝܕܥܬ ܕܐܟܝ، ܒܥܝܢ ܚܕ ܚܒܪܐ ܡܢ ܠܒܘܟ ܦܠܛ. ܗܡܙܡ. ܚܙܝܬܐ ܕܫܐܘܠ ܡܠܟܘ، ܙܐ ܡܡܝܢܘܟ، ܐܢܬ ܘܥܘܡܪܝܣ. ܚܙܝܬܐ ܕܫܐܘܠ ܡܠܟܘ ܠܙܡܪܬܐ ܐܬܘܪܝܬܐ ܕܐܕܝܘܡ ܕܐܟܝ ܝܠܗ؟ ܝܐ ܕܐܟܝ، ܡܘ ܐܡܪܢܘܟ ܐܚܪ ܠܐ، ܡܪܝ، ܝܐ ܕܐܟܝ، ܩܡ ܡܡܢܘܟ. ܠܐ، ܝܕܥܢ ܐܢܐ ܟܠ ܙܡܪ̈ܐ ܡܚܒܢ ܘܟܠ ܐܚܢܢ ܠܐ ܝܘܚ ܒܐܡܪܐ ܠܐ، ܒܣ ܙܡܪܬܐ ܐܬܘܪܝܬܐ ܠܐ، ܕܡܘܕܝ مستوى؟ ܠܐ ܝܠܗ ܡܚܕܐ ܩܡܝܬܐ، ܠܐ. ܩܡܘ، ܡܘ ܝܠܗ ܒܐܙ، ܡܘ ܝܠܗ؟ ܐܘܟܝ. ܡܘ، ܩܡܘ، ܓܘ ܚܝܠܘܟ، ܪܥܝܢܘܟ، ܐܘܟܝ، ܡܘ ܝܠܗ؟ ܗܕܝܐ ܡܩܪܬ ܠܝ ܚܕ سؤال ܝܠܗ ܪܒܐ محرج، ܐܝܢܐ ܒܬ ܐܡܪܢܘܟ. ܐܢ ܠܐ ܒܥܝܬ ܓܘܘܒ، ܠܐ، ܠܐ ܒܥܝܢ ܓܘܘܒܢ. ܐܕܝܐ ܚܘܒܐ ܕܗܕܝܐ ܠܐ ܝܠܗ ܡܚܕܘ ܚܘܒܐ ܕܝܗܘܐ ܓܘ ܥܝܪܩ. ܒܪܘܢܐ ܩܐ ܝܡܐ، ܒܪܘܢܐ ܩܐ ܒܒܐ. ܝܠܐ ܘܐܘܢ ܚܒܪܬܐ، ܠܐ ܝܠܗ ܗܘ ܚܘܒܐ ܕܝܘܚ ܗܘܐ ܓܘ ܥܝܪܩ. ܓܘ ܥܝܪܩ ܝܙܠ ܗܘܐ ܐܬܝ ܗܘܐ ܓܘ ܕܗܘ ܓܕܐ. ܚܕ 20 ܓܗ̈ܐ ܗܠ ܥܕܢܐ ܕܚܙܝ ܗܘܐ ܠܗ ܕܐܡܪ ܗܘܐ ܠܗ ܫܠܡܐ ܠܟ، ܕܪܝܐ ܗܘܐ ܫܠܡܐ ܐܠܗ. ܗܕܝܐ ܠܐ. ܗܕܝܐ ܠܐ، ܠܐ ܝܠܗ ܗܘ ܚܘܒܐ ܕܥܝܪܩ. ܡܢ ܗܕܟ ܠܝܬܢ ܗܘ feeling ܩܕ ܙܡܪܝ ܚܕܟܡܐ ܡܢܕܝܢ̈ܐ ܓܘܗ ܪܚܡܐ، ܓܘܗ ܚܘܒܐ، ܓܘܗ ܒܘܣܡܐ. ܐܓܪ ܐܢܫ̈ܐ ܒܥܝ ܗܪ ܫܘܪܝ ܗܕܝܐ. ܗܪ ܫܘܪܝ، ܪܩܕܐ ܒܣ ܒܥܝ ܫܘܪܝ ܘ that's it. ܣܒܒ ܠܝܬ ܗܘ ܚܘܒܐ ܕܐܝܬ ܗܘܐ ܩܕܡܝܬܐ ܥܒܝܪܐ ܓܘܢ. ܠܝܬ. ܝܥܢܝ ܗܕܝܐ ܒܚܙܝܐ ܝܘܬ، ܒܚܫܒܐ ܝܘܬ سبب رئيسي، ܩܛܪܐ ܪܫܝܐ ܐܘܢ ܝܠܗ ܚܘܒܐ، ܠܐ؟ ܗܪ ܗܘܐ ܠܗ ܚܘܒܐ، ܬܘܝܐ عاطفة. ܗܪ ܗܘܐ ܠܗ ܚܘܒܐ، عاطفة ܬܘܝܐ موجودة ܓܘܘܟ. ܐܝܢܐ ܥܕܢܐ ܕܠܝܬ ܚܘܒܐ، ܠܝܬ عاطفة، ܥܕܢܬܐ ܚܝܠܐ ܐܚܪܢܐ ܝܢܐ، ܠܐ ܒܥܝܢ ܛܘܪܢ ܓܘ ܕܝܘܢ، ܚܝܠܐ ܐܚܪܢܐ ܝܢܐ. ܒܚܫܒܢ ܐܝܬܠܢ ܬܠܝܦܘܢ. ܐܝܬܠܢ ܬܠܝܦܘܢ. ܐܠܘ، ܫܠܡܐ ܥܠܘܟܘܢ. ܐܠܘ ܒܒ، ܡܢܝ ܝܠܗ ܡܢܝ؟ ܚܕܟܐ ܒܣ ܡܪܡ ܠܗ ܩܠܘ، ܠܐ ܝܘܢ ܒܫܡܥܐ. ܗܘܠ. ܗܘܠ؟ ܐܝ، ابن عمي. ܗܐ، ابن عمي، ܕܐܟܝ ܝܘܬ ܥܙܝܙܐ ܒܪܬ ܡܘ؟ ܒܣܝܡܐ، ܒܣܝܡܐ. ܐܡܪܢ ܚܕ ܡܢܕܝ، ܓܘܪܝ ܠܫܡܘܢ ܝܠܗ ܓܘܪܕܢ. ܐܢܐ ܗܡܫܐ ܓܘܪܕܢ، ܐܘܟܝ. ܗܡܙܡܢ ܡܢܗ، ܗܐ. ܕܘܠܗ، ابن عمي، ܕܘܠܗ، ܐܝܡܢ ܒܪܬܐ ܕܡܢܝܚܐ ܐܝܘܢ ܫܡܕܢܢܝ ܗܘ ܙܡܪܐ ܐܡܝܪܗ ܝܠܗ ܚܙܡܝ، ܘܝܕܥܢ ܘܕܘܠܗ ܓܘ ܐܘܪܕܢ، ܩܡ ܕܡܚܒܪܬ ܗܘܐ ܐܬܝ، ܗܐ. ܐܝܢܐ ܗܕܝܐ ܓܘܪܝ ܠܫܡܘܢ ܓܘ ܐܘܪܕܢ ܝܠܗ، ܠܐ؟ ܗܐ، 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 ܗܡܙܡܢ ܡܢܗ. ܐܝ ܚܕ ܘܬܪܝ ܙܡܪ̈ܝܬܐ ܕܫܐܘܠ ܡܠܟܘ، ܟܠܗ إذاعة وتلفزيون ܕܝܗܘܐ سجلة، ܟܠܗ ܓܘ تلفزيون كركوك ܡܚܙܝ ܗܘܐ ܠܗܘܢ. ܡܚܙܝ ܗܘܐ ܠܗܘܢ، ܗܐ. ܐܢܬ ܒܬܚܪܐ. ܗܐ، ܗܐ، ܐܢܐ ܒܬܚܪܢ. ܗܐ. ܘܪܒܐ ܫܠܡܐ ܝܗܒܬ ܠܗ ܩܐ ܫܐܘܠ. ܕܘܠܗ ܒܫܡܥܐ ܐܚܘܢܝ ܐܕܪܝ ܫܠܡܐ، ܡܘ ܐܡܪܢ ܐܢܐ؟ ܣܒܒ ܐܝܟ ܕܐܬܝ ܗܘܐ ܒܝܒܐ ܠܟܪܟܘܟ ܪܒܐ ܚܡܠܚ ܗܘܐ حفلات ܕܝܗ. ܒܣܝܡܐ ܐܚܘܢܝ، ܐܢܐ ܛܥܢܐ ܡܢܬܐ ܡܢܘܟ، ܒܣܝܡܐ ܪܒܐ. ܒܣܝܡܐ ܪܒܐ. Please ܝܗܒܬ ܠܝ ܫܠܡܐ ܩܐ ܓܘܪܝ ܠܫܡܘܢ، ܣܒܒ ܓܘܪܝ ܠܫܡܘܢ ܐܘܢ ܝܗܘܐ ܚܕ ܪܫܝܐ ܡܢ ܟܬܒܐ ܕܙܡܪ̈ܝܬܐ. ܝܗܘܐ ܐܝ ܕܝܡܢܐ ܝܗܘܐ ܓܘܪܝ ܠܫܡܘܢ ܝܗܘܐ. ܩܠܘܟ ܩܐ ܒܝܒܐ ܙܡܪ̈ܝܬܐ ܘܩܐ ܙܡܪ̈ܐ ܐܚܪ̈ܢܐ ܟܠܘܟܘܢ ܝܗܘܘܟܘܢ ܝܠܗ ܙܡܪ̈ܝܬܐ ܪܒܐ ܪܫܝܐ. ܕܘܙ، ܕܘܙ، ܕܘܙ. ܘܓܘܪܝ ܠܫܡܘܢ، ܗܘ مؤلف ܩܕܡܝܐ ܕܝܠܗ ܫܩܝܠܐ ܙܘܙ̈ܐ ܡܢ إذاعة وتلفزيون ܝܠܗ ܓܘܪܝ ܠܫܡܘܢ، ܐܝܓܗ ܕܐܢܐ ܝܙܢ ܗܘܐ ܙܡܪܢ ܗܘܐ، ܝܗܒܝ ܗܘܐ ܩܐ مؤلف ܙܘܙ̈ܐ، ܐܘܦ ܐܘܢ ܗܘ مؤلف ܩܕܡܝܐ ܕܐܬܘܪ̈ܝܐ ܕܝܠܗ ܫܩܝܠܐ ܙܘܙ̈ܐ ܡܢ إذاعة وتلفزيون ܝܠܗ ܓܘܪܝ ܠܫܡܘܢ. ܒܠܐ ܚܘܒܝ ܘܐܝܩܪܝ ܩܐܠܗ ܪܒܐ ܪܒܐ، ܚܘܒܝ ܘܐܝܩܪܝ ܩܐܠܘܟ. ܒܣܝܡܐ ܐܚܘܢܝ، ܛܥܢܐ ܡܢܬܐ ܡܢܘܟ. ܛܥܢܐ ܡܢܬܐ ܡܢܘܟ. ܪܒܐ ܚܕܝܠܢ ܒܝܘܟ، ܪܒܐ. ܗܘܝܬ ܒܣܝܡܐ ܡܝܩܪܐ ܗܘܠ ܥܙܝܙܐ. ܐܢܬ ܒܣܝܡܐ، نعم، ܒܣܝܡܐ، ܐܘܟܝ. ܐܢܬ ܗܘܝܬ ܒܣܝܡܐ ܐܚܘܢܝ. ܓܘܪܝ ܫܡܘܢ ܚܙܐ ܠܘܟ ܗܕܝܐ ܝܠܗ ܓܘ ܥܝܪܩ. ܠܐ، ܝܗܘܐ ܓܘ ܐܪܒܝܠ، ܐܝܢܐ ܗܕܝܐ يمكن ܗܕܝܐ ܐܙܝܠܐ ܠܐܘܪܕܢ، ܐܙܝܠܐ ܠܐܘܪܕܢ. ܣܒܒ ܗܕܝܐ ܐܝܡܢ ܒܪܬܐ ܕܡܢܝܚܐ ܐܝܘܢ ܫܡܕܢܢܝ ܐܡܝܪܗ ܚܙܡܝ ܝܠܗ ܘܐܢܐ ܝܕܥܢ ܕܘܠܗ ܓܘ ܐܘܪܕܢ. That's it. ܪܒܝ ܫܐܘܠ، ܕܥܪܚ ܚܕ ܒܘܩܪܐ ܐܚܪܢܐ. ܓܘܪܝ ܫܡܘܢ ܠܐ ܝܠܗ ܒܣ ܩܐܠܘܟ ܝܗܒܐ، ܡܒܝܘܢ ܐܘܦ ܩܐ ܒܝܒܐ ܝܗܒܐ ܝܠܗ، ܠܐ؟ ܩܐ ܒܝܒܐ ܠܐ ܡܚܫܒܐ ܝܗܒܐ ܪܒܐ، ܐܝܢܐ ܝܗܒܐ ܝܠܗ، ܐܝܢܐ ܩܐ ܐܝܫܐ ܙܝܐ ܝܗܒܐ ܝܠܗ. ܡܚܠܝܬܐ ܪܒܝ ܐܝܬܠܢ. ܐܠܘ، ܫܠܡܐ ܥܠܘܟܘܢ. ܗܠܘ، ܫܠܡܐ ܥܠܘܟܘܢ. ܪܒܐ ܒܫܝܢܐ، ܡܢܝ ܡܢܢ؟ ܢܕܝܐ، ܒܟܬܐ ܕܡܪܬܝܢ. Hi cousin، ܕܐܟܝ ܝܘܬ؟ ܗܝ cousin، ܕܐܟܝ ܝܬܘܢ؟ ܒܩܘܪ ܟܝܦܟ ܥܙܝܙܬܐ. ܒܣܝܡܐ ܥܙܝܙܐ. ܒܥܝ ܕܪܝܢ ܚܕ ܫܠܡܐ ܩܐ ܙܡܪܢ ܡܘܚܒܐ ܫܐܘܠ ܡܠܟܘ، ܘܩܐ ܟܠܘܟܘܢ. ܗܘܝܬ ܒܣܝܡܬܐ، ܕܪܝ ܫܠܡܐ ܠܘܟ. ܐܝܢܐ للأسف ܠܐ ܡܨܚ ܐܙܠܚ party ܕܝܗ ܐܝܐ ܓܗܐ، because ܟܝܕܚ ܚܕܐ ܕܘܟܬܐ ܐܚܪܬܐ. ܢܕܝܐ، ܠܐ ܝܠܗ ܚܕ party، ܥܙܝܙܬܐ، ܬܠܬܐ party ܐܝܬܠܗ ܠܐܟܐ. ܪܒܐ ܨܦܝܝ، ܪܒܐ ܚܕܝ ܠܝ، thank God. ܗܡ ܝܥܢܝ، ܒܚܝܠܐ ܕܐܠܗܐ ܐܝ party ܬܪܝ ܒܬ ܗܘܚ ܬܡܢ ܩܕܡܝܐ ܐܚܢܢ. ܗܘܝܬ ܒܣܝܡܬܐ. ܒܣܝܡܬܐ ܥܙܝܙܬܝ، ܘܐܝܬ ܠܝ ܛܥܢܐ ܡܢܬܐ ܡܢܟ، ܘܬܝܬ ܒܣܝܡܬܐ ܠܕܐܢܝ ܚܒܪ̈ܢܐ ܫܦܝܪ̈ܐ ܕܐܡܝܪܐ ܠܟ. ܒܣܝܡܐ. ܒܣܝܡܐ ܘܪܒܐ ܒܥܝܚ ܠܘܟ. ܐܚܢܝ ܗܠ ܐܕܝܐ ܐܢܐ ܘܓܘܪܝ ܝܘܪܝ ܗܘ ܒܙܡܪܐ ܘܫܡܥܝܐ ܙܡܪܝܬܘܟ، ܪܒܐ ܡܚܒܚ ܠܘܟ ܪܒܐ. ܢܕܝܐ، ܡܘ ܙܡܪܬܐ ܕܪܒܝ ܫܐܘܠ ܡܚܒܬ؟ ܐܚܪܢܐ ܡܚܒܢ ܐܝܐ ܕܘܠܗ ܬܘܬܐ ܠܬܢܘܪܐ، ܪܒܐ ܡܚܒܢܐ. ܗܐ. ܐܝܡܐ ܟܐ ܗܘܝܐ ܐܡܪ ܐܝܐ. ܕܙ ܟܡܠ ܠܗ، ܟܡܠ ܠܗ، ܢܕܝܐ، ܟܡܠ ܠܗ. ܟܡܠ ܠܗ. ܕܟܠܝ ܐܢܫܐ ܕܡ ܒܪܓܕܐ. ܩܡܘܕ ܒܪܓܕܐ ܒܒܝ ܡܠܐ، ܚܠܐ ܠܗ ܩܪܬܐ. ܗܡ ܡܢ ܕܘ ܩܡ ܬܪܥܐ ܩܪܬܐ ܝܠܗ. ܐܝܡܢ ܟܐ ܗܘܝܐ ܥܡܢ، ܟܐ ܡܢܫܝܚ ܠܗܘܢ ܚܡܢ، ܓܫܩܚ ܥܝܢܘ ܡܝܠܢܐ. ܐܝܡܢ ܟܐ ܗܘܝܐ ܥܡܢ، ܓܫܩܚ ܥܝܢܘ ܡܝܠܢܐ. ܩܠܒܐ ܥܓܙܢܐ، ܪܝܗܢܐ ܠܐ ܪܝܗܢܐ، ܚܠܦܬ ܥܝܢܘ ܫܛܪܢܐ. ܩܠܒܐ ܥܓܙܢܐ، ܪܝܗܢܐ ܠܐ ܪܝܗܢܐ، ܚܠܦܬ ܥܝܢܘ ܫܛܪܢܐ. ܠܐ ܠܝ ܠܡ، ܬܐ ܠܐ ܠܝ ܠܡ، ܬܪܐ ܪܐ ܪܝ ܪܐ ܪܝ ܪܡ. ܠܐ ܠܝ ܠܡ، ܬܐ ܠܐ ܠܝ ܠܡ، ܠܐ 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 ܠܝ ܠܐ ܠܝ ܠܡ. ܠܐ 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 ܠܝ ܠܐ ܠܝ ܠܡ، ܬܐ ܠܐ ܠܝ ܠܐ ܠܐ ܠܝ ܠܐ ܠܐ ܠܡ. ܠܐ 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 ܠܝ ܠܐ ܠܝ ܠܡ، ܬܐ ܠܐ ܠܝ ܠܡ ܠܝ ܠܐ ܠܐ ܠܡ. ܝܕܥܚ ܒܪܬܐ ܚܡܬܐ ܝܠܗ، ܒܚܙܝܐ ܝܘܚ ܡܛܝܬܐ ܝܠܗ، ܟܐ ܬܢܝܐ ܥܡܐ ܡܫܛܪܐ. ܝܕܥܚ ܒܪܬܐ ܚܡܬܐ ܝܠܗ، ܒܚܙܝܐ ܝܘܚ ܡܛܝܬܐ ܝܠܗ، ܟܐ ܬܢܝܐ ܥܡܐ ܡܫܛܪܐ. ܐܚܢܢ ܟܐ ܐܡܪܚ ܡܢܕܪܫ، ܪܝܗܢܐ ܠܐ ܪܝܗܢܐ، ܚܠܦܬ ܥܝܢܘ ܫܛܪܢܐ. ܐܚܢܢ ܟܐ ܐܡܪܚ ܡܢܕܪܫ، ܪܝܗܢܐ ܠܐ ܪܝܗܢܐ، ܚܠܦܬ ܥܝܢܘ ܫܛܪܢܐ. ܘܗܠ ܐܟܐ ܘܒܣ، ܒܥܝܢ ܚܙܢܟ ܓܘ party. ܘܝ ܚܝܬ، ܩܡ ܡܕܥܪܬ ܠܢ ܟܡܐ ܫܢ̈ܐ ܠܒܬܪܐ. حبيبتي، ܗܪ ܟܠ ܥܕܢܐ ܕܫܡܥܝ ܠܗ ܙܡܪ̈ܝܬܝ ܐܢܫ̈ܐ ܐܡܪܝ ܫܐܘܠ، ܩܡ ܡܕܥܪܬ ܠܢ ܠزمن الشباب ܕܝܢ. ܗܐ ܗܡܢ، ܗܐ ܗܡܢ، ܝܥܢܝ ܚܝܐ ܓܢܘܟ ܘܐܠܗܐ ܝܗܒܠܘܟ ܐܝܟ ܕܐܡܪܝ ܚܝ̈ܐ ܝܪ̈ܝܟܐ ܘܗܡܫܐ ܗܘܬ ܩܐ ܕܐܝܐ ܐܘܡܬܢ ܣܢܕܢܐ ܒܚܝܠܐ ܕܐܠܗܐ ܘܣܢܕܚ ܠܘܟ ܟܠܢ، don't worry، ܠܐ ܬܚܡܢ. ܒܥܝܢ، ܚܙܝ، ܬܡܢ ܚܬܝ. ܐܢܐ ܠܐ ܒܕܝܘܟܘܢ ܟܘ ܡܢܕܝ ܝܘܢ. ܗܡܢ ܐܠܝ. ܐܢܐ ܠܐ ܒܕܝܘܟܘܢ ܟܘ ܡܢܕܝ ܝܘܢ. ܐܚܢܘܟܘܢ ܐܝܕܢ ܬܐܝܬܘܢ ܥܡܝ، ܐܘܢ ܝܠܗ ܒܘܣܡܝ ܘܐܘܢ ܝܠܗ ܡܪܡܬܝ ܠܥܠܠ. ܘܐܚܢܝ ܗܪ ܗܕܟ، ܐܘܦ ܐܚܢܢ ܗܪ ܗܕܟ، ܟܐ ܚܕܚ ܐܝܓܗ ܕܫܡܥܚ ܙܡܪ̈ܝܬܐ ܣܘܕܢ̈ܐ، ܙܡܪ̈ܢ، ܕܐܝܐ ܐܘܡܬܢ ܣܘܕܢܬܐ ܐܠܗ، ܝܥܢܝ ܡܘ ܐܡܪܢܘܟ. ܢܕܝܐ. ܚܕ ܕܘܢܝܐ ܐܚܪܬܐ ܝܗܘܐ. ܢܕܝܐ ܥܙܝܙܬܐ، ܫܡܝܛܐ ܡܢܟ، ܐܝܐ party ܩܕܡܝܬܐ ܠܐ ܡܨܝܬ ܐܬܝܬ ܠܗ. Party ܕܬܪܝ، ܟܡܐ ܕܐܝܬܠܟ ܚܒܪ̈ܝܬܐ ܘܚܙܝܢ̈ܐ ܓܡܥܬ ܠܗܘܢ ܡܝܬ ܠܗܘܢ ܠܡܫܬܘܬܐ، please. ܕܚܠܬ ܠܘܟ ܚܛܪ. Please، ܒܥܝܚ party ܕܪܒܝ ܫܐܘܠ ܗܘܝܐ ܩܘܦܛܐ full. ܚܝܠܐ ܕܐܠܗܐ. ܡܪܢ ܩܐܠܘܟ ܐܢ ܩܕܡܝܐ ܐܚܢܝ ܒܬ ܗܘܚ، don't worry. Would love to see you there. Thank you ܥܙܝܙܐ، ܘܒܣܝܡܐ ܪܒܐ. ܝܗܒܬ ܫܠܡܐ ܩܐ ܡܪܬܢ. ܟܠܘܟܘܢ ܘܚܘܒܢ، ܐܘܦ ܡܪܬܢ ܝܗܒܠܘܟܘܢ ܫܠܡܐ ܪܒܐ ܘܚܘܒܢ. ܥܠ ܥܝܢܝ، ܥܠ ܥܝܢܝ ܥܙܝܙܬܐ، ܐܬܝ ܘܡܪܬܢ. ܐܬܝ ܘܡܪܬܢ. ܒܣܝܡܐ ܥܙܝܙܐ. ܥܠ ܥܝܢܝ. Okay. Thank you. ܓܘܪܓ T ܢܒܝܐ، ܕܐܟܝ ܫܩܠܚ ܦܬܩܐ ܕparty؟ ܥܙܝܙܐ، ܡܚܒܪ ܩܐ ܡܘܢܐ ܡܪ، ܡܘܢܐ ܡܪ ܝܠܗ؟ ܥܡܘ ܣܝܡܘܢ. ܡܚܒܪ ܩܐ ܙܡܪܢ ܡܘܚܒܐ ܥܡܘ ܣܝܡܘܢ، ܘܝܢ ܡܚܒܪ ܩܐ ܡܘܢܐ ܡܪ، ܝܠܗ ܝܘܡܐ 3 ܒܝܪܚܐ، 3 ܝܘܡܐ ܕܫܒܬܐ. 3 ܒܝܪܚܐ ܝܘܡܐ ܕܫܒܬܐ. ܐܝܐ ܫܒܬܐ، ܝܥܢܝ ܒܬܪ ܬܪܝ ܝܘܡܢ̈ܐ. ܩܘܕܡܐ ܥܪܘܒܬܐ ܝܠܗ، ܗܘ ܝܘܡܐ ܐܚܪܢܐ، ܗܘ ܝܘܡܐ ܐܚܪܢܐ ܝܠܗ. ܣܒܒ ܐܙܠܢ ܡܠܒܘܪܢ ܐܝܬ ܠܝ ܬܪܝ party ܬܡܐ. ܒܬܪ ܕܐܗܐ ܫܒܬܐ. ܝܥܢܝ ܐܚܢܢ 3 ܒܝܪܚܐ ܒܬ ܥܒܕܢ party ܠܐܟܐ، 10 ܒܝܪܚܐ ܐܝܬ ܠܝ ܓܘ ܡܠܒܘܪܢ، 17 ܒܝܪܚܐ ܐܝܬ ܠܝ ܓܘ ܡܠܒܘܪܢ. Oh, good. Beautiful. Yeah. Beautiful. ܐܝܢܐ ܗܪ ܦܝܫܐ ܬܡܐ ܠܐ ܕܥܪ. ܠܐ، ܠܐ ܕܥܪ، ܗܠ 14 ܒܝܪܚܐ. ܦܪܩܚ ܐܢ 17. ܚܙܢ؟ 10، 17. ܦܪܩܚ party ܕܬܪܝ ܒܕܥܪܚ. Good, good, good. ܫܟܝܪܐ ܫܡ ܕܐܠܗܐ. Good. ܐܝܬܠܘܟ مايك ܠܐܟܐ، ܗܝ ܒܣ ܩܐ ܙܡܪܐ ܝܠܗ. ܐܘܟܝ ܐܚܘܢܝ. ܐܘܟܝ. ܪܒܝ ܫܐܘܠ، ܓܘ ܐܡܪܝܟܐ ܡܘ ܙܡܪ̈ܝܬܐ ܣܘܓܠ ܠܗ؟ ܟܠ ܙܡܪ̈ܝܬܝ. ܐܝܕܝ. ܠܐ ܐܡܪܘܟ ܐܕܝܐ ܓܘ ܒܝܪܘܬ ܣܘܓܠ ܠܗ. ܠܐ، ܠܐ، ܐܢܝ ܐܢ ܩܕܡܝܐ ܝܗܘܐ ܝܘܢܝܐ. ܗܐ. ܬܠܩܠܝ ܒܢܝܣܢ، ܐܟ ܡܢܟ، ܫܠܝܘܬܐ ܕܠܝܠܐ. ܠܐ، ܥܠ ܐܝܠܢܐ ܕܣܢܓܝ ܓܘ ܐܡܪܝܟܐ ܣܘܓܠ ܠܗ. ܝܘܢܝܐ، ܫܠܝܘܬܐ ܕܠܝܠܐ، ܢܝܣܢ ܕܚܘܒܝ، ܐܟ ܡܢܟ. ܠܐ، ܠܐ ܢܝܣܢ، ܐܟ ܡܢܟ ܘܝܘܡܢ̈ܐ ܡܝܪ̈ܐ. ܐܝܡܢ ܒܪܬܐ ܕܪܒܝ ܐܝܘܢ ܫܡܕܢܢܝ ܝܗܒܘܟ ܝܠܗ ܫܠܡܐ، ܐܡܪܐ ܚܘܒܝ ܘܐܝܩܪܝ ܩܬܘܟ. ܝܕܥܚ ܐܝܬܠܝ ܐܝܩܪܐ ܒܝܗ، ܒܒܘܗ ܝܗܘܐ ܚܕ ܚܒܪܐ ܫܪܝܪܐ ܩܬܢ، ܘܐܝܘܢ ܝܗܘܐ ܚܕ ܐܘܡܢܝܐ ܡܕܢ ܐܘܡܢܝ̈ܐ ܝܕܝܥܐ، ܒܩܠܐ ܫܦܝܪܐ ܐܘܦ ܐܘܢ. ܘܐܘܢ ܐܠܗܐ ܡܢܚ ܠܗ ܩܕܡ ܕܡܢܝܚ ܗܘܐ، ܗܘܡܙܡ ܠܗ ܡܢܝ ܬܠܦܘܢ ܓܘ ܐܡܪܝܟܐ. ܐܡܝܪܗ ܫܐܘܠ ܬܙܡܘܪ ܠܐܟܐ ܒܟܬ ܕܐܠܗܐ ܒܥܝܚ ܫܡܥܚ ܚܕ ܩܠܐ ܫܦܝܪܐ ܓܘ ܕܐܝܐ ܣܘܝܕܢ. ܐܠܗܐ ܡܢܝܚ ܠܗ ܚܬܝ ܘܓܘ ܢܘܗܪܐ ܦܪܕܝܣܐ ܕܗܘܐ. ܘܪܒܐ ܐܝܬܠܝ ܐܝܩܪܐ ܒܝܟ. إن شاء الله نشوفك في حفلة في مطعم قيثارة بملبورن. بشار هابيل ܐܡܪܐ ܒܚܝܠܐ ܕܐܠܗܐ ܒܚܙܚ ܠܘܟ ܓܘ مطعم قيثارة ܓܘ ܡܠܒܘܪܢ. ܗܐ، ܗܐ، ܗܐ. ܦܝܫܠܝ ܒܕܘܢܝܐ ܐܝܘܐ. ܕܐܟܠܝ ܨܬܘܐ. ܐܝܐ ܕܝܗ ܩܡ ܡܕܟܪܬ ܠܝ ܚܕ ܒܝܗ ܡܢܕܝ. ܘܦܐܝܢ ܗܕܝܐ. ܫܒܝܩܐ ܠܝ. ܐܘܟܝ. ܐܠܗ. ܗܘ ܙܕܝܘܟ ܝܠܗ، ܠܐ؟ ܐܡܐ ܕܡܢܝ ܝܠܗ؟ ܡܥܓܒܢܐ. ܒܣ ܠܐ ܟܪܘܒ ܚܠܘܝ، ܠܐ ܟܪܘܒ. ܡܪܝ ܩܪܘ ܗܘ ܙܒܠܝ ܒܪܐ ܡܙܒܠܝ ܝܠܗ، ܐܕܝܐ ܒܪܝܐ. ܥܙܝܙܐ ܪܒܐ. ܐܘܟܝ، ܒܥܝܢ ܡܬܚܪܢ. ܚܒܪ̈ܢܐ ܕܡܢܝ ܝܢܐ؟ ܕܘܠܗ، ܚܒܪ̈ܢܐ ܘܐܠܚܢ ܫܐܘܠ ܡܠܟܘ. ܐܘܦ ܚܒܪ̈ܢܐ ܕܝܘܟ ܝܢܐ؟ ܐܗܐ ܙܡܪܬܐ ܥܒܝܕܐ ܠܝ ܓܘ ܒܝܪܘܬ ܠܘܚܢܐ ܠܝ. ܣܒܒ ܐܝܬ ܗܘܐ ܠܝ ܡܓܕ ܚܕ مآسي ܓܘ ܕܐܗܐ ܙܡܪܬܐ. ܠܘܚܢܐ ܠܝ ܘܐܬܐ ܠܝ ܠܫܝܟܓܘ ܥܒܝܕܐ ܠܝ CD، ܙܡܝܪܐ ܠܝ ܥܒܝܕܐ ܠܝ ܓܘ tape. ܐܗܐ ܙܡܪܬܐ ܕܘܙܘܬܐ ܐܠܗܐ ܡܢܚ ܠܗ، ܐܠܗܐ ܡܢܚ ܠܗ ܓܘ ܢܘܗܪܐ ܦܪܕܝܣܐ ܕܗܘܐ، ܫܡܥܘܢ ܐܚܘܢܐ ܕܥܡܘ. ܐܝ ܙܡܪܬܐ ܕمفضلة ܩܬܗ ܝܗܘܐ ܐܝܐ ܙܡܪܬܐ. ܐܗܐ ܫܡܥܘܢ ܕܝܢ ܠܐܟܐ؟ ܐܝ، ܡܣܟܢܐ. ܐܠܗܐ ܡܢܚ ܠܗ ܓܘ ܢܘܗܪܐ ܦܪܕܝܣܐ. ܝܥܢܝ ܐܘܐ ܟܠ ܥܕܢܐ ܕܐܬܢ ܗܘܐ ܠܐܟܐ ܫܐܘܠ ܚܠܝ ܠܒܗ ܚܕܪܝ ܒܕܘܢܝܐ ܕܐܡܪ ܗܘܐ ܠܝ. ܓܘ ܐܝܐ ܥܕܢܐ ܕܐܝܬ ܗܘܐ ܠܝ ܚܕ ܚܘܒܐ ܓܘ ܒܝܪܘܬ، ܒܬܪ ܕܦܪܝܫ ܗܘܐ ܠܝ ܙܝܠܢ ܓܘ ܫܝܟܓܘ، ܥܒܝܕܐ ܠܘܚܢܐ ܐܝܐ ܙܡܪܬܐ ܐܢܐ. ܠنسبة ܕܗܝ ܩܨܬ. ܠܕܗܝ ܩܨܬ. ܠܐ ܐܡܪܝ ܩܬܘܟ ܝܠܗ قصة حقيقية. ܐܘܟܝ. ܙܡܪ̈ܝܬܝ ܐܢܐ ܗܡܫܐ ܐܢ slow، ܐܝܬܠܗܘܢ قصة حقيقية ܕܙܡܪܢ، ܣܒܒ ܙܡܪܢ ܟܠܗ ܠܒܝ، ܘܥܒܕܢ ܚܕ ܡܢܕܝ ܩܕ ܗܘܐ ܠܝ تأثير ܓܘܗ. And you always do. ܬܪܝ ܪܐ ܪܝ ܪܐ، ܬܪܝ ܪܐ ܪܐ ܪܝ ܪܐ، ܬܪܝ ܪܐ ܪܐ ܪܝ ܪܐ، ܬܪܝ ܪܐ ܪܐ ܪܝ ܪܐ. ܚܕܪܝ ܒܕܘܢܝܐ ܕܐܟܠܝܬܐ ܕܗܘܐ ܠܝ، ܘܦܐܝܢ ܗܕܝܐ ܝܐ ܚܣܪ ܫܒܝܩܐ ܠܝ. ܡܢܝ ܐܝܬܠܝ ܐܚܪܢܐ ܕܪܚܡ ܠܐܗܘܠܝ، ܝܢ ܥܠ ܡܢܝ ܒܣܦܪܝܢܐ ܫܡܥܝ ܠܗ ܩܠܝ. ܡܢܝ ܐܝܬܠܝ ܐܚܪܢܐ ܕܪܚܡ ܠܐܗܘܠܝ، ܝܢ ܥܠ ܡܢܝ ܒܫܡܥܝܢܐ ܫܡܥܝ ܠܗ ܩܠܝ. ܕܝܢ، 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 ܕܝܢ. ܬܪܝ ܪܐ ܪܝ ܪܐ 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 ܪܐ. ܬܪܝ ܪܐ ܪܝ ܪܐ ܪܐ ܪܐ. ܠܐ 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 ܠܐ. ܬܪܝ ܪܐ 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 ܪܐ. ܚܘܒܐ ܐܟܠܝܬܝ ܠܝܬ ܠܗ ܡܢܫܬܐ، ܐܦܢ ܪܚܩܬ ܡܢܝ ܐܬ ܗܘܝܬܐ، ܕܪܕܬ ܘܡܝܪܘܬܐ ܒܠܒܝ ܗܘܐ ܕܪܝܬܐ، ܢܘܟܪܝܐ ܡܢ ܕܐܗܐ ܕܘܢܝܐ ܢܦܝܠܐ ܒܩܘܬܐ. ܕܪܕܬ ܘܡܝܪܘܬܐ ܒܠܒܝ ܗܘܐ ܕܪܝܬܐ، ܢܘܟܪܝܐ ܡܢ ܕܐܗܐ ܕܘܢܝܐ ܢܦܝܠܐ ܒܩܘܬܐ، ܢܦܝܠܐ ܒܩܘܬܐ. ܚܝܬ، ܚܝܬ، ܚܝܬ ܫܐܘܠ ܥܙܝܙܐ، ܚܝܬ. I love you, man. I love you too. ܐܝܬ ܡܓܕ ܒܥܝܢܘܟ، ܡܪܬ ܡܪܝܐ. I love you too، ܢܝܢܘܣ. ܣܒܒ ܙܡܪ̈ܝܬܘܟ ܛܝܡܢ̈ܐ، ܙܡܪ̈ܝܬܘܟ ܒܣܝܡ̈ܐ، ܩܠܘܟ ܡܗܢܝܢܐ. ܐܢܐ ܫܢܬܐ ܩܕܡܝܬܐ ܐܬܐ ܠܘܟ ܠܐܟܐ، ܐܡܝܪܝ ܐܢܫܐ ܐܢܐ ܡܨܐ ܙܡܪ؟ ܝܠܗ ܡܢ ܫܪܝܬܐ ܕحفلة، ܡܫܬܘܬܐ ܗܠ ܦܪܩܬܐ، ܕܘܢ ܬܝܒܐ ܓܘ ܫܘܩܐ، ܚܕ off tune ܠܐ ܦܠܛ ܠܗ ܐܢܫܐ. ܐܠܗܐ ܝܗܒܠܘܟ ܚܝ̈ܐ ܘܒܣܝܡܘܬܐ ܪܒܝ، ܠܕܐܢܝ ܚܒܪ̈ܢܐ. ܢܝܢܘܣ، ܐܢܐ ܡܢܬܐ ܡܢܘܟ. Thank you ܥܙܝܙܐ. ܐܕܝܘܡ ܡܬܒ ܠܘܟܘܢ ܐܝܩܪܐ ܨܦܝܝ ܩܬܝ. ܘܒܛܢܐ ܡܢܬܐ، ܫܡܘܟ ܠܐ ܡܬܚܪ. ܬܝܕܐ. ܬܝܕܐ، ܛܢܐ ܡܢܬܐ ܡܢܘܟ ܪܒܐ. ܘܚܘܫܒܐ ܗܡ ܡܢܢ ܝܠܗ. ܘܐܘܫܥܢܐ ܒܐܬܝ، ܘܒܐܬܝ ܒܚܙܡܐ ܕܦܛܪܘܣ، ܐܝܬ ܠܝ ܐܝܩܪܐ ܒܟܠܘܟܘܢ. ܘܛܥܢܐ ܡܢܬܐ ܡܢܘܟܘܢ ܕܐܝܩܪܐ ܕܘܩܪܘܟܘܢ ܩܬܢ. ܐܝ ܒܣ ܩܐ ܙܡܪܐ، ܐܚܪܬܐ ܩܐ ܗܡܙܘܡܐ. ܪܒܝ ܫܐܘܠ، ܚܕ ܡܢܕܝ ܐܚܪܢܐ ܒܥܝܢ ܒܩܪܢ ܠܘܟ. ܚܕ ܡܢܕܝ ܠܐ ܛܠܝܒܐ ܡܢܝ. ܡܘܕܝ؟ ܕܟܡܢܘ. ܐܗܐ ܝܠܗ ܝܘܢܝ. ܐܗܐ ܝܠܗ ܝܘܢܝ. ܒܢܝ̈ ܐܘܡܬܝ ܚܒܝܒ̈ܐ، ܙܡܪܬܐ ܕܐܗܐ ܝܠܗ ܝܘܢܝ ܚܒܪ̈ܢܐ ܝܢܐ ܕܝܫܘܥ ܘܪܕܐ. ܝܫܘܥ ܘܪܕܐ. ܝܫܘܥ ܘܪܕܐ ܕܘܠ ܒܚܝܐ ܓܘ ܡܠܒܘܪܢ، ܝܫܘܥ ܚܘܒܢ ܘܫܠܡܢ ܘܐܝܩܪܢ ܩܬܘܟ ܥܙܝܙܐ. ܐܠܗܐ ܝܗܒܠ ܠܘܟ ܚܝ̈ܐ ܘܒܣܝܡܘܬܐ، ܒܛܠܒܚ ܡܢ ܐܠܗܐ ܗܘܝ ܠܘܟ ܚܝܠܐ ܘܚܘܠܡܢܐ ܠܕܐܢܝ ܚܒܪ̈ܢܐ ܫܦܝܪ̈ܐ ܕܟܬܝܒܐ ܩܡ ܡܝܩܪܐ ܫܐܘܠ. ܐܝܢܐ ܝܫܘܥ ܟܬܝܒܐ ܝܠܗ ܒܘܫ ܙܘܕܐ ܡܢ ܕܐܝܐ، ܗܐ؟ ܪܒܐ ܟܬܝܒܐ ܝܠܗ ܩܐ ܣܪܓܘܢ ܓܒܪܝܠ. ܠܐ، ܟܬܝܒܐ ܝܠܗ ܐܚܪܢܐ ܩܬܝ، ܐܘܦ ܩܬܝ ܟܬܝܒܐ ܝܠܗ. ܕܘܙ؟ ܙܡܝܪܐ؟ ܗܐ، ܗܐ. ܕܘܠܗ ܚܙܝ. ܐܗܐ ܝܠܗ ܝܘܢܝ. ܝܫܘܥ ܝܘܢܕܡ ܝܗܘܐ ܓܘ ܥܝܪܩ ܫܡܗ. ܝܫܘܥ ܝܘܢܕܡ. ܝܘܢܕܡ، ܐܝܢܐ ܠܐܟܐ ܗܘܐ ܠܗ ܘܪܕܐ، ܗܐ. ܚܙܝ. تطوير اللحن ܫܐܘܠ ܡܠܟܘ. ܪܒܝ، تلفون. ܐܠܘ، ܫܠܡܐ ܠܘܟܘܢ. ܗܝ ܢܝܢܘܣ، ܒܫܝܢܐ، ܕܐܟܝ ܝܬܘܢ؟ ܗܠܐ ܒܫܝܢܐ ܥܙܝܙܐ، ܡܢܝ ܝܠܗ ܡܢܢ؟ ܐܚܝܩܪ. ܐܚܝܩܪ ܡܢ ܢܝܘܙܝܠܢܕ. ܕܐܟܝ ܝܬ ܥܙܝܙܐ؟ ܒܕܪܝܐ ܫܠܡܐ ܥܠܘܟܘܢ ܟܠܘܟܘܢ، ܒܕܪܝܐ ܫܠܡܐ ܩܐ ܙܡܪܢ ܡܘܚܒܐ ܫܐܘܠ ܡܠܟܘ. ܚܝܐ ܓܢܘܟܘܢ ܕܐܝܐ ܬܦܩܬܐ ܣܘܕܢܬܐ. ܒܣ ܐܝܬ ܠܝ ܚܕ ܒܘܩܪܐ ܡܢ ܡܝܩܪܐ ܫܐܘܠ، ܒܥܝܢ ܝܕܥܢ ܕܘܙ ܝܠܗ ܝܢ ܠܐ، ܓܘ ܫܒܥܝ̈ܐ ܐܝܬ ܗܘܐ، ܝܐܬܝ ܗܘܐ ܫܐܘܠ ܡܠܟܘ ܘܐܠܗܐ ܡܢܝܚ ܠܗ ܒܝܒܐ ܠܟܪܟܘܟ، ܟܐ ܨܠܝ ܗܘܐ ܕܡܚܝ ܗܘܐ ܓܘ فندق ܣܡܪܡܝܣ. ܗܐ. ܗܐ. ܕܘܙ ܝܠܗ، ܠܐ؟ ܕܘܙ ܝܠܗ 100 ܓܘ 100. ܩܘܪܒܐ ܕنادي الآثوري ܝܗܘܐ. ܗܐ، ܩܘܪܒܐ ܕنادي الآثوري ܝܗܘܐ، ܕܝ، ܗܘ ܒܐܡܪܐ ܝܗܘܐ ܡܘܢܫܝ ܠܝ ܫܡܗ ܝܐ ܐܠܗܐ. ܪܒܐ. على كل، ܒܣ ܒܘܩܪܐ ܗܝܓܗ ܐܡܪܝ ܗܘܐ ܚܕ ܗܘܐ ܚܕ نكتة ܗܘܝܬܐ ܝܗܘܐ، ܒܣ ܒܥܝܚ ܝܕܥܚ ܕܘܙ ܝܗܘܐ ܝܢ ܠܐ. ܡܘܪܐ ܚܙܢ ܩܕ ܐܠܗܐ ܡܢܝܚ ܠܗ ܒܝܒܐ، ܐܬܢ ܒܝܒܐ ܕܡܚܝܬܢ ܗܘܐ ܬܡܐ. ܗܝܓܗ ܚܕ ܝܘܡܐ ܡܘܚܫܚ ܠܗܘܢ، ܗܡܫܐ ܒܝܒܐ ܙܡܪ ܗܘܐ، ܝܥܒܕܚ ܗܘܐ fanfare ܓܘ ܟܪܟܘܟ، ܡܢ ܝܘܡܐ ܕܥܐܕܐ ܗܠ ܪܫ ܫܢܬܐ. ܗܝܓܗ ܚܕ ܝܘܡܐ ܐܡܝܪܗܘܢ ܫܐܘܠ ܡܠܟܘ ܙܡܪ، ܝܥܢܝ ܫܒܩܚ ܩܘܕܡܐ ܫܐܘܠ ܡܠܟܘ ܙܡܪ ܩܕܡܝܐ، ܐܬܢ ܚܪܬܐ ܙܡܪܬ. ܠܐ ܝܗܘܐ ܐܢܐ ܡܫܬܘܬܐ ܐܬܢ ܩܕܡܝܐ ܙܡܪܬ. ܦܐܡܪܗ ܒܝܒܐ okay ܝܠܗ، ܫܒܘܩ ܙܡܪ ܩܘܕܡܐ ܫܐܘܠ ܡܠܟܘ، ܐܢܐ ܗܘ ܫܪܝ ܠܗ ܡܫܬܘܬܐ. ܚܪܬܐ ܐܡܪܐ ܒܝܒܐ ܡܘ ܝܠܗ ܥܒܝܕܐ، ܚܝܦܐ ܝܠܗ ܩܕܡ ܡܢܘܟ ܘܕܒܝܪܗ ܝܠܗ، ܫܩܝܠܐ ܝܠܗ ܬܢܩ ܒܝܠܗ، ܕܒܝܪܗ ܝܠܗ ܬܢܩ ܬܪܥܐ ܒܪܘܟ ܘܚܝܫܐ ܝܠܗ ܠܡܫܬܘܬܐ. ܠܬܪܥܐ ܒܪ ܡܢܝ؟ ܒܪܘܟ. ܠܐ ܐܚܘܢܝ، ܐܡܢ ܐܠܝ ܒܨܠܝ ܘܠܝܬ ܐܗܐ ܡܢܕܝ. ܟܠ ܕܝܠܗ ܐܡܝܪܐ ܡܢܕܝ ܒܕܓܘܠܐ ܝܠܗ ܗܡܢ ܐܠܝ ܒܨܠܝ ܗܘܐ. ܐܢܐ ܦܚܠܬܐ ܐܚܘܢܝ، ܚܙܝ. أول شي نادي الآثوري الرياضي، ܐܢܐ ܝܘܢ ܗܘܐ ܬܢܘ ܗܘܐ group leader. ܩܬܝ ܐܢܐ ܝܘܢ ܗܘܐ ܡܪܐ، ܐܢܐ ܝܘܢ ܗܘܐ ܬܢܘ leader ܕܟܠܗ، ܕܐܟܝ ܐܢܐ ܒܛܥܡܝ ܗܘܐ ܬܪܥܐ ܒܪܝ. ܠܐ، ܠܐ، ܒܝܒܐ ܥܒܕܐ ܗܘܐ ܗܢܓܘܬܐ ܡܢܘܟ ܥܙܝܙܐ. ܠܐ، ܠܐ، ܡܢܝ، ܠܐ، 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 ܡܢܝ. ܐܝܢܐ ܐܗܐ ܡܢܕܝ ܠܐ ܝܠܗ ܗܘܝܐ ܗܡܢ ܐܠܝ. ܐܝܢܐ ܥܒܝܕܐ ܠܡܢܕܝܢ̈ܐ ܐܚܪܢܐ، ܗܐ، ܥܒܝܕܐ ܠܡܢܕܝܢ̈ܐ ܐܚܪܢܐ. ܐܝܢܐ ܗܕܟܐ ܡܢܕܝ ܠܐ ܝܠܗ، ܐܢܐ ܒܬ ܐܡܪܢ ܚܕ ܡܢܕܝ ܡܘܕܝ ܝܠܗ ܥܒܝܕܐ. ܕܡܘܪܢ ܚܙܚ ܡܘܕܝ ܝܠܗ ܥܒܝܕܐ، ܐܠܗܐ ܡܢܚ ܠܗ. ܐܠܗܐ ܡܢܚ ܠܗ. ܐܠܗܐ ܡܢܚ ܠܗ، ܝܗܘܐ ܚܕ، ܠܐ ܬܚܡܢ ܗܘܐ، ܠܐ ܝܥܒܕ ܗܘܐ ܡܢܕܝ ܪܒܐ. ܝܬܝܒܚ ܓܘ فندق سميراميس ܐܬܝ ܕܡܪܐ ܐܬܝ، ܫܘܕܪܚ ܗܘܐ ܓܘܠܢ ܠܐܘܬܟܝ. ܐܘܟܝ. ܐܓܐ ܡܚܐ ܠܗܘܢ ܐܘܬܝ ܘܐܬܐ ܠܗܘܢ، ܡܘܝܐ ܠܗܘܢ ܓܘܠܐ، ܐܓܐ ܓܘܠܐ ܕܚܕ ܐܘܡܢܝܐ ܡܢܢ ܝܗܘܐ، ܠܐ ܡܕܟܪܢ ܫܡܗ. ܩܡܘ؟ ܡܘܝܐ ܠܗ، ܩܐ ܒܝܒܐ ܝܗܒܐ ܠܗ. ܒܝܒܐ ܡܘ ܥܒܕ ܠܗ، ܐܠܗܐ ܡܢܚ ܠܗ. ܩܐ ܕܗܘ ܚܠܡܐ ܕܦܠܚ ܗܘܐ ܓܘ فندق سميراميس، ܩܡ ܩܪܝ ܠܗ ܐܡܝܪܗ ܫܩܘܠ ܠܗ ܐܝܐ ܕܝܝ ܝܠܗ، ܒܕܠܐ ܕܝܝ ܝܠܗ، ܫܫܐ ܕܝܗ ܠܒܫ ܠܗ. ܐܘܦ ܠܐ ܕܐܟܝ ܡܠܒܫܢ ܠܗ، ܐܡܝܪܗ ܐܢܐ ܕܝܝ ܝܠܗ، ܫܩܘܠ ܠܗ ܩܬܘܟ ܗܕܝܐ. ܐܢܐ ܚܙܝ ܟܘܡ ܕܐܡܪܢܘܟ، ܕܘܓܠܐ ܟܣܠܝ ܠܝܬ. ܕܘܓܠܐ ܟܣܠܝ ܠܝܬ. ܐܘܦ شلون يا أخي ܒܐܡܪ، أنا دا أقول لك خذها مالتي، خذها، روح البسها. ܐܘܦ ܡܣܟܢܐ ܙܝܠܗ ܠܝܫܘܥ، ܘܐܬܝܐ ܒܥܒܕܐ service ܒܕܗܝ ܩܛ ܓܘ ܐܢܫ̈ܐ. ܐܓܐ ܡܪܐ ܕܗܝ ܩܛ ܝܬܝܒܐ ܗܘܐ، ܘܡܣܦܪܐ ܡܣܟܢܐ ܕܐܬܝܐ ܩܛ ܕܝܗ. ܠܐ ܡܕܟܪܢ ܫܡܗ. ܐܬܐ ܠܗ ܚܒ ܐܘ ܚܘܠܡܐ، ܝܗܒܠ ܟܐ ܩܡ ܚܙܐ ܠܗ ܩܛ ܐܠܗ. ܐܡܝܪܗ ܐܘܚܐ، هاي من وين لك هالقاط؟ ܐܡܝܪܗ كاكا هذا انطاني إياها. ܐܡܝܪܗ ܗܕܐ، ܐܡܝܪܗ ܐܘܐ ܠܒܝܒܐ. ܐܝܢܐ ܫܩܝܠܗ ܩܐ ܕܗܘ ܐܢܫܐ ܡܣܟܢܐ. ܐܘܚܐ ܒܣܦܪܐ ܓܘܠ ܝܗܒܐ ܩܐ ܕܗܘ ܩܕ ܠܒܫ ܠܗ. ܝܗܒܐ ܩܬܗ. ܘܫܕܪܢ ܡܣܟܢܐ ܐܘܐ ܩܝܡ ܝܓܝ ܒܥܝܬ ܦܠܫ ܩܝܡܐ، ܗܝ، ܬܘ، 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 ܦܠܫ ܠܐܟܐ ܠܝܬ. ܐܢܐ ܗܡܫܐ ܬܢܐ group leader ܕܝܗ. ܝܐ. So ܠܐ ܝܠܗ ܕܒܝܪܗ ܬܪܥܐ ܒܪܘ ܩܕ ܠܐ، ܘܚܕ ܐܚܪܢܐ ܓܘ ܒܝܬܝ ܚܘ ܡܢ ܡܘܨܠ. ܚܕ ܐܚܪܢܐ ܠܐ ܝܕܥܢ ܡܘܕܝ ܡܠܬ ܝܗܘܐ، ܝܗܘܐ ܗܡܙܘܡܐ. ܐܡܝܪܗ ܕܘܩ، ܫܩܝܠܐ، ܐܝܬ ܗܘܐ ܠܢ حفلة ܓܘ ܡܘܨܠ. ܕܘܠܗ ܕܘܝܕ ܒܪܟܘ ܐܡܝܪܗ ܐܝܬ ܗܘܐ ܠܘܟܘܢ حفلة. ܨܘܠܐ ܕܗܘ ܙܪܐ ܙܡܪܐ، ܫܩܝܠܐ ܡܬܐ ܓܘ air condition. ܡܢܝ، ܒܝܒܐ؟ ܒܝܒܐ. ܘܙܡܪܐ ܡܢܝ ܗܘܐ؟ ܠܐ ܒܥܝܢ ܬܚܢ ܫܡܢ̈ܐ. ܠܐ ܒܥܝܢ ܬܚܢ ܫܡܢ̈ܐ. ܫܩܝܠܐ ܡܬܐ ܓܘ air condition، ܘair condition ܦܪܬܘܠܗ ܨܘܠܐ ܓܘܗ. ܐܘܐ ܫܕܪܢ ܠܘܟ ܐܘܐ ܡܪܐ ܕܐܢ ܨܘܠܐ. ܥܒܝܕܐ ܪܒܐ ܡܢܕܝܢ̈ܐ ܐܠܗܐ ܡܢܚ ܠܗ. ܠܐ ܬܚܡܢ ܟܝܦ ܝܗܘܐ، ܐܝܢܐ ܝܗܘܐ ܐܘܡܢܝܐ. ܝܗܘܐ ܐܘܡܢܝܐ، ܐܝܬ ܗܘܐ ܠܗ ܩܠܐ، ܐܝܬ ܗܘܐ ܠܗ ܫܘܦܪܐ ܓܘ ܩܠܗ. ܪܒܐ، ܪܒܐ، ܪܒܐ. ܐܠܗܐ ܡܢܝܚ ܠܗ ܘܐܠܗܐ ܡܪܚ ܚܝܘܟ، ܙܡܪܐ ܓܢܒܪܐ ܫܐܘܠ ܥܙܝܙܐ. ܐܚܢܢ ܐܚܬܘܟܘܢ ܝܘܚ ܣܬܘܢܐ ܕܙܡܪܐ ܐܬܘܪܝܐ ܘܐܝܬܠܢ ܐܝܩܪܐ ܘܫܘܗܪܐ ܒܝܘܟܘܢ. حبيبي، ܬܘܬ ܒܣܝܡܐ، ܛܥܝܢܐ ܡܢܬܐ ܡܢܘܟ. ܘܪܒܐ ܚܕܝ ܠܝ ܫܡܥ ܠܝ ܩܠܘܟ ܘܚܝܐ ܓܢܘܟܘܢ ܢܝܢܘܣ ܘܬܝܕܘ ܚܘܫܒܐ ܠܕܦܪܣ ܩܠܐ ܣܘܕܢܐ. Thank you. ܚܝܐ ܓܢܘܟܘܢ ܕܝܬܘܢ ܒܣܢܕܘ ܚܘܪܙܐ، ܗܘܝܬܘܢ ܒܣܝܡܐ. ܫܒܩܢܘܟܘܢ ܒܫܝܢܐ. ܬܘܕܢ ܐܕܝܐ ܚܕܟܐ ܡܢ ܙܡܪܬܐ ܕܐܗܐ ܝܠܗ ܝܘܢܝ. ܐܗܐ ܝܠܗ ܝܘܢܝ، ܗܐ. ܚܙܝܐ ܠܝ، ܐܗܐ ܝܠܗ ܝܘܢܝ. ܚܙܝܐ ܠܝ ܟܠܝܬܐ ܠܥܝܢܝ ܕܡܝܐ، ܩܘܪܒܢܝ ܟܣܠܗ ܘܪܒܢ ܘܨܝܐ. ܡܛܐ ܠܗ ܫܡܟܝ ܝܐ ܐܬܘܪܝܐ، ܡܘܟܦܠܗ ܪܫܐ ܘܐܡܝܪܗ ܐܢܐ ܝܘܢ ܝܘܢܝܐ. ܐܡܢ، ܐܡܢ، ܐܘܦ، ܐܘܦ، ܝܘܢܝܐ. ܐܗܐ ܝܠܗ ܝܘܢܝ، ܝܘܢܝ ܬܚܠܝܬܐ، ܐܗܐ ܝܠܗ ܝܘܢܝ ܚܝܝ ܒܬܪܗ ܝܘܢ ܡܝܬܐ. ܐܗܐ ܝܠܗ ܝܘܢܝ، ܝܘܢܝ ܬܚܠܝܬܐ، ܐܗܐ ܝܠܗ ܝܘܢܝ ܚܝܝ ܒܪܘܢ ܡܝܬܐ، ܘܒܣ ܘܗܠ ܠܐܟܐ. ܐܓܐ ܪܒܝ ܫܐܘܠ، ܐܘܦ ܩܫܐ ܗܘܝܪܐ ܒܚܙܝܐ ܝܘܚ ܗܢܐ. ܡܪܬܝ ܡܪܝܡ، ܓܗܐ ܩܕܡܝܬܐ ܐܝܬܠܢ ܠܐܝܩܪܐ، ܡܢܢ ܩܫܐ ܬܘܡܣ ܟܢܘܢ، ܒܫܝܢܐ ܒܝܘܟ ܪܒܝ ܩܫܐ ܥܙܝܙܐ. ܡܝܩܪܐ ܫܐܘܠ ܥܙܝܙܐ، ܙܡܪ̈ܝܬܘܟ ܐܬܝ ܗܕܝܐ ܒܥܝܬ ܚܬܬܬ ܚܕ ܬܪܝ ܡܢܝܗܝ ܝܠܗ، ܕܐܡܪܘܟ، ܐܫܘܪ ܒܒܐ. ܐܫܘܪ ܒܒܐ، ܛܠܒ ܠܗ ܡܢܝ ܬܢܘܪܐ ܕܥܒܕ ܠܗ ܚܕ ܡܢܕܝ different music ܕܝܗ. ܡܐܟ ܐܝܟ ܪܙܝ ܒܐܫܘܪ ܒܒܐ، ܐܝܬܠܝ ܐܝܕܐ ܡܢܝ ܓܘ ܕܐܝܐ ܕܙܡܪܬܐ ܕܪܝܗܢ، ܣܒܒ ܗܘ ܥܒܝܕܐ ܠܗ arrangement music ܕܝܗ، ܐܝܢܐ ܗܘܙ ܕܝܝ ܝܠܗ. ܗܘܙ ܠܐ ܝܠܗ ܥܒܝܕܐ ܗܘ ܫܘܡ ܡܢܕܝ ܓܘ ܗܘܙ ܠܐ، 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 arrange music ܝܠܗ ܗܘ ܒܣ ܥܒܝܕܐ، ܗܘܙ ܕܝܝ ܝܠܗ. ܐܝܢܐ ܐܕܝܐ ܐܘܦ ܬܢܘܪܐ، ܟܐ ܒܥܝܬ ܥܒܕ ܠܗ ܐܫܘܪ ܒܒܐ arrange ܚܕܬܐ، ܘܐܢܐ ܒܙܡܪܢܗ ܐܪ ܕܗܘ أسلوب ܕܝܝ. ܘܒܛܠܒܐ ܝܠܗ ܡܢܝ ܐܘܦ ܐܗܐ ܩܣܡܬ ܕܐܬܝ ܕܡܕܟܘܪܘܟ ܒܣܘ، ܩܕ ܥܒܕ ܠܗ ܩܬܝ upgrade. ܪܒ ܫܐܘܠ، ܙܡܪܬ ܗܘܐ ܓܘ ܒܓܕܕ، ܐܢܐ ܚܠܝ، ܝܥܢܝ، ܡܘܢܝܚܐ ܝܠܗ ܓܘܪܐ ܒܕܐܢܝ ܕܝܗ، ܥܒܝܕܐ ܝܠܗ record، ܐܢܐ ܟܣܬܐ ܕܝܘܟ، ܙܡܪܬ ܗܘܐ ܓܘ نادي سنحاريب. نادي سنحاريب ܙܡܝܪܢ، نادي الآثوري ܙܡܝܪܢ، نادي النفط ܙܡܝܪܢ، نادي الثقافي ܙܡܝܪܢ، ܟܠ ܐܢܕܝܐ ܬܡܐ ܙܡܝܪܢ. ܝܥܢܝ ܟܠ ܝܘܡ ܠܐ ܕܟܝ ܗܘܐ، ܚܕ ܝܘܡܐ ܝܥܒܕܘܬܘܢ؟ ܠܐ ܐܚܪܢܐ، ܝܥܢܝ ܗܡܫܐ ܫܕܪܝ ܗܘܐ ܒܪܝ ܘܒܪ ܡܘܢܝܚܐ ܕܒܝܒܐ ܐܠܗܐ ܡܢܚ ܠܗ. ܐܝ. ܐܚܪܢܐ ܐܚܢܢ ܝܘܚ ܗܘܐ ܐܢ ܬܪܝ ܕܙܡܪܚ ܗܘܐ ܓܘ ܥܝܪܩ. ܝܥܢܝ ܚܕ ܝܘܡܐ ܓܘ ܫܒܬܐ ܐܝܬ ܗܘܐ ܚܕ ܡܢܕܝ؟ ܐܝ، ܕܐܙܚ ܗܘܐ نادي الآثوري ܥܒܕܝ ܗܘܐ ܟܠ ܝܪܚܐ party، فلان نادي ܥܒܕ ܗܘܐ ܟܠ ܝܪܚܐ party، ܐܝܓܗ ܟܐ ܕܝܘܢ. ܘܚܠܘܠܢܐ ܠܐ ܙܡܪܬܘܢ ܗܘܐ؟ ܐܢܐ ܚܠܘܠܢܐ ܠܐ ܙܡܪܢ، ܠܐ. ܚܠܘܠܢܐ ܠܐ ܝܠܗ ܕܠܐ ܡܨܢ، ܐܝܢܐ ܠܝܬ ܠܝ ܗܘ ܗܣ ܕܙܡܪܢ ܩܐ ܚܠܘܠܢܐ. ܝܥܢܝ ܠܝܬ ܗܘܝܐ ܙܡܝܪܐ ܓܘ ܚܠܘܠܢܐ؟ ܙܡܝܪܢ ܕܚܕܟܡܐ ܚܙܡܢ̈ܐ ܕܝܢܐ ܛܠܝܒܐ ܡܢܝ، ܐܝܢܐ ܚܕ ܡܢܕܝ ܙܘܕܐ ܡܢ لازم ܠܐ. ܠܝܬ ܡܘܬܒܐ ܓܘ ܡܘܚܘܟ ܕܗܘ ܙܡܪܐ؟ No, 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 no. No, that wasn't your type، ܠܐ؟ No, no. ܠܐ ܝܗܘܐ style ܕܝܘܟ، ܠܝܬ ܡܘܬܒܐ. ܠܐ، ܠܐ، ܠܐ. ܐܝܬ ܠܝ ܐܝܩܪܐ ܕܙܡܪܢ ܩܐ ܚܠܘܠܐ، ܐܝܢܐ ܠܐ ܝܘܢ ܙܡܝܪܐ ܘܠܐ ܙܡܪܢ. ܐܕܝܐ، ܩܕܡ ܐܫܬܐ ܝܪ̈ܚܐ ܚܠܘܠܐ ܕܒܪܬ ܚܬܝ ܝܗܘܐ. ܓܘ ܐܪܝܙܘܢܐ؟ ܓܘ ܐܪܝܙܘܢܐ. ܐܚܪܢܐ مجبور ܝܘܢ، ܚܬܝ ܝܠܗ. ܙܡܝܪܝ، ܥܒܕ ܠܝ ܚܕ show ܪܒܐ ܪܒܐ ܫܦܝܪܐ ܩܬܗ. ܥܒܕ ܠܝ ܚܕ show ܪܒܐ ܫܦܝܪܐ. ܐܝܢܐ ܚܠܘܠܢܐ ܠܐ ܙܡܪܢ. ܙܡܝܪܢ ܥܕܢܐ ܐܝܓܗ ܕܝܘܢ ܗܘܐ ܓܘ ܥܝܪܩ، ܙܡܝܪܢ ܓܘ ܟܪܟܘܟ ܐܝܟ ܟܡܐ ܪܒܐ ܐܢܫ̈ܐ ܡܓܘܪܝܢ. ܐܝܢܐ ܠܐ، ܪܘܦܝܢܝ ܕܐ ܠܐ ܙܡܪܢ ܩܐ ܚܠܘܠܢܐ. ܐܝܢܐ party ܕܐܟܝ؟ Party ܗܐ. Party ܗܐ. ܝܐ، party ܗܐ. ܗܕܝܐ ܩܐ ܝܪܚܐ ܕ8 ܐܠܗܐ ܡܢܬܐ، ܐܝܬ ܠܝ ܚܫܬܐ ܩܐ ܥܢܟܒܐ ܕܝܢܐ ܡܚܝ ܬܠܝܦܘܢ ܗܘܡܙܡ ܡܢܝ، ܒܥܝ ܕܐܙܠܢ ܬܡܐ ܕܥܒܕܢ ܠܗ party. ܡܝܩܪܬܐ ܝܘܢܝܐ ܢܢܘ ܐܡܪܐ ܝܠܗ ܫܠܡܐ ܐܘܡܬܢܝܐ ܩܐ ܟܠܘܟܘܢ ܘܦܪܝܫܐܝܬ ܩܐ ܐܡܢܢ ܡܝܩܪܐ ܫܐܘܠ ܡܠܟܘ. ܪܒܐ ܙܡܪ̈ܐ ܙܡܝܪܐ ܝܢܐ ܙܡܪܬܐ ܕܐܗܐ ܝܠܗ ܝܘܢܝ، ܐܝܢܐ ܫܐܘܠ ܡܠܟܘ ܙܡܝܪܐ ܝܠܗ بروعة لا يعلى عليها. ܗܐ ܪܒܐ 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 ܕܘܙ ܝܘܬ. ܐܠܗܐ ܝܗܒܠ ܠܟ. ܝܐܡܪܝ انطي العجينة للعجانها. ܐܢ ܣܩܠܗ، ܐܢ ܙܡܝܪܗ، ܐܢ ܠܚܢܗ. ܝܐ ܓܫܘܩ ܙܡܪ، ܙܡܝܪܐ ܝܢܐ ܪܒܐ ܙܡܪ̈ܐ، ܠܐ ܒܥܝܢ ܡܕܟܪܢ ܫܡܢ̈ܐ. ܐܝܢܐ ܐܚܪܢܐ ܐܚܠܘܟܘܢ ܝܕܥܝܬܘܢ، ܐܚܠܘܟܘܢ ܩܝܣܝܬܘܢ ܡܢܝ ܝܠܗ ܗܘ ܙܡܪܐ ܕأصلي ܕܝܘܢܝܐ. ܘܝܠܣܘܢ ܘܝܠܝܡ ܐܡܪܐ ܝܠܗ: أخي نينوس، ممكن تسأل الأخ شاول من هو كاتب وملحن أغنية ܕܘܠܗ ܬܘܬܐ ܠܬܢܘܪܐ؟ ܚܒܪܢ ܗܘܙ ܕܝܘܟ. ܬܪܘܢܬܐ ܕܝܢܐ. ܬܪܘܢܬܐ، ܘܝܠܣܘܢ ܥܙܝܙܐ، ܬܪܘܢܬܐ ܕܪܒܝ ܫܐܘܠ ܝܢܐ. ܚܒܪܢ ܕܪܒܝ ܫܐܘܠ ܝܢܐ ܘܗܘܙܐ ܗܡ ܕܪܒܝ ܫܐܘܠ ܝܢܐ. ܠܐ، ܠܐ، ܠܐ. ܐܝܐ ܓܘ ܐܡܪܝܟܐ ܣܓܠ ܠܗ. ܓܘ ܐܡܪܝܟܐ، ܝܐ. ܡܐ ܥܒܝܕܐ ܠܗ ܪܫ ܩܠܘܟ؟ ܕܘܠܗ ܐܫܘܪ ܒܒܐ؟ ܠܐ، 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 ܠܐ. ܣܟܢܕܪ ܗܘ ܙܡܪܐ. ܙܢܕܪ، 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 ܐܘܢ ܝܗܘܐ ܗܢ ܟܪܢܝܟ. ܠܐ، ܚܕ ܡܢܕܝ ܫܡ ܐܢܕܘ ܩܪܝ ܗܘܐ. ܐܝܢܐ ܚܕ ܓܪܒܝ، ܐܝܬ ܣܓܠ ܠܗ ܕܘܠܗ ܬܘܬܐ ܠܬܢܘܪܐ. ܠܝܬ ܓܘܗ ܗܘ ܟܘܦܠܐ. ܗܘܪ ܠܝܠܐ ܘܗܘܪ ܠܐ، ܐܝܐ ܕܝܢ ܡܙܝܕܐ. ܐܝܢܐ ܕܝܗ ܚܕܐ ܓܗܐ ܐܚܪܬܐ ܣܘܓܠ ܠܝ ܓܘ ܟܠܝܦܘܪܢܝܐ، ܝܗܘܐ ܒܝܠܝ ܘܪܕܐ ܐܝܓܗ ܡܘܙܝܕ ܠܝ ܐܗܐ ܡܓܘܗ. ܐܝܢܐ original ܐܗܐ ܠܝܬ ܗܘܐ ܓܘܗ. Original ܠܐ، ܠܐ ܝܢ ܗܘܐ ܡܘܬܒܐ ܓܘܗ. ܚܪܬܐ ܥܒܝܕܐ ܠܝ ܡܘܙܝܕܐ ܠܝ ܓܘܗ. ܡܚܝܐ ܠܗ ܒܝܠܝ ܘܪܕܐ ܓܘ ܟܠܝܦܘܪܢܝܐ. ܪܒܝ، ܒܚܫܒܐ ܕܐܢܝ ܙܡܪ̈ܐ ܚܕܬ̈ܐ ܓܪܓ ܗܘܝ ܠܗܘܢ ܙܡܪ̈ܝܬܐ ܕܐܘܡܬܐ؟ ܙܐ. ܐܢܐ ܗܡܢ ܐܠܝ ܗܘ ܙܡܪܐ ܩܕܡܝܐ ܕܝܠܗ ܙܡܝܪܐ ܕܐܘܡܬܐ ܓܘ ܥܝܪܩ ܝܘܢ ܐܢܐ ܘܒܝܒܐ. ܐܠܗܐ ܡܢܚ ܠܗ. ܐܠܗܐ ܡܢܚ ܠܗ. ܘܐܢܐ ܙܡܝܪܢ ܓܘ قاعة الخلد ܒܫܡܐ ܕܐܬܘܪ̈ܝܐ. ܘܡܝܢ ܗܘܐ ܕܣܬܐ ܕband، ܝܗܘܐ ܐܒܝ ܐܘܣܟܪ، ܘgroup ܕܝܗ ܡܚܝ ܠܗܘܢ ܡܢܝ ܓܘ قاعة الخلد، ܙܡܝܪܝ ܐܬܘܪܝܐ ܝܘܢ ܐܢܐ. ܥܒܕ ܠܝ موال ܬܡܐ، ܓܘ ܟܠ ܡܫܠܡܢ̈ܐ ܝܗܘܐ، ܟܠ ܡܫܠܡܢ̈ܐ. ܘܐܦ ܐܢܐ ܘفاضل عواتي ܝܘܚ ܒܪ ستارة. ܥܕܢܐ ܕܡܘܕ ܠܝ موال، ܠܐ ܝܢܐ ܟܠܝܐ ܡܢ ܟܦ̈ܐ، ܒܬܪ ܕܐܟܝ ܙܡܝܪܐ ܠܝ ܐܝ ܙܡܪܬܐ ܕܐܘܡܬܐ، ܦܪܝܩܢ ܘܟܠܝܐ ܝܢܐ ܟܠ ܡܚܝ ܟܦ̈ܐ. ܥܕܢܐ ܕܨܠܐ ܠܝ فاضل عواد ܐܡܝܪܗ ܩܬܝ، ما تقول لي انت قد شنو تقول لهم حتى هيك كانوا دي يصفقون ܐܢܝ ܥܪ̈ܒܝܐ ܝܗܘܘ ܡܚܝܐ ܟܦ̈ܐ؟ ܐܝ، ܥܪ̈ܒܝܐ، ܐܝ. ܝܥܢܝ ܠܐ ܝܢܐ ܦܪܡܝܐ ܡܘܕܝ ܐܡܝܪܐ. ܒܐܚܪ ܒܫܩܠܐ ܛܥܡܐ ܡܢ ܩܠܐ، ܡܢ ܗܘܐ. ܗܝ ܝܢܐ ܚܒܪ̈ܢܐ ܠܐ ܠܐ، ܠܐ، ܡܢ ܟܐ ܝܕܥܝ ܡܘܕܝ. ܘܐܝܐ ܐܢܐ ܐܝܬ ܗܘܐ ܠܝ كاسيت ܐܢܐ ܕܚܠܝ ܐܡܝܪܗ ܩܐܠܘܟ، ܪܒܝ ܫܐܘܠ، ܝܗܘܐ مناسبة ܐܝܐ أعياد تموز. ܗܐ، ܗܐ. ܕܒܥܬ. ܗܐ، ܙܡܝܪܐ ܪܒܐ. ܙܡܝܪܐ ܕܐܬܘܪ، ܐܬܘܪܝܐ، ܐܓܠ ܡܢ ܗܕܟ ܙܐ. ܣܘܪܬ ܙܡܝܪܐ ܓܘ ܕܗܝ مناسبة. ܗܐ، ܒܒܝ، ܗܡܢ ܐܠܝ، ܗܐ، ܗܐ. ܐܝܢܐ ܝܕܥܚ، ܬܡܢܘܟ. ܗܡܢ ܐܠܝ. ܐܝܬ ܪܒܐ ܙܡܪ̈ܐ، ܙܡܪܝ ܕܐܘܡܬܐ ܡܚܐ. ܠܐ ܡܠܒܐ. ܠܐ ܡܠܚܐ. ܡܚܐ. Makes sense. بس only to make money. ܩܕ ܒܥܝ ܠܗ ܐܢܫ̈ܐ. ܠܐ. ܐܘܡܬܐ ܕܪܟ ܒܥܝܬ ܠܗ ܡܢ ܟܠ ܠܒܘܟ. ܐܢ ܐܢܬ ܙܡܪܬ ܒܣ ܩܐ فائدة ܕܓܢܘܟ ܒܫܡܐ ܕܐܘܡܬܐ، ܐܢܬ ܠܐ ܝܘܬ ܐܘܡܢܝܐ. ܐܢܐ ܗܕܟܐ ܟܣܠܝ ܝܠܗ. ܠܐ ܒܥܝܢ ܡܕܟܪܢ ܫܡܢ̈ܐ، ܐܝܬ ܪܒܐ ܙܡܪ̈ܐ ܥܒܝܪܐ ܝܢܐ ܓܘ ܕܐܗܐ قالب ܗܕܝܐ. ܐܗܐ ܓܠܛܐ ܝܠܗ. ܐܗܐ ܓܠܛܐ ܝܠܗ. ܕܘܢܐ. ܐܢܬ ܕܟܝܪܐ ܠܘܟ ܙܡܪܬܝ ܕܝܢ ܙܡܝܪܐ ܕܐܘܡܬܐ ܓܘ ܥܝܪܩ. ܬܘܬ ܒܣܝܡܐ. ܠܐ ܐܢܐ ܕܟܝܪܐ ܠܝ. ܬܘܬ ܒܣܝܡܐ ܕܟܝܪܐ ܠܘܟ. ܫܡܝܢ ܓܘ كاسيت، ܐܢܐ ܠܐ ܝܘܢ ܗܘܐ، ܝܥܢܝ، ܒܥܕܢܐ ܙܥܘܪܐ. ܙܡܝܪܘܢ ܘܐܢܐ ܘܙܡܝܪܘܢ ܪܒܐ ܡܢ ܕܐܝܐ ܓܘ ܥܝܪܩ ܐܢܐ. ܠܐ ܡܢ ܩܬܘܟ ܥܕܢܐ ܕܟܠܘܟ ܐܢܐ ܒܝܒܐ ܠstage ܓܘ نادي الآثوري. ܫܚܫܚܚ ܗܘܐ ܠstage ܒܙܡܪ̈ܝܬܐ ܕܐܘܡܬܐ. ܚܙ ܕܘܬܝ ܠܗ ܡܢ زيد مالك ܬܘ ܒܣܝܡܐ، ܕܐܬܝ ܗܘܐ ܠܚܕ ܗܢܐ ܓܘ، ܡܘܕܝ ܐܡܪܝ ܠܗ، صينية، ܚܕ بطل Black Label، 10 ܕܝܢܪ ܠܐܟܐ، 10 ܕܝܢܪ ܠܐܟܐ. ܡܝܬܝ ܗܘܐ ܠܗ stage ܩܬܝ ܘܩܐ ܒܝܒܐ. ܐܓܐ ܗܘ ܢܫܕܪ ܗܘܐ ܠܗ. ܐܓܐ ܗܝܓܗ 10 ܕܝܢܪ̈ܐ ܝܕ ܟܡܐ ܗܘܐ؟ ܗܝܓܗ. ܪܒܐ ܝܗܘܐ، ܠܐ؟ ܐܚܪܢܐ ܒܡܙܡ ܐܚܪܢܐ ܐܢܐ ܩܕܡ 55 ܫܢ̈ܐ. Oh my God، ܩܕܡ 55 ܫܢ̈ܐ. 10 ܕܝܢܪ̈ܐ ܪܒܐ. 10,000 ܕܝܗ. 10,000 ܗܝܓܗ ܙܘܕܐ. ܙܡܪܚ ܡܓܕ، ܙܡܪܚ ܡܢ ܟܠ ܠܒܢ ܩܐ ܐܘܡܬܐ. ܐܝܢܐ ܐܝܬ ܐܢܫ̈ܐ ܒܙܡܪܐ ܝܢܐ ܒܣ ܩܐ مصلحة. ܙܐ ܗܘܝܐ ܝܢܐ ܪܒܐ ܡܢܕܝܢ̈ܐ، ܐܢܐ ܠܐ ܒܥܝܢ ܡܕܟܪܢ ܠܗܘܢ ܣܒܒ ܐܘܡܢܝ̈ܐ ܗܪ ܐܘܦ ܐܢܝ ܐܚܘܢܘ̈ܬܝ ܝܢܐ. ܠܐ ܒܥܝܢ ܡܕܟܪܢ، ܗܘܝܐ ܝܢܐ ܪܒܐ ܡܢܕܝܢ̈ܐ. مزايدة. أكثر من لازم. ܘܐܢܐ ܓܘܘܒܝܢ ܒܥܕܢܗ. ܐܝܢܐ ܠܐ ܒܥܝܢ ܡܕܟܪܢ ܐܢܝ ܡܢܕܝܢ̈ܐ. ܡܢܝ ܘܡܢܝ ܠܐ ܝܠܗ. ܐܘܡܢܝܐ ܐܚܪܢܐ، ܐܝܢܐ ܒܥܝܬ ܠܗ ܐܘܡܬܐ ܡܢ ܟܠ ܠܒܘܟ، ܠܐ ܒܥܝܬ ܠܗ ܒܣ ܩܐ ܡܫܦܠܬܐ. ܠܐ ܩܐ ܡܫܦܠܬܐ. Okay، ܐܢܐ ܬܡܢ ܚܕ ܚܒܪܐ. ܗܕܝܐ ܐܢܐ ܠܐ ܝܘܢ ܚܙܝܘ ܐܡܪܚ ܩܐ ܛܘܦܣܐ ܚܒܘܪ. ܕܐܟܝ ܒܙܡܪܢ ܒܫܡܐ ܕܚܒܘܪ ܒܐܘܡܬܐ، ܘܨܦܢ ܚܒܘܪ، ܘܐܢܐ ܠܐ ܝܕܥܢ ܚܒܘܪ ܡܘܕܝ ܝܠܗ. ܠܐ ܝܘܬ ܚܙܝܘ. ܠܐ ܝܘܢ ܚܙܝܘ. ܕܐܟܝ ܒܬ ܥܒܕܢ ܐܗܐ ܫܘܠܐ؟ ܐܝܢܐ ܪܒܐ ܐܘܡܢܝ̈ܐ ܥܒܕܐ ܝܢܐ. ܐܢܐ ܡܝܘܚ ܝܘܢ مثال. ܩܐ ܛܘܦܣܐ. ܩܐ ܛܘܦܣܐ. ܥܒܕܐ ܝܢܐ ܪܒܐ ܐܘܡܢܝ̈ܐ. ܙܐ؟ ܥܒܕܐ ܝܢܐ ܪܒܐ ܐܘܡܢܝ̈ܐ. ܐܢܐ ܠܐ، ܒܙܡܪܢ ܐܘܡܬܐ ܡܠܒܝ. ܠܐ ܡܚܐ. ܡܚܐ ܙܡܪܬ. ܩܫܐ ܬܘܡܣ، ܟܐ ܝܠܗ ܐܝܟܐ ܙܠܗ؟ ܩܫܐ ܬܘܡܣ ܟܢܘܢ ܒܐܡܪܐ ܝܠܗ: حبنا واعتزازنا بالفن الآشوري وجميع الفنانين والمطربين الآشوريين، عاشت أمتنا الآشورية. ܬܘ ܒܣܝܡܐ. ܡܘܫܐ ܓܘܪܝܠ ܒܐܡܪܘܟ ܝܠܗ: شكرا ܪܒܝ ܫܐܘܠ، ܪܒ ܚܒܪ̈ܢܘܟ ܕܗܒܢܝܐ ܝܢܐ. ܪܘܒܪܬ ܝܫܘܥ ܡܪܒܝܫܘ: لماذا لا يتم تكريم واحد من عمالقة الغناء الفن الآشوري الفنان القدير شاول ملكو من قبل فنانين مدينة سيدني؟ مجرد اقتراح، تقبلوا تحياتي. ܚܕ ܡܢܕܝ ܫܦܝܪܐ. ܪܘܒܪܬ ܝܫܘܥ ܡܪܒܝܫܘ ܒܐܡܪܐ: ܩܡܘܕܝ ܐܡܢ̈ܐ ܕܣܝܕܢܝ ܕܠܐܟܐ ܠܐ ܝܢܐ ܒܓܡܥܝܐ ܩܕ ܥܒܕܝ ܚܕ party ܕܡܬܝ ܐܝܩܪܐ ܩܐܠܘܟ، ܝܥܢܝ ܩܕ ܥܒܕܝ ܠܘܟ ܚܕ حفل تكريمي. ܐܝܓܗ good idea ܝܥܢܝ ܝܠܗ ܕܘܢܐ ܒܫܡܥܐ ܐܡܢ̈ܐ، ܐܢ ܒܥܝ ܥܒܕܝ ܗܕܟܐ ܡܢܕܝ، ܐܚܢܢ ܒܗܝܪܚ، ܡܘܕܝ ܕܝܢܐ ܣܢܝܩܐ ܐܚܢܢ ܒܠܚܡܐ ܩܐ ܪܒܝ ܫܐܘܠ. ܟܘܡܐ ܕܒܥܝܬܘܢ ܓܘ ܣܝܕܢܝ، ܐܢܐ ܗܙܪ ܝܘܢ. ܐܠܗܐ ܝܠܗ ܗܝܓܗ ܩܕܡܝܬܐ ܕܝܘܢ ܒܐܬܝܐ ܩܐ ܣܝܕܢܝ، ܐܢܐ ܐܬܝܐ ܝܘܢ ܪܒܐ ܓܗ̈ܐ ܩܐ ܣܝܕܢܝ ܙܡܝܪܐ. ܡܓܠܕܐ ܫܢܬܐ ܕ77 ܘ80 ܘ81 ܐܝܓܗ ܕܡܘܒܢܝ ܠܗܘܢ ܢܝܢܘܐ، ܐܬܝܐ ܝܘܢ ܙܡܝܪܐ ܩܐ ܢܝܢܘܐ، ܩܐ ܬܪܝ ܓܗ̈ܐ ܐܬܝܐ ܝܘܢ ܙܡܝܪܐ ܩܐ ܢܝܢܘܐ. ܫܠܐ ܗܘܐ ܒܢܝܘ، ܕܒܝܩܐ ܗܘܐ hall، ܙܡܝܪܝ ܘܚܪܬܐ ܒܢܝܐ ܠܗܘܢ ܚܕܐ ܓܗܐ ܐܚܪܬܐ ܐܬܐ ܠܝ ܙܡܝܪܝ ܩܬܗ. ܢܝܢܘܐ ܟܠܒ؟ ܗܐ، ܢܝܢܘܐ ܟܠܒ. ܐܬܝܐ، ܝܥܢܝ ܓܘ 80 ܐܬܝܐ. 77 ܐܬܝܐ ܝܘܢ. 77 ܐܬܝܐ ܝܘܢ ܙܡܝܪܐ ܐܘܣܬܪܠܝܐ ܐܢܐ. ܕܘܙ؟ ܐܝ، 77. Yeah. ܐܝܐ يمكن ܓܗܐ ܕ11، 12 ܕܝܘܢ ܒܐܬܝܐ ܐܘܣܬܪܠܝܐ. ܗܐ، ܝܕܥܢ، ܗܐ. ܬܐ ܕܝܬ ܠܘܟ ܬܠܦܘܢ ܚܘܢ؟ ܠܐ، ܐܝܬ ܚܕ ܕܘܠܗ ܒܩܘܪܝ ܒܓܘ ܙܡܪܐ ܡܚܒܘܪܐ ܠܡܨܝܐ، ܣܪܓܘܢ ܦܬܝܘ. ܣܪܓܘܢ ܦܬܝܘ. ܒܐܡܪܐ ܝܬܚܪܢ ܫܐܘܠ ܡܠܟܘ ܓܘ 1969. ܒܐܡܪܐ ܐܝܓܗ ܕܦܪܩ ܠܗܘܢ انتهاء fanfare ܟܬܝܒܐ ܠܝ ܝܕܥܢ fanfare ܓܘ ܟܪܟܘܟ ܝܥܒܕܝ ܗܘܘ ܠܗ. ܠܐܬܘܪܝ، ܘܒܐܡܪܐ ܐܫܘܪ ܒܝܬ ܣܪܓܝܣ ܡܚܐ ܗܘܐ guitar ܒܪܘ. ܒܣܡܐ ܓܢܗ. ܬܘ ܒܣܝܡܐ ܕܝܠܗ ܡܕܟܘܪܐ ܐܗܐ ܡܢܕܝ. ܐܢܐ ܠܐ ܐܡܪܢ ܐܗܐ ܡܢܕܝ، ܐܝܢܐ ܬܘ ܒܣܝܡܐ ܕܝܠܗ ܡܕܟܘܪܐ، ܐܫܘܪ ܣܪܓܝܣ ܡܚܐ ܗܘܐ guitar ܒܪܝ. ܐܝܬ ܠܗ ܫܟܠܐ ܪܒܐ، ܝܥܢܝ، ܐܢܝ ܡܢܕܝܢ̈ܐ موجود ܝܢܐ، ܠܐ ܝܢ ܕܝܢ ܐܢܐ، ܗܘ ܕܘܠܗ ܗܘ ܣܗܕܐ ܕܝܬ ܐܢܬ ܒܐܡܪܐ ܕܝܠܗ ܗܡܙܘܡܐ، ܬܘ ܒܣܝܡܐ. ܒܐܡܪܐ ܓܪܘܒܢ ܡܚܒܘܪܐ ܠܐ ܡܨܝܐ، ܠܐ ܝܕܥܝ ܩܡܘ ܠܝܬ ܡܨܝܐ ܡܚܒܘܪܐ ܣܪܓܘܢ. ܡܚܝ WhatsApp ܐܚܬܘܢ ܡܬܢ plus، ܝܥܢܝ زائد. ܝܥܢܝ ܐܝܬ ܫܟܠܐ، ܝܥܢܝ ܠܐ ܝܢ ܕܝܠܗ ܐܢܫܐ ܒܐܡܪܐ ܒܓܢܝ، ܐܝܬ ܫܟܠܐ ܕܬܒܬ ܝܢܐ ܘܡܚܝܐ ܗܘܐ guitar ܡܢܝ. ܠܐ. ܡܘܫܐ ܕܘܠܗ ܟܬܒܐ ܚܕܟܡܐ ܡܢܕܝܢ̈ܐ، ܒܣ ܡܘܫܐ ܠܐ ܡܥܒܪܢ ܓܘ ܝܪܕܐ ܘمصرف، ܠܐ ܒܥܝ ܗܡܙܡܚ ܐܢܫܐ. Anyway، ܘܨܡܘܠܝ ܗܡ أخي شاول، أغنية ܡܠܚܘܡܢ ܚܒܪ̈ܢܐ. كنا نسمعها من تلفزيون كركوك، وكانت مشهورة جداً من قبل جميع أطياف شعبنا في كركوك. ܢܝܢܘܣ. ܢܝܢܘܣ ܕܘܣܝܐ. ܐܝܣܚܩ ܐܒܪܗܡ ܟܬܝܒܐ، أختلف معك فناننا العزيز شاول ملكو، ܒܐܡܪܐ ܓܝܘܪܓܝܣ ܐܓܙܝ كتب عن الخابور، ܘܠܐ ܝܠܗ ܓܝܘܪܓܝܣ ܟܬܝܒܐ، ܚܫܒܢ. ܙܡܪܬܐ ܕܢܗܪܐ ܐܢܐ ܠܐ ܝܘܢ ܒܐܡܪܐ ܫܡܐ ܕܐܘܡܢܝܐ، ܠܐ، ܠܐ، ܒܐܡܪܐ ܝܠܗ، ܝܥܢܝ ܐܢܬ ܐܡܪܘܟ ܐܢܐ ܐܢ ܠܐ ܚܝܢܐ ܚܒܘܪ ܠܐ ܡܨܢ ܙܡܪܢ. ܒܣ ܐܝܢܐ ܐܘܐ ܬܚܡܢܬܗ ܝܠܗ، ܠܐ ܝܠܗ ܡܥܢܝܘܗ لا أتفق معه. ܠܐ، ܠܐ، ܬܚܡܢܬܐ ܕܪܒܝ ܫܐܘܠ. على أساس ܓܝܘܪܓܝܣ ܐܓܙܝ ܟܬܝܒܐ ܝܠܗ عن خابور وصفه أكثر من أي شخص يسكن الخابور. خلص. ܒܠܟܐ ܗܘ ܐܢܫܐ ܡܨܝܐ ܝܠܗ، ܗܘ ܐܢܫܐ إحساس ܕܝܗ ܠܐ ܩܒܠ ܠܗ. ܙܐ ܗܡܫܐ ܒܙܡܪܢ ܡܢ ܚܕ ܡܢܕܝ ܕܝܕܥܢܗ. ܩܕ ܩܝܡܢ ܠܗ ܐܝ ܕܘܟܬܐ. ܙܐ ܒܝܕܥܝܬ ܡܘܕܝ ܝܘܢ ܒܐܡܪܐ، ܙܡܪܢ ܚܕ ܡܢܕܝ ܕܝܕܥܢܗ. ܐܝܢܐ ܐܢܐ مثلا ܐܕܝܐ ܠܐ ܝܘܢ ܒܪܝܐ ܓܘ ܢܝܢܘܐ. ܕܐܙܠܢ ܙܡܪܢ ܢܝܢܘܐ. ܠܐ ܝܕܥܢ ܢܝܢܘܐ ܡܘܕܝ ܝܠܗ. ܕܐܙܠܢ ܙܡܪܢ ܢܝܢܘܐ. ܐܝ ܐܡܪܝ ܠܗ الغناء المتملق. الغناء المتملق. ܗܐ، ܬܚܡܢܬܘܟ ܝܠܗ، ܚܐ. ܬܚܡܢܬܘܟ ܟܘܢ. ܪܒܝ ܫܐܘܠ، ܐܕܝܐ ܗܡܙܘܡܐ ܝܘܚ ܗܘܐ ܒܣ ܕܙܡܪܬܐ ܐܬܘܪܝܬܐ. ܚܙܐ ܠܘܟ ܐܚܢܢ، ܐܢܐ ܗܡܫܐ ܝܡܪܢ ܐܝ ܗܡܙܡܬܐ، ܪܒܐ ܐܢܫ̈ܐ، ܡܘܫܐ ܓܚܝܐ ܕܠܐ، ܪܒܐ ܐܢܫ̈ܐ ܝܡܪܝ ܝܐ ܥܒܕܬ ܠܗ repeat. ܐܢܐ ܝܡܪܢ ܐܚܢܢ ܒܒܘ̈ܬܢ ܨܠܝܐ ܝܢܐ ܡܢ ܚܟܪܝ، ܡܢ ܓܝܠܘ، ܒܣ، ܕܝܪܘ، ܬܚܘܡܐ، ܨܠܝܚ، ܥܫܝܪܬ ܝܘܚ ܗܘܐ، ܬܘܠܢ، ܠܦ ܠܢ ܟܠ ܡܢܕܝ ܓܘ ܥܝܪܩ، ܡܢ ܐܢܓܠܣܢܝ̈ܐ، ܓܘ ܗܒܢܝܐ ܘܟܪܟܘܟ ܘmusic ܘܙܡܪܐ ܘܪܩܕܐ، ܛܘܪܐ ܠܢ ܙܡܪܬܐ ܐܬܘܪܝܬܐ. ܠܐ ܐܢܐ، ܡܚܠܝܬܐ ܐܡܪܢ ܐܢܐ، ܝܥܢܝ ܐܬܘܪ̈ܝܐ ܘܐܚܬܘܢ. ܐܢܝ ܕܐܬ، ܐܢܝ ܐܘܢܝ ܚܕܒܝܒܐ، ܝܘܐܒ ܐܝܣܚܩ ܝܠܗ، ܐܠܒܪܬ ܪܘܠ ܝܠܗ، ܐܘܫܥܢܐ، ܐܢܝ، ܝܥܢܝ ܐܚܬܘܢ ܒܘܫ ܩܕܡܝܐ ܝܬܘܢ ܡܢ ܟܠܗ. ܡܘܕܝ ܒܚܙܝܐ ܙܡܪܬܐ ܐܬܘܪܝܬܐ ܡܢ ܓܘ ܕܗܝ مسيرة ܕܝܗ، ܓܘ ܕܗܝ ܡܙܠܬܐ ܕܝܗ ܕܝܬܘܢ ܫܘܪܝܐ ܐܚܬܘܢ؟ ܐܝܙܐ ܓܘ ܐܘܪܚܐ ܕܘܙ ܝܠܗ، ܝܢ ܐܝܬܢ انحراف ܓܘ ܐܘܪܚܗ، ܐܝܬ ܫܝܠܘܬܐ، ܐܝܬ ܛܠܝܡܘܬܐ ܓܘ ܐܘܪܚܗ؟ ܠܐ ܝܕܥܢ ܬܡܐ ܕܟܪܝ ܩܬܘܟ ܢܝܢܘܣ، ܐܡܝܪܝ ܩܬܘܟ، ܐܕܝܐ ܕܘܟܬܝ ܠܐܟܐ، ܠܐ ܝܠܗ ܗܘܝܐ ܗܘ ܚܘܒܐ ܕܐܝܬ ܗܘܐ ܠܢ ܓܘ ܥܝܪܩ. ܠܐ ܝܢܐ ܡܚܙܘܝܐ ܗܝ ܐܘܡܢܝܘܬܐ ܕܐܝܬ ܗܘܐ ܠܢ ܓܘ ܥܝܪܩ. ܚܙܝ، ܐܕܝܐ ܥܒܕܐ ܝܢܐ ܒܣ ܒܥܝܬ ܪܩܕܝ ܐܢܫ̈ܐ. ܠܐ ܒܥܝ ܫܡܥܝ، ܒܥܝܬ ܪܩܕܝ ܐܢܫ̈ܐ. That's it. So، ܝܕܥܢ ܠܐ ܐܡܪܝ ܩܬܘܟ، ܐܢ فنان ܠܐ ܬܗܘܝ ܠܗ ܚܘܒܐ ܕعواطف، ܠܐ ܡܨܐ ܙܡܪ ܚܕ ܡܢܕܝ ܡܚܙܐ ܠܗ ܩܐ ܡܠܬ. ܙܡܪܚ ܡܢܕܝܢ̈ܐ ܕܡܪܩܕ ܐܢܫ̈ܐ، that's it. ܐܘܐ ܟܣܠܘܟ ܠܐ ܝܠܗ فنان ܝܠܗ؟ ܠܐ، ܠܐ ܐܡܪܢ ܠܐ ܝܠܗ فنان، no، ܒܣ، ܠܐ، ܠܐ، ܠܐ ܐܡܪ ܠܗ فنان. ܟܣܠܘܟ ܐܡܪܝ ܓܘ ܪܥܝܢܘܟ، ܠܐ ܝܠܗ ܐܘܡܢܘܬܐ، ܠܐ ܝܠܗ فن. ܠܐ، ܠܐ ܝܠܗ ܐܘܡܢܘܬܐ، ܠܐ. ܐܘܡܢܘܬܐ ܕܪܟܐ ܕܝܡ ܡܢ ܟܠܗ ܠܒܘܟ. ܟܠܗ ܠܒܘܟ ܐܘܡܢܘܬܐ، ܡܢ أعماق. والله، ܐܕܝܐ ܡܨܝ ܠܝ. ܐܠܘ، ܫܠܡܐ ܠܘܟܘܢ. ܐܠܘ. ܗܠܐ ܥܙܝܙܐ، ܐܢܐ ܣܪܓܘܢ. ܣܪܓܘܢ ܒܫܝܢܐ ܥܙܝܙܐ، ܡܘܕܝ ܣܪܓܘܢ ܐܚܘܢ؟ ܡܢ ܗܕܝܐ ܕܩܡ ܚܕܟܐ، ܡܢ ܕܢܡܪܟ ܝܘܢ ܡܚܒܘܪܐ. ܐܚܘܢ، ܗܡܫܐ ܕܐܡܪ ܗܘܐ ܠܝ، ܡܕܟܪ ܗܘܐ ܠܝ ܩܐ ܪܒܝ ܫܐܘܠ ܒܠܬ ܕܗܝ، ܠܐ ܝܗܘܐ ܡܫܬܘܬܐ، ܝܗܘܐ ܒܬܪ ܦܪܦܠ، ܝܗܘܐ ܕܝܗܘܐ fanfare، ܒܬܪ fanfare ܝܗܘܐ ܕܝܗܘܐ ܚܕ، ܐܝܟ ܕܐܡܪܝ، ܙܡܪܐ ܘܪܩܕܐ ܓܘ ܗܕܝܩܐ ܕنادي الآثوري الرياضي ܥܬܝܩܐ، ܫܢܬܐ 1969، ܙܡܪ ܗܘܐ ܠܗܘܢ ܙܡܪ̈ܝܬܐ ܐܘܡܬܢܝ̈ܐ، ܡܢܚܐ ܕܝܒܐ ܘܫܐܘܠ ܡܠܟܘ ܣܪܓܘܢ ܘܐܢܫ̈ܐ ܥܙܝܙܐ، ܣܪܓܘܢ، نادي الآثوري الرياضي كركوك يعني؟ ܠܐ، ܠܐ، ܓܘ ܒܓܕܕ، ܓܘ ܒܓܕܕ. Okay. ܒܣ ܐܬܝܐ ܗܘܐ ܠܕܗܝ نسبة ܐܬܝܐ ܗܘܐ ܡܢܚܐ ܐܘܫܥܢܐ ܟܢܘ، ܘܓܗܐ ܩܕܡܝܬܐ ܦܠܛ ܗܘܐ ܠܗ ܐܘܢ ܘܣܘܥܕ ܘܚܬܘ ܚܝܐܬ ܘܐܚܘܢܘ ܓܘܪܓ ܐܠܝܣ. ܗܪ ܓܘ ܕܗܝ نسبة ܙܡܝܪܐ ܝܢܐ، ܡܘܕܠܐ ܡܢ ܡܝܩܪܐ ܫܐܘܠ ܡܠܟܘ. ܐܢܐ ܪܒܐ ܡܚܒܢ ܙܡܪ̈ܝܬܘܟ، ܕܘܙܘܬܐ ܚܝܐ ܓܢܘܟ ܠܕܐܗܐ ܚܝܠܐ ܕܕܒܝܩܘ ܓܢܘܟ ܘܙܡܪܐ ܗܠ ܐܕܝܘܡ. ܝܥܢܝ ܐܢܬ ܝܘܬ ܗܘ ܐܡܢܐ ܝܚܝܕܝܐ ܩܕ ܡܛܝܐ ܠܕܐܗܐ ܫܢ̈ܐ ܘܐܝܬܠܘܟ ܗܘ ܩܠܐ، ܗܪ ܝܠܗ ܡܗܢܝܢܐ ܡܐܟ ܕܐܝܬ ܗܘܐ ܒܓܗܝܠܘܬܘܟ. ܘܐܘܐ ܡܢܕܝ ܡܫܟܚܬ ܠܗ ܓܘ ܙܡܪ̈ܐ ܕܝܘܪܘܦܢܝ̈ܐ، ܕܐܡܪܝܟܝ̈ܐ، ܕܐܢܓܠܣܢܝ̈ܐ، ܐܝܐ ܩܛܚ ܒܓܢܢ ܡܐܟ ܬܘܡ ܓܘܢ ܘܐܠܢ ܓܝܠܒܪܬ ܘܐܢܝ. ܚܝܐ ܓܢܘܟ. ܐܚܘܢܝ، ܬܘܬ ܒܣܝܡܐ ܠܕܐܢܝ ܚܒܪ̈ܢܐ ܘܠܐ، ܡܐܟ ܕܐܡܪܢ ܩܬܘܟ. ܐܢܐ ܝܘܢ ܚܕ ܡܢ ܐܘܡܢܝ̈ܐ ܩܝܡܐ ܡܢ إذاعة وتلفزيون ܕعراق. ܡܘܩܪܝܢܐ، ܥܒܝܕܐ ܝܢܐ ܪܒܐ ܡܢܕܝܢ̈ܐ، ܡܘܠܦܐ ܝܢܐ. So، ܗܡܫܐ ܟܐ ܚܡܢ ܐܘܦܢ، ܘܠܐ ܝܘܢ ܗܪ ܐܢܐ. ܡܪܝܐ ܐܠܗܐ ܒܚܡܘܝܐ ܝܠܗ ܩܐܠܝ. ܐܘܢ ܝܠܗ ܒܚܡܘܝܐ ܩܐܠܝ، ܩܕ ܗܡܫܐ ܬܘܬ ܨܦܝܝ ܘܒܣܝܡܐ، ܩܕ ܡܨܢ ܚܝܠܘܟܘܢ ܟܠܘܟܘܢ، ܓܘ ܟܠ ܫܢ̈ܐ ܕܚܝܝ ܗܠ ܥܕܢܐ ܕܝܘܢ ܦܝܫܢܐ. ܐܠܗܐ ܝܗܒܠܘܟ ܚܝ̈ܐ ܒܣܝܡܐ. ܚܝ̈ܐ، ܝܗܘܐ ܚܕ ܡܘܪܝܐ ܚܝܠܢܐ ܒܝܠܘܟ ܘܒܝܠ ܡܢܚܐ ܒܝܒܐ. ܐܢܐ ܙܥܘܪܐ ܝܘܢ ܓܘ ܕܐܝܐ ܕܝܘܢ ܡܕܟܘܪܐ ܫܢܬܐ 69، ܐܢܐ ܝܠܐ ܙܥܘܪܐ ܝܘܢ، ܐܝܢܐ ܡܐܟ ܕܐܡܪܬ ܦܝܫܬܐ ܝܠܗ ܓܘ ܬܚܡܢܬܝ ܡܢ ܕܗܘ ܝܘܡܐ ܝܬܚܪܢ. ܘܐܢܐ ܐܬܝܢ ܚܕܟܡܐ ܚܠܘܠܢ̈ܐ ܡܘܚܝܬ ܓܘ نادي النفط، ܚܠܘܠܢ̈ܐ ܝܗܘܐ نادي النفط، ܓܘ خطوط الجوية العراقية، ܚܠܘܠܐ ܕܚܕ ܒܙܢܝܐ ܫܡܗ ܣܡܝ ܓܣܘ، ܐܢܝ ܬܚܪܢ ܗܘܐ. ܝܕܥܢ ܣܡܝ ܓܣܘ ܕܘܠܗ ܓܘ ܠܢܕܢ. ܣܡܝ ܓܣܘ ܐܚܘܢܐ ܕܘܝܠܣܢ ܓܣܘ ܕܘܠܗ ܓܘ ܠܢܕܢ. ܐܢܝ ܚܙܡܢ̈ܐ، ܐܝܬܠܢ ܚܙܡܝܘܬܐ ܡܢ ܐܢܝ ܕܦܝܪܘܙܘܐ ܝܢܐ. ܒܣ ܐܢ ܡܨܬ، ܪܒܝ ܫܐܘܠ، ܡܕܟܪܢܘܟ ܐܝܬ ܚܕܐ ܙܡܪܬܐ ܕܡܢܚܐ ܝܫܘܥ ܙܝܥܐ ܗܘܐ، ܬܢܝ ܠܝ ܒܪܬܐ. ܐܝܐ ܙܡܪܬܐ ܓܢܒܪܬܐ ܝܗܘܐ، ܒܣ ܠܐ ܝܠܗ ܫܩܝܠܬܐ ܫܘܦܐ ܓܘ ܕܘܢܝܐ ܕܙܡܪܐ. ܚܕ ܒܝܬܐ ܙܥܘܪܐ ܡܨܬ ܡܫܡܥܬ ܠܢ ܐܢ ܙܚܡܬ ܠܐ ܗܘܝܐ؟ ܕܚܠܬ ܠܘܟ ܚܛܪ. ܗܘܝܬ ܒܣܝܡܐ، ܗܘܝܬ ܒܣܝܡܐ. ܗܘܝܬܘܢ ܒܣܝܡ̈ܐ ܪܒܐ ܟܠܘܟܘܢ. ܫܝܢܐ. ܬܢܝ ܠܝ ܒܪܬܐ، ܓܠܛܝ ܡܘܕܝ ܝܠܗ؟ ܐܝ ܚܒܪܢ ܘܗܘܙܐ ܕܝܘܟ ܝܢܐ؟ ܠܐ، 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 ܕܝܬ ܝܫܘܥ ܙܝܥܐ ܝܠܗ. ܐܢ ܝܫܘܥ ܙܝܥܐ. ܚܒܪܢ ܘܗܘܙܐ. ܠܐ، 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 ܠܝܬ ܡܢܝ ܟܬܝܒܐ ܩܬܘ. ܠܝܬ، ܠܐ ܝܠܗ ܡܪܐ. ܠܐ، ܠܐ ܝܢܐ، ܠܐ، ܣܒܒ ܠܐ ܝܢ ܝܕܝܥܐ ܘܠܐ ܝܢ ܟܬܝܒܐ. ميكروفون ܠܐ ܫܩܠܬ ܠܗ ܪܒܝ؟ ܠܝܠܐ، ܠܝܠܐ، ܠܐ، ܠܝܠܐ، ܠܐ، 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 ܠܝܠܐ، ܠܐ، ܠܝܠܐ، ܠܐ، ܠܝܠܐ، ܠܐ، ܠܝܠܐ، ܠܐ. ܬܢܝ ܠܝ ܒܪܬܐ، ܓܠܛܝ ܡܘܕܝ ܝܠܗ؟ ܩܡ ܒܕܝܢܝ ܗܘܐ ܟܕ ܓܢܝ ܠܐ ܝܠܗ. ܬܢܝ ܠܝ ܒܪܬܐ، ܓܠܛܝ ܡܘܕܝ ܝܠܗ؟ ܩܡ ܒܕܝܢܝ ܗܘܐ ܟܕ ܓܢܝ ܠܐ ܝܠܗ. ܚܘܒܢ ܒܘܫ ܓܘܪܐ ܡܢ ܫܝܠܟܝ، ܡܠܝܐ ܗܘܐ ܒܚܘܒܐ، ܘܐܠܝ ܠܐ ܫܡܥ ܠܟܝ. ܚܘܒܢ ܒܘܫ ܓܘܪܐ ܡܢ ܫܝܠܟܝ، ܡܠܝܐ ܗܘܐ ܒܚܘܒܐ، ܐܠܝ ܠܐ ܫܡܥ ܠܟܝ، ܐܠܝ ܠܐ ܫܡܥ ܠܟܝ. ܚܝܬ ܪܒܝ ܫܐܘܠ، ܐܠܗܐ ܡܢܚ ܠܗ، ܐܝܫܐ، ܐܠܗܐ ܡܢܚ ܠܗ. ܙܐ ܙܡܪܬܐ ܒܣܝܡܬܐ، ܙܡܪ̈ܝܬܐ ܒܣܝܡ̈ܐ. ܘܐܢܝ ܙܡܪ̈ܝܬܐ ܕܐܝܫܐ، ܗܝܟ ܚܕ ܠܐ ܡܨܐ ܙܡܪ ܠܗܘܢ. ܠܐ ܙܡܪ̈ܝܬܐ ܕܐܝܫܐ ܘܠܐ ܙܡܪ̈ܝܬܐ ܕܫܐܘܠ ܡܠܟܘ. ܣܒܒ ܐܝܬ ܠܗܘܢ ܚܕ ܗܢܐ، ܚܕ أسلوب غريب ܓܘ ألحان ܕܝܗ. ܚܕ أسلوب غريب ܓܘ ܕܝܗ. ܝܥܢܝ، ܐܘܢ ܐܝܬ ܠܗ أسلوب ܕܓܢܗ، ܐܢܐ ܐܝܬ ܠܝ أسلوب ܕܓܢܝ. ܚܕܟܡܐ معقد ܝܠܗ ܩܐ ܙܡܪ̈ܐ ܐܚܪ̈ܢܐ ܕܥܒܕܝ ܠܗܘܢ ܐܢܝ ܡܢܕܝܢ̈ܐ. ܪܒܝ، ܡܢܝ ܝܠܗ ܫܘܪܝܐ ܙܡܪܐ ܩܕܡܝܬܐ، ܐܕܝܐ ܝܢ ܗܘ ܢܝܚܐ ܕܒܝܒܐ؟ ܙܐ ܐܡܪܝ ܩܬܘܟ ܒܝܒܐ ܦܠܚ ܗܘܐ ܟܕ ܓܡܝܠ ܒܫܝܪ. ܒܝܒܐ ܦܠܚ ܗܘܐ ܟܕ ܓܡܝܠ ܒܫܝܪ. ܘܒܫܝܪ ܦܘܢ. ܗܐ. ܐܓܐ ܐܘܢ ܬܡܐ ܩܡ ܥܒܕ ܠܗܘܢ ܩܘܢ̈ܐ ܕܝܗ. ܝܥܢܝ ܒܚܫܒܢ ܐܢܐ ܘܒܝܒܐ ܬܪܘܢ ܬܡܐ ܒܚܕ ܥܕܢܐ ܫܘܪܝܐ. ܘܚܠܘܟ ܩܕܡ ܡܢܘܟ ܝܗܘܐ؟ ܚܠܘܢܝ ܙܡܪ ܗܘܐ، ܐܝܢܐ ܠܐ ܝܗܘܐ مثلا official ܩܐ إذاعة وتلفزيون ܩܐ ܗܢܐ، ܐܝ ܙܡܪ ܗܘܐ ܩܐ ܢܕܝ̈ܐ، ܩܐ ܚܠܘܠܢ̈ܐ، ܡܚܠܘܠܢ̈ܐ ܙܡܪ ܗܘܐ. ܐܢ ܐܬܚ ܗܘܐ ܚܝܠܐ ܕܩܠܐ، the power of the voice. ܗܐ. ܐܝܡܢܝ ܒܘܫ ܚܝܠܢܐ، ܒܝܒܐ ܝܢ ܐܝܫܐ؟ ܙܐ. أول شي، ܩܠܐ ܕܐܝܫܐ ܒܘܫ ܝܗܘܐ ܪܚܡܢܐ. ܒܝܒܐ ܐܝܬ ܗܘܐ ܠܗ ܣܩܝܬ̈ܐ ܫܦܝܪ̈ܐ، ܘܐܘܦ ܐܝܫܐ ܐܝܬ ܠܗ ܣܩܝܬ̈ܐ ܫܦܝܪ̈ܐ. ܐܝܢܐ ܠܐ ܡܨܢ ܐܡܪܢ ܡܢܝ ܝܗܘܐ ܒܘܫ ܨܦܝܝ. ܬܪܘܢܬܝ ܝܗܘܐ ܓܢܒܪ̈ܐ. ܠܐ، ܠܐ ܝܘܢ ܐܡܝܪܐ ܒܘܫ ܨܦܝܝ. ܩܠܐ ܕܡܢܝ ܒܘܫ ܚܝܠܢܐ ܝܗܘܐ؟ ܠܐ ܝܘܢ ܒܝܕܥܝܐ ܡܘ ܐܡܪܢܘܟ. ܬܪܘܢܬܝ ܨܦܝܝ ܝܗܘܐ. ܐܢܐ ܒܚܫܒܢ ܒܝܒܐ ܩܠܗ ܒܘܫ ܚܝܠܢܐ ܝܗܘܐ، ܒܣ ܐܝܫܐ ܩܠܗ ܒܘܫ ܚܢܝܢܐ ܝܗܘܐ. ܡܢܝ ܝܠܗ؟ ܙܐ، ܐܢܐ ܒܚܫܒܢ ܩܠܐ ܕܐܝܫܐ ܒܘܫ ܚܢܝܢܐ ܝܗܘܐ. ܐܢܐ ܠܐ ܒܥܝܢ ܛܘܪܢ ܚܕܟܡܐ ܡܢܕܝܢ̈ܐ ܩܕ ܦܝܫܢ ܠܝܡܐ، ܠܐ. ܫܒܘܩ ܠܝ out of this question. Okay. ܣܒܒ ܕܐܟܝ ܬܪܘܢܬܝ ܐܘܡܢܝܐ ܝܗܘܐ، ܠܐ ܒܥܝܢ ܛܘܪܢ ܐܘ ܗܕܟܐ ܝܗܘܐ، ܐܘ ܗܕܟܐ ܝܗܘܐ، ܐܢܐ ܬܪܘܢܬܝ ܡܨܚ ܚܠܢ ܘܐܡܪܢ ܩܬܘܟ. ܐܝܢܐ ܫܒܘܩ ܠܝ ܪܚܩܐ ܡܢ ܕܐܗܐ سؤال. ܘܐܢ ܒܥܝܬ ܡܬܒܬ ܠܝ down، ܠܐ ܥܒܕܬ ܠܗ ܫܘܓܐ ܡܢܝ. ܠܐ، ܠܐ. ܡܚܡܘܪܘܟ ܝܢܐ ܩܕ ܐܣܬ. ܒܚܫܒܢ ܪܒܝ ܫܐܘܠ. Hello? Hello? ܡܝܫܝܠ، ܕܐܟܝ ܡܝܫܝܠ؟ ܐܚܘܢ ܡܘܪܐ live ܝܘܚ. ܐܚܘܢܝ، ܐܝܬܠܝ live، مقابلة ܐܝܬܠܝ ܓܘ ܣܝܕܢܝ، ܡܚܢܘܟ ܒܬܪ ܦܪܩ ܠܝ ܡܢ مقابلة ܡܚܢܘܟ تلفون. Okay ܒܒܝ، okay. ܐܘ ܡܢ لبنان ܝܠܗ ܡܣܟܢܐ. ܠܐ. ܦܚܠܬܐ. ܠܐ، ܠܐ، عادي، ܐܢܫܐ ܦܚܠܬܐ ܡܘܕܝ. ܒܚܫܒܢ ܪܒܝ ܐܘܦ ܐܬ ܐܝܬܠܘܟ ܗܕܝܐ، ܗܢܐ ܠܐ؟ ܐܝܬܠܘܟ practice ܓܪܓ ܐܙܠܬ. ܐܝܬܠܝ practice ܩܐ ܕܥܒܕܚ ܣܟܝܠܬ، ܡܣܟܝܠܬ، ܟܠ ܡܢܕܝ ܐܢܐ ܘܡܘܣܝܩܝ. ܐܡܝܠ. ܐܡܝܠ، ܚܘܒܢ ܘܐܝܩܪܢ ܩܐ ܐܡܝܠ ܥܙܝܙܐ. ܒܢܝ̈ ܐܘܡܬܝ ܚܒܝܒ̈ܐ، ܐܘ ܕܝܠܗ ܡܚܘܒܐ ܫܪܟ ܘܒܛܠܒܢ ܘܦܪܦܘܠܢ ܘܐܝܬܠܝ ܗܝܒܝ ܡܢܘܟܘܢ ܟܠܘܟܘܢ. ܚܙܐ ܠܗ ܪܒܝ ܫܐܘܠ ܦܪܨܘܦܘܟܘܢ ܚܠܝܐ ܓܘ ܝܘܡܐ ܡܫܬܘܬܐ، ܝܘܡܐ ܕ3 ܒܝܪܚܐ ܢܦܠܐ ܝܠܗ ܝܘܡܐ ܕܫܒܬܐ، ܓܘ ܡܘܢܐ ܡܪ ܐܝ ܕܝܠܗ ܓܘ Smart Street ܓܘ Fairfield. ܐܘ ܕܒܥܐ ܩܢܐ ܠܦܬܩܐ، ܩܢܐ ܡܚܒܪ ܩܐ ܡܝܩܪܐ ܥܡܢܘܐܝܠ ܣܝܡܘܢ، ܙܡܪܢ ܡܘܚܒܐ، ܝܢ ܗܘ ܬܠܦܘܢ ܩܐ ܡܘܢܐ ܡܪ. ܡܫܬܘܬܘܟ ܕܬܪܝ ܐܝܡܢ ܝܠܗ ܪܒܝ؟ ܓܘ ܡܠܒܘܪܢ ܝܠܗ 10 ܠܐ، ܠܐ، ܒܝܪܚܐ. ܠܐܟܐ، ܠܐܟܐ. 24 ܒܝܪܚܐ، ܠܐ ܝܕܥܢ ܩܐ ܡܢܝ ܝܠܗ. Okay. 24 ܒܝܪܚܐ. ܐܢܐ ܡܢܕܝܢ̈ܐ ܥܡܗ ܝܕܥܝ ܠܗܘܢ. Okay، ܐܘܦ ܐܢܝ ܒܐܡܪܚ ܠܗܘܢ. ܐܘܦ ܐܢܝ ܒܐܡܪܚ ܠܗܘܢ. ܪܒܝ، ܡܓܕ ܐܝܩܪܐ ܘܩܢܐ ܩܕ ܡܘܬܒ ܠܘܟ ܩܕܪܐ ܥܠܢ ܘܐܬܐ ܠܘܟ ܫܘܬܦ ܠܘܟ ܥܡܢ ܓܘ ܕܐܘܐ ܚܘܪܙܐ. ܢܝܢܘܣ. ܡܘܙܝܕ ܠܘܟ ܡܢ ܩܕܪܐ ܕܐܗܐ ܚܘܪܙܐ، ܡܘܙܝܕ ܠܘܟ ܡܢ ܝܘܩܪܐ ܕܐܗܐ ܚܘܪܙܐ، ܣܒܒ ܐܢܬ ܝܘܬ ܚܕ ܐܢܫܐ ܐܝܬ ܠܘܟ ܬܫܥܝܬܐ ܕܓܢܘܟ، ܐܢܬ ܝܘܬ ܐܝܬ ܠܘܟ ܝܘܩܪܐ ܕܓܢܘܟ ܓܘ ܚܩܠܐ ܕܐܘܡܢܘܬܐ. ܠܐ ܡܨܐ ܟܘ ܐܢܫܐ ܣܪܘ ܠܗ ܐܝܐ. ܫܐܘܠ ܡܠܟܘ ܝܠܗ ܚܕ ܫܡܐ ܒܣܝܡܐ، ܚܕ ܫܡܐ ܪܦܪܦܢܐ، ܚܕܐ ܬܫܥܝܬܐ ܫܦܝܪܬܐ. ܐܢܐ ܚܕ ܒܣܗܡܐ ܕܓܢܝ ܘܒܫܡܝ ܘܒܫܡܐ ܕܥܒܘܕ̈ܐ ܕܚܘܪܙܐ ܕܢܘܩܙܐ ܐܝܩܪܐ ܝܘܚ ܩܬܢ ܩܕ ܗܕܪܘܟ ܥܡܢ ܓܘ ܕܐܗܐ ܚܘܪܙܐ. ܕܘܙܘܬܐ ܛܥܢܐ ܡܢܬܐ ܡܢܘܟܘܢ ܠܕܐܗܐ ܐܝܩܪܐ ܡܘܬܒ ܠܘܟܘܢ ܩܬܢ. ܘܬܗܘܝܬܘܢ ܪܒܐ ܒܣܝܡ̈ܐ ܘܗܡܫܐ ܒܚܝܠܐ ܕܐܠܗܐ ܬܗܘܝܬܘܢ ܓܘ ܡܢܬܝܬܐ ܠܩܕܡܐ. Thank you. ܒܢܝ̈ ܐܘܡܬܝ ܚܒܝܒ̈ܐ، ܡܢܕܪܫ ܡܕܟܪܢܘܟܘܢ ܩܕ ܡܦܫܚ ܠܘܟܘܢ ܒܫܝܢܐ، ܐܗܐ ܚܘܪܙܐ ܦܝܫܐ ܝܠܗ ܣܢܝܕܐ ܒܝܕ Assyrian Sports and Culture Club. ܗܘܝ ܒܣܝܡ̈ܐ، ܐܝܬܠܢ ܡܢܬܐ ܪܒܐ ܓܘܪܬܐ ܡܢܗ. ܡܢܕܝ ܕܬܪܝ، ܡܫܬܘܬܐ ܕܙܡܪܢ ܚܒܝܒܐ ܫܐܘܠ ܡܠܟܘ ܝܠܗ ܝܘܡܐ ܕܬܠܬܐ، ܝܘܡܐ ܕܫܒܬܐ، ܓܘ ܡܘܢܡܪ، Smart Street, Fairfield. ܐܘ ܕܒܥܐ ܩܢܐ ܠܦܬܩܐ ܩܕ ܐܙܠ ܠܫܘܬܦܘܬܐ ܡܚܒܪ ܩܐ ܙܡܪܢ ܚܒܝܒܐ ܥܡܢܘܐܝܠ ܣܝܡܘܢ، ܝܢ ܡܚܒܪ ܩܐ ܡܘܢܡܪ reception. 3 ܒܝܪܚܐ ܝܘܡܐ ܕܫܒܬܐ ܓܘ Smart Street، ܡܘܢܡܪ. ܐܝܬܠܢ ܛܥܢܬܐ ܕܡܢܬܐ ܪܒܐ ܓܘܪܬܐ ܡܢܘܟܘܢ ܩܕ ܝܗܘܐ ܐܘܐ ܚܘܪܙܐ ܡܢܓܘܣܬܢ ܗܘܐ ܠܗ، ܣܒܒ ܡܝܩܪܐ ܫܐܘܠ ܠܝܬ ܗܘܐ ܠܗ ܥܕܢܐ، ܘܒܥܐ ܠܢ ܥܒܕܚ ܠܗ ܬܦܩܬܐ ܡܢܗ. So ܐܚܢܢ ܫܘ ܕܝܢ ܗܡܫܐ ܚܘܪܙܢ ܝܠܗ ܝܘܡܐ ܕܬܪܘܫܒܐ ܣܥܬ 8، ܒܣ ܐܕܝܘܡ ܥܒܕ ܠܢ exception. ܚܕ ܡܢܕܝ special ܝܗܘܐ ܩܐ ܚܕ ܐܢܫܐ special. ܒܣܒܪܐ ܝܘܢ ܡܘܒܣܡ ܠܘܟܘܢ، ܒܣܒܪܐ ܝܘܢ ܩܛܦ ܠܘܟܘܢ ܚܕ ܝܘܬܪܢܐ، ܩܛܦ ܠܘܟܘܢ ܚܕܟܡܐ ܡܕܥܢܘܝܬ̈ܐ ܕܠܐ ܝܕܥܚ ܗܘܐ ܠܗܘܢ ܒܙܐ ܕܬܫܥܝܬܐ ܕܙܡܪܐ، ܝܢ ܗܘܙܐ، ܝܢ ܩܝܢܬ̈ܐ ܕܡܢܝ ܝܢܐ، ܟܠܗ ܡܘܢܗܪܐ ܒܙܐ ܙܡܪܢ ܚܒܝܒܐ ܫܐܘܠ ܡܠܟܘ. ܐܝܬܠܢ ܛܥܢܬܐ ܕܡܢܬܐ ܪܒܐ ܓܘܪܬܐ ܡܢܘܟܘܢ، ܗܘܝܬܘܢ ܒܣܝܡ̈ܐ ܪܒܐ ܘܪܡܫܐ ܒܪܝܟܐ ܥܠܘܟܘܢ، ܘܒܚܙܚ ܠܘܟܘܢ ܝܘܡܐ ܕܬܪܘܫܒܐ. ܗܘܝܬ ܒܣܝܡܐ ܪܒܐ ܪܒܝ ܫܐܘܠ ܥܙܝܙܐ. Thank you ܥܙܝܙܐ. ܡܐܟ ܬܪܝ ܘܪ̈ܕܐ ܫܛܪ̈ܢܐ ܫܬܠܚ ܗܘܐ ܒܚܕ ܐܝܠܢܐ، ܩܡ ܢܟܠܝ ܠܢ ܡܘܕܠܐ، ܩܡ ܡܛܝܐ ܐܠܢ ܥܕܢܐ. ܒܠܒܘܠܝ ܫܛܪܢܬܐ، ܘܒܐܝܢ ܩܡ ܫܩܠܝ ܠܗ ܡܢܝ. ܐܘܦ، ܐܘܦ، ܫܩܠܝ